69ခုတော်တလင်းလပြည့်နေ့ဘေကူတိုင်းဘေကူမြို့ဥဒ္ဓမြို့တဲ့ဖြံမြေရိမ်းမြောင်းနိုင်တွင်တို့ဥပုဒ္ဒရင်ဒီလကျင်သုံးခံယူဆောက်တည်ရန်ရောက်ရှိလာကြကုန်သောဥပုဒ္ဒရင်ဒီအပေါင်းတို့တော်ကောင်းတို့အာဓမ္မဌာနအမတဌာနအနေအဖြင့်ပေးလှူခေါ်ကြအသည်။ ญาติสวาพระญาติเองโกรมญาติตาธนารมตัตติยตาวกตัตติยตาวกตสุဖြစ်တော်မူသောအရှင်မဟာကတ္တပထေရပါရံတရား။ญาติสวาพระญาติရဲ့သာသနာတော်မှာဒူရင်တေတသဆောင်ပြီးတော့တတ္တိယနေရာမှာသတင်းသုံးသွားတဲ့အရှင်မဟာကတ္တပရည်ရဲ့ဘဝစအထုပ်ပတ်ကိုပြောပြမှာဖြစ်ပါတယ်။ ဒါကြောင့်ထိုရှင်မှာကတ္တဗထေရံပါဒံတရားမဟောကြားသည်မိမနာကြားသည်မိမတရားပိုင်ရှင်ဖြစ်တော်မူတဲ့ဘုန်းတော်၆ပါးသခင်သဘေညုဘုရားရှင်ကိုယ်တော်မြတ်ကြီးကိုရောတေရောလောက်ရှိမောရှိခေါ်၍ဓမ္မသဘေစတင်ပွင့်ကြရအောင်အလုံးမရဏမောတော်ကောင်းတို့ကလောက်ရှိပြီးတော့ဘုရားရှင်ကိုယ်တော်မြတ်ရဲ့ဂုဏ်လေးကိုအာရုံပြုနေပါ ဘုရားဓမ္မသနာပလင်ဌာနကနေပြီးတော့ဘုရားရှင်ကိုယ်တော်မြတ်အရှိကြီးကိုရောပူဇော်အပ်တဲ့နမေကာရဖရာရှေခိုးဖြင့်ဘုရားရှေခိုးပူဇော်၍ဓမ္မသဘေစတင်ပွင့်ကြရအောင်။နာဘောယောမာရတေဇေနဝန္တောဝရတန်တာကိယောနာဂဝန္တောစီနောတေထောနာဂဝန္ဓမိဝန္တိကံ ယောဇိနောငါးရသောမံသွေကိုတွန်းပယ်ကဟန်တ၍အောင်မဲခြင်းတည်းထဖြင့်ကြွသွားပြီးခွင့်ကျင်သောဘုရားရှင်ကိုယ်တော်မြတ်ကြီးသည်မာရတင်ဒေနာဟဲ့မေမောဖဲမညိုလဲ၍အောင်မဲရခြင်းထောသောသောအကြောင်းရင်းကြောင့်နာဘောတန္တရာညိုဘွဲကိုစောင်းကြတော်မမူ တရှုထုံဖုံးအမြဆုံးလေးဖြစ်တော်မူပါ၏။အတ္တမဘွဲကိုတန်ဟဲ့တော်ဟဲ့မခေါ်နှင့်ဟုတကယ်ဟန်တန်းထိုရှင်တော်မြတ်ဖရာကြီး၏ဝန်တော်အရှင်းအဆက်မပြတ်မပြဲဇအနွယ်တော်သည်ဝေဘောပြိုင်လာသူတွေနောက်တော်၍ကြောက်ရွံ့သာသွေးဆူအောင် အလောလောမေဖွေဖြူမြင့်မြတ်တော်မူပါ၏။တာဂီယောဥက္ကံကြရေနေမြင်နိုင်ရောသရောတာခိအတ္တံဘိဒခတ္တိယအနွယ်ဘွားရှင်တပါးလည်းဖြစ်တော်မူပါ၏။နာဂဝန္တောမြင့်မြတ်တော်အနွယ်ဖြင့်စင်ကြတန်ရှင်းမှန်ကင်းအောင်လံဆောဘုံလျံသည် တေချောလူပြီမှာဆုံးထောက်၍နဘုံမှာအယောက်ရှာရှာပြမယောသောတွားတွားတွေ့လိမ့်မည်မထင်စားပါဘူး။အရှင်ဖရာအမြဆုံးပါသည်။နာဂံဘဒုနေရှင်ရှင်ဗမာပင်ကြည့်ကြည့်အဒီပတိထောဘုံမြဆုံးလည်းဖြစ်တော်မူထသောဝန္တိကံအမျိုးအနွယ်စင်ကြတန်တန်ကုန်သောပြန့်၍ ယနေ့အေလူမွေကျူတော်မူလာပေသောတန်ဒီနံဘယ်နေရာသမှအပြည့်မတင်အဆသာအငင်းစင်းသည့်ရှင်းကျင်ထောထန်းထောတပည့်ညုမြတ်စွာဘုရားကိုမယတရားဟောတရားနာဆိုရကုန်သောထိုတော်များစွာငါခန္ဓာကိုသူမတမ္မဝကျော်နှုတ်တော်သည် ဝနေဝန္တမဘိအန္တရယံဆွဲကင်းကြောင်စုပန်တောင်းရွေနေထောင်းဝန္တာကရောကြပါကုန်၏မြတ်စွာဘုရားမြတ်စွာဘုရားဆိုလိုက်ပါဗုဒ္ဓမြတ်စွာ သာသနာယောဟန်ဤသို့လင်းပါစေ။သာသနာဤသို့လင်းပါစေ။ဒုကြောင့်တိုင်းမှာဒုကြောင့်တိုင်းမှာသာသနာယောဟန်ဤသို့လင်းပါစေ။သာသနာဤသို့လင်းပါစေ။ဒုသာသနာ
Bodhaya Dhamma Dhawan Shivaze Dharana Adve Gosangye Thamye Ninya Shivaze Logam Yadva Dandava Shanda Bose Nyevaze Deshe Jama Seychanda Luya Sanda Bivaze Meshi Sonya Chozaka Majaya Dipshivaze Aluyese Nidainse Lene Magwashivaze Nalo Seywa Shingala Manuan Tawara Shivaze Alo Gozi Vimedi Yansi Tamyo Javaze Dabi Diyo Vuvu Sandu Dogoro Vina Dattu Madhe Vandam Daraya Dukhi Dika Yuga Bhava Tavi diya lam shavna bhiva yora andere kudamya bhamdo di Vivedandu shavna bhyavya java devo Dabha sa dhaka deya di lakau Yoga sa kaana yoga di lakau vina tattu bhyavya bhase Andere ya andere bhamdo di mahabhandu majamya java devo le Tukhi tukhi dhako se nephya Chyama chanda vanda jago nephya yue Diga yuga daya dhamho cholam nainja gondi Vadu bhavandu kausama devshya nainja vase gondati Medha adhika medha bhatana miyabhyu viro Dhinne dhamadha vengu viro yuhu chayinga svadhen viro Pembare Asyem Maha Katapa Parasaune Pohiro Yamabhitabhai Mohiwa Alauno Katapa Alauno Katapa Pautone Tone Amamagaro Alauno Katapa Parasaune Timaleve Pohiro Yashwabhyaya Nadanaroma Tattiya Tawaka Shinari Bodhara Shema Mokalam Biye Tattiya Niyama Tarendongyara Ashen Maha Katapare Eta Shema Katapa Jiye Bhava Khayigo Biro Maho Alauno Katapa Phyata Maigo Khojiga Vyopyama Chithabi Bhabi Tuhane Jara Alauno Katapa De Shuse Dore Era launa katapa ya vyatamayin guro Vahiro di shema katapa dhiraparam bhima Pyopyama pshepare Era shema katapa jiye bhava khayiyo Vahiro saya lo siye Tudhi yoyo tawaka pshite dweja humulo Tula kapata dhinga vesare Eka maha tawaka jimna su pshite mure Shenari bautara shema mokala nukaro Tattin chene kapata dhinga Vala lo vajeta ye Era duro nambhava shire. Pajiro nyaswabhyagara leddin chene kabhata de. Phyam padami pshiya kalaga balaule. Eka davakaji nashuga balaule. Daddin chene kabhata de. Chane davaka yoyore gara kabhata de me padami pshiya. Ere shima gadava di lepe eka tawaka dema mabare dweja mulu eka tawaka asounema mabare dweja mulu dudhi lepe kabhata dain panami pshayare Ere kabhata dain panami pshayare kabhata dain tema vana mure miyaswa bhyaga Ebe yaro sura madhu mutara miyaswa bhyave
အဲ့ဒီဘုရုမုဒ္ဒရာဘုရားရှင်ကိုယ်တော်မြတ်ဘွယ်တော်မူရန်ကာလဟောဒီရှင်မသတ္တဗံအလောင်းမျိုးကောင်းသာသည်တဲ့ဟန္တာဝတိပြီမှာဂရေရှိဆွေကြွယ်ဝချမ်းသာတဲ့တထေသနာမေကဝေထေဟဘယ်လိုလဲဝေထေဟဝေရေဟလို့အမည်ရတဲ့တထေသနာတယောက်ဖြစ်ဘူးတဲ့ ဗမာတရေတော့ဆံပဲတော်မူနေတော့ဆိုရင်ခေမလို့အမည်ရတယ်မိဂရာဝန်တော်မှာတရေတော့ဆံပဲတော်မူနေတဲ့အချိန်ဝေရဟတထေရီယမေတ္တနေရေမောမြတ်တဲ့ဘောဆင်အာဟာရတွေကိုမနဲ့အစောကြီးစားသုံးပြီးတော့အခုလိုဥပုံနေဥပုံနေဥပုံဆောက်သွားတာအကြောင်းကို ဘုရားကလည်းမှလည်းလူရန်တန်ရန်နေတဲ့ပန်းနာနာရီနဲ့ယူဆောင်ပြီးတော့ကြောင်းတိုက်ကိုသွားခေမာမီတော်မိဂရာဝတ္တမံမြတ်စွာဘုရားရှင်ကိုရောမြတ်တရင်တုံးနေတာသွားပြီးတော့ဘုရားထံမှာဥပုသ်တင်သီလတွေကျင့်သုံးခိုင်းဆောက်တည်တယ်အဲ့ဒီရှင်မကန္တဗအလောင်းဝေရေဟဥပဒကကြီးမြတ်စွာဘုရားထံကိုရောက်သွားတဲ့အခါကျတော့မြတ်စွာဘုရားရှင်ကိုရောမြတ်ကအဲ့ဒီနေ့က ဘုရားမောဒရာဘုရားကတတိယတာဝကဖြစ်တယ်မဟာနိဒဗမထေရဲ့ဂုံကျေးဇူးတွေကိုအဲ့ဒီမှာဘုရားမောဒရာဘုရားကတတိယတာဝကဖြစ်တယ်မဟာနိဒဗမထေရဲ့ဂုံကျေးဇူးတွေကိုခေါ်နေတဲ့အချိန်ပေါ့အဲ့ဒီမှာမြတ်စွာဘုရားရှင်ကိုရောမြတ်ကမဟာနိဒဗမထေရဲ့ဂုံကျေးဇူးတွေကိုဘာတွေထုတ်ပြီးတော့ပြောတော့လို့ဆိုတော့ချက်သားတော့မဟာနိဒဗမထေသူမြတ်ဟာသူကိုယ်တိုင်လည်းပဲဒူရင်ကျင့်နေကိုကျင့်သုံးတယ်တရင
ဒီမှာမဟာနိဒဗမထေမြတ်ကြီးရဲ့ဂုံကျေးဇူးတွေကိုချစ်ကျူးစကားပြောကြားပြီးတော့ဒုရဝဟနံဒုရင်ဆောင်တဲ့ပုဂ္ဂိုလ်တွေထဲမှာအခန်းအကောအမြတ်ဆုံးသာဆုံးပုဂ္ဂိုလ်ကြီးပဲလို့ဘုရားရှင်ကိုတော်မြတ်ကအခန်းထာနေအမြတ်ဆုံးဆရာဌာနနိုင်ထပ်ပြီးဒီကောင်းစွာမဲ့တွေ့ချစ်ကျူးတော်မူလိုက်ပါပဲသတည်း ဝေရဟတ္တကျွေးကြီးဥပဒ္ဒကကြီးသည်နိဒဝမထေသူများရဲ့ဂုံကျေးဇူးတွေကိုနာကြားလိုက်ရတဲ့အခါကျတော့တရားတရားတွေဖြစ်ပေါ်လာတယ်တဲ့တရားတရားတွေဖြစ်ပေါ်လာပြီးတော့တရားဝေကြီးပြီးလို့ပရိသတ်တွေပြန်သွားတဲ့အချိန်မှာဘုရုံမတကမြတ်စွာဘုရားတံကိုချင်တာပြီးတော့ဘုံတော်ကြီးတော်မူသောမြတ်စွာဘုရားမနေ့ဖြစ်ကမနေ့တပည့်တော်အိမ်ကို ရှင်မယားနဲ့တကွတန်ဃာတွေအလုံးဆုံးဖုံးပေးဖို့လို့ကြွတော်မူပါဗျာလို့ဆွမ်းသာပေးပါတယ်ဆွမ်းသာပေးတဲ့အခါကျတော့ဘုရုံမုဒ္ဒရာဘုရားရှင်ကိုယ်တော်များကတခါကြီးတဲ့ငါဘုရားနဲ့တန်ဃာတော်တွေအကုန်လုံးကြွဆိုရင်တန်ဃာတော်ကဘယ်လောက်ရှိဆုံးဆိုရင် 6,000နဲ့8,000တောင်ကတန်ဃာတွေရှိတယ်အဲ့တော့ဒီလောက်တောင်များတဲ့တန်ဃာတွေကိုတခါကြီးဆောကနိုင်မှာမလားမြတ်စွာဘုရားကဒီလိုမေးတာမေးတဲ့အခါကျတော့မှဝေဒီဟဥပဒ္ဒကကြီးကဘုံတော်ကြီးတော်ဘုံတော်မြတ်စွာဘုရားတဲ့ရှင်ဘုရားရဲ့ကြောင်းလိုက်တော်ထဲမှာကိုရင်လေးတပါးကိုတော့မှချန်ထားတော်မမူပဲနဲ့ ဘုရားတပည့်တော်ရဲ့ဆွမ်းကိုတာယာတော်မူပါလက္ခဏာမူပါမြတ်စွာဘုရားလိုအဝါစာရှင်တော်ကြောင်းအောင်ကောင်းစွာမသွေလျောက်ထပ်ပင်ဆောင်လိုက်ပါပေ၏တကားမြတ်စွာဘုရားရှင်ကိုယ်တော်မြတ်ဆုံးကိုလက္ခဏာနဲ့ဆိုတဲ့တိလက်တရားရောမေတ္တေရှင်မံကတ္တမအလောင်း ဝိရိကဥပဒကကြီးအိမ်ကမန်းကရံပြန်အိမ်ရောက်တဲ့အခါမှာစီမံစရာရှိတဲ့ခေဘောဘောရှင်နေစီမံချက်ပြောက်နောက်တနေ့မနေ့ဖျားမှုရှိတဲ့တန်ဃာတော်တွေကိုပင့်ဆောင်ပြီးတော့
ตางาชอบตั้นเนี่ยเสร็จไปปรุโมทนาพระอาจารย์มุชิเนี่ยตางาโรดิโกไอ้มาซ้นเป็นกัดเด้เด้ไอ้มาซ้นเป็นกันพี่เนี่ยท่านญาติเรามาไปนั่นดิไอ้นี่โดมยัสวาพระอาจารย์เนี่ยตางาโรดิเสมังกาโรว่าอลองตะกาจีไอ้มาซ้นพงเป็นนี่ได้เฉยมาตางาระบ้าปามะล่ะเอริยะมะดูดงสวยมหานิทวะมะเทมะปาลาวุดิซ้นซ้าบ่วย มามาแล้วเนี่ยดีมานี่ตะบะมะเทก็บาลุโดนโหลโซรซ้องกันแห่ๆล่ะซ้องกันแห่ๆซ้องกันจั่วล่ะซ้องน่ะมันไล่ฮู้บ่ชินๆจั่วยินเป็นเนี่ยไผ่เนี่ยซ้องบ่มะซ้าบ่กว่ากูซ้องกันซ้าเอ้อล่ะซ้องกันแห่ๆยินแห่ๆยินเนี่ยไอ้นี่กูน่ะโรงอ่ะไอ้เสื้อกูยาวล่ะไอ้นี่ลั้นเนี่ยกูยาวล่ะတော့ฮ่าตะกาจี้ก็ถั่วพี่တော့ไอ้นี่มาถั่วเป็นน่ะ ตุจีญูได้กูรอมานี่ตะบะมะเทจั่วละดันด้วยแต่คาจ้ะละရှင်เมียตะบี้တော့ตะบี้ซ่อมมาพะยะตะบี้ตองเลยไม่เป้กูมานี่ตะบะมะเทกะตะบี้ตองเลยไม่เป้แต่คาจ้ะတော့ตูก็บะโลช่อตองโซรရှင်เมียရှင်เมียเยเสียผิดตอหมู่เด้เมียสวาพะยะไอ้เน้มาตะเน้ตองนี่บาเด้ไอ้เน้กูจั่วบาตะนี้แห่เป็นน่ะ ญาติสวาพะยะไอ้เน้มาตะเน้ตองนี่เนี่ยกูเสียไอ้เน้ย้อมนี่เลยส่วนตะเบ้ก็วนไปเทียนพี่แล้วตูตะโลเป็ดน่ะเป็ดแล้วไปยึดตัดดิชินนี่ตะบะมะเทก็ไอ้เน้ကိုမဝင်ဘူးတဲ့တကကြီးไอ้เน้ကိုငါမဝင်ဘူးဆော်တော့မှအဲ့ဒီမှာဆွန်လောင်းပေးလိုက်တာဆွန်လောင်းလို့ပြီးတဲ့ကတပိတ်ကတတ်ပြီးတော့အဲ့ဒီကိုတော့ပြန်ကြသွားဆွန်လိုက်ကြပါစို့ပြန်ကြသွားတော့တထေးကไอ้เน้ကိုပြန်ဝင်လာပြီးတော့မြတ်စွာဘုရ
ဒီဘဝကဖြစ်တော်မူတဲ့မဟာနိဒဝမထေဟာရှင်ဘုရားအိမ်ထဲမှာတရင်သုံးနေတော်မူပါတယ်ကြွားပါအောင်လို့တပီးတော့ပြင်နာတောင်မှလက်မခံဘဲနဲ့ပြန်ကြွားသွားတယ်ဗျာအဲ့ဒီမဟာနိဒဝမထေသူမြတ်မှာအရှင်ဘုရားထက်တန်လွန်တော့ ဒီချက်လေးကိုတေချာမဘေးတိုင်အရှင်ဘုရားထက်တန်လွန်တော့ဂုံကျေးဇူးတွေရှိပါသလားများစွာဘုရားလို့အဲ့ဒီမှာများစွာဘုရားကိုရှောက်တယ်ရှောက်တဲ့အခါကျတော့မှဘုံတော်ကြောင့်ပါနေတဲ့သဘင်ကြီးဘုရားရှင်ကိုရောမြတ်ကတခါကြီးတဲ့ငါဘုရားတို့ဆိုတာဆုံးမငဲ့ပြီးတော့အိမ်မှာထိုင်နေကြတယ်နေတဘာမထေကနေလိုထိုင်ပြီးတော့ဆုံးမငဲ့တော့မမှုမျောတော့မမှုဘယ်တော့မှဒီလို့မျိုးကိုမလုပ် ငါတို့ကယောဟန်နဲ့နေတဲ့တောင်းတမှာနေတဲ့နေတဘာမထေကတော်ကြောင်းပါပဲနေတယ်ငါတို့ကအမိုးကာရှိတဲ့เจ้าမှာနေတယ်နေတဘာမထေသူမြတ်ကဟင်လင်းဖြင့်လွင်တီးကောင်းပါပဲနေတယ်လို့နေတဘာမထေသူမြတ်ရဲ့တတ္တိယသာဝကဖြစ်တော်မူတဲ့မှာနေတဘာမထေသူမြတ်ရဲ့ခုံကျေးဇူးတွေကဘဂဝါဘုန်းတော်เจ้าစုအောင်လန်သူဖြစ်တော်မူသောဘုရားရှင်ကိုယ်တော်မြတ်က ဟောကြားတော်မူလိုက်တော့နဘူရေကကြီးညိုရင်းရှိနေတဲ့ရှင်မကတ္တပါအလောင်းဝေရေဟဥပဒကကြီးသည်ရှင်မီးတဲ့ကိုစီထပ်ဖြည့်ပြီးတော့လောင်းလိုက်တယ်လို့ အတိုင်းဖြစ်အလွန်တရာတရားတွေဖြစ်ပေါ်လာပြီးတော့ဒီစောကလူရရဲ့ကုသိုလ်နဲ့တခြားသောလူစည်းစိမ်နဲ့စည်းစိမ်တွေကိုမတောင်းတော့ဘူး။နောင်သောခံကာလမှာပွင့်တော်မူမယ်။တဆူတဆူသောဘုရားရှင်ကိုရောမြတ်လက်ထက်တော်မှာကိုယ်တိုင်လည်းဒူရင်ကျင်တွေကိုကျင့်သူတော်ဘာတွေကိုလည်းဒူရင်ကျင်တွေကိုကျင့်မလို့တိုက်တွန်းဟောကြားတော်မူတဲ့ဒူတဝါဒ ဣရတဲ့ဘွယ်ကိုတောင်းတော်မယ်လို့အဲ့ဒီလိုဆွေအကျံဖြစ်ပြီးတော့ဘေးတတ်တဲ့အဲ့ဒီမှာဘုရုမုဒ္ဒရာမိုးရှိတဲ့တန်ဃာတော်တွေကိုထပ်ပြီးတော့နောက်ထပ်9ရက်တိုင်းတိုင်းဘယ်နှစ်ရက်တည်းလဲ9ရက်တိုင်းတိုင်းကြီးသွားတော့မာရဏအလှူကြီးကိုပေးတော်မူတယ်9ရက်တိုင်းတိုင်းကြီးသွားတော့မာရဏအလှူကြီးကိုပေးပြီးတော့9ရက်မြောက်တဲ့နေ့မှာတန်ဃာတော် 6သန်းနဲ့8သိန်းအဲ့ဒီတန်ဃာတော်တွေတဲ့တပါးတပါးလဲသင်္ကန်း 3 တဲ့တိစီဝရိတ်သင်္ကန်းဘာသင်္ကန်းလဲ
ဒီလိုနဲ့သင်္ကန်းဒီကိုဆက်ပါလူတန်းပြီးတော့မှာမြတ်စွာဘုရားရှင်ကိုရောမြတ်ကိုလျှောက်တဲ့ဘုံတော်ကြီးတော်မူသောမြတ်စွာဘုရားအိမိနာပုံညကံမိနာဘုရားတပည့်တော်ဒီခုနှစ်ရက်တိုင်းတိုင်းအင်းကဲ့သို့ဘုရားမှုရှိတဲ့တန်ခါတော်၆မှတ်နဲ့၈သိန်းကိုဆောင်းနေသင်္ကန်းဒီလိုရတဲ့ကုသိုလ်ကံအစွမ်းဘက်ကကြောင့်ဧကတ္တဗုဒ္ဓသာသနေတဆုတဆုသောဘုရားရှင်ကိုရောမြတ်ရဲ့လက်ထက်တော်မှာ ဒုဒဝါရဏံဒုရင်ဆောင်တဲ့ပုဂ္ဂိုလ်တွေထဲမှာအဲ့ဒါအဲ့ကောင်းမြတ်ဆုံးတာဆုံးဆိုပြီးတော့ဣတ္တတဲ့ဘွယ်တုခုံမှုကိုဖယားတပည့်တော်ဒီရရပါစေတာဖယားလို့ဣမံပတ္ထနာဣစုကိုအကာတိကောင်းစွာမဲ့တွေ့တောင်းယူတော်မူလိုက်ပါပဲတည်း တဆူတဆူသောဘုရားရှင်ကိုရောမြတ်လက်ထက်တော်မှာဒူရင်တစ္ဆတ်၃လုံးကိုဆောင်နိုင်တဲ့ပုဂ္ဂိုလ်ဖြစ်ရပါသေးတာဘုရားလို့ဒီစုကိုတောင်းတဲ့အခါကျတော့မှာဘုရုမုဒ္ဒရာဘုရားရှင်ကိုရောမြတ်ကဒီဝေဒိဟဥပသကကြီးတောင်းတဲ့စုပြည့်မပြည့်အနာဂတန္တညံတော်ဖြင့်ကြီးကဝန္တသိမ့်ပြည့်တဲ့အခါမှာကောရမမြတ်စွာဘုရားရှင်ကိုရောမြတ်လက်ထက်တော်ရောက်ရင် တကကြီးသည်တတ္တိယသာဝကအရှင်မဟာကတ္တဗ္ဗဆိုတဲ့ဘွယ်သူနဲ့ဒူရင်ဆောင်တဲ့ပုဂ္ဂိုလ်ကြီးဖြစ်လိမ့်မယ်လို့ဘဂဝါဘုရားရှင်ကိုရောမြတ်ကပဋ္ဌာန်းဆုတော်ကိုအရာတိကောင်းစွာမသွေပေးတော်မူလိုက်ပါပဲတည်း အဲဒီလိုဘုရုမုဒ္ဒရာဘုရားရှင်ကိုရောမြတ်ထံမှာဗျာဒိသက္ခာယပြီးတဲ့နောက်မှာဝန္တာအာယကုသိုလ်ကောင်းမှုတွေကိုပြုအဲဒီဘုရားကလည်းမနေ့လို့သေးတဲ့ဘုရားနဲ့နတ်ပြည်ကိုတက်သွားပြီဘေဝတ်တက်သွားတယ်အဲ့တော့ဒီနေရာမှာဘုရားတို့ပြည်သားပေါင်းတော်ကောင်းတို့ကိုဒူတင်နဲ့ပတ်သက်ပြီးတော့ဘုရားတို့ဘုသူတာဖြစ်ဖွဲ့ရပြောမှဖြစ်လိမ့်မယ် ဒူတင်ဆက်သုံးပါလုံးကိုမြတ်စွာဘုရားရှင်ကိုရောမြတ်ဒီဘာဖြစ်လို့ခွင့်ပြုတာလဲဆိုရင်အလိုနဲ့ခြင်းရောက်ရဲခြင်းကိလေသာကိုခါထုတ်ခြင်းပြင်ပကိစ္စနေပါခြင်းပေါ်ပါစွာအသက်မွေးရခြင်းစတဲ့အကျိုးတရားတွေကိုရလို့မြတ်စွာဘုရားဒီခွင့်ပြုတယ်ခွင့်ပြုတာခွင့်ပြုတာဝိနည်းစည်းကမ်းနဲ့သတ်မှတ်ထားတာမဟုတ်ဘူးအဲ့တော့ဒူတင်ဆက်သုံးပါလုံးကိုယဟန်တော်များလိုင်းနာရမယ်လို့ဒီလိုဝိနည်းန
ကျင့်တဲ့ပုဂ္ဂိုလ်တွေကျင့်ကြပါစေကျင့်တဲ့ပုဂ္ဂိုလ်တွေအကျိုးများမယ်တဲ့ကျင့်တဲ့ပုဂ္ဂိုလ်တွေပါဖြစ်တယ်အကျိုးများမယ်တဲ့ဝိနည်းစီကံဥပဒေနဲ့တော့သမထတာမဟုတ်ဘူးတော်တော်ကျင့်ရင်တဲ့ပုဂ္ဂိုလ်ကျင့်မကျင့်ရင်တဲ့ပုဂ္ဂိုလ်နေကျင့်ရင်တော့အကျိုးများမယ်ဒါဖြင့်အဲ့ဒီဒူတွေအကျင့်ဟာဘာဖြစ်လဲခဲရခဲစစ်ကျင့်ရတယ် ဘာနာပါရှိတော့ဆတ်သုံးပါရှိတယ်ဘာနာပါရှိလဲမရတဲ့ဆတ်သုံးပါမှာတပန်တူကုဒူတင်နှစ်ကဒေးစီဝရိတ်ဒူတင်သုံးကပိန်တပတ်ဒူတင်လေးကတပဒါနစာတိကဒူတင်ငါးကဧကတနိတ်ဒူတင်၆ကပတ်တပိုင်ဒူတင်နမခုနှစ်ကခလုပိစ္စဗတ္တိဒူတင်ရှစ်ကအရဉ္ဇကင်ဒူတင် ကိုယ်ကရုခမှုဒူတယ်တစေကအဘောကတိဒူတယ်ဆတ်တက်ကသုတ်တန်ဒူတယ်ဆန္ဒကယန္တာတန်တတိဒူတယ်နဲ့73ကတော့နိသိစေဒူတယ်ဆိုပြီးတော့73ရှိတယ်ဘယ်နှပါးရှိလဲ73ပါးကိုကျင့်နိုင်တဲ့ပုဂ္ဂိုလ်ကြီးကျင့်မြတ်စွာဘုရားကတော့မိအဲ့ဒါလေးဘုသူတ္တဖြစ်ပေါ်ရဘုန်းကြီးပြောပြမယ်ပေါ့တစ်ခုချင်းတစ်ခုချင်းပြောပြမယ် အဲ့ဒါကိုနားထောင်ပြီးတဲ့အခါကျတော့မှဩငါတို့သွားပြီးတော့တရားဟောနေတဲ့တရားနာနေတဲ့ဆံမင်းရဲ့မြေเจ้าကဘုန်းကြီးဒူတင်ဘဏ္ဍပါကျင့်လုံးဆိုတာကိုကြီးညိုရအောင်လို့ဟုတ်လားဘုရားသခင်အင်းအင်းကြီးညိုရအောင်လို့ပြောပြမယ်နမတေကပန့်တကူဒူတင်နဲ့ဘာဒူတင်နဲ့လဲပန့်တကူဒူတင်အကြောင်းလေးပြောတော့ဘုန်းကြီးတို့လူတကာတကမာတွေ လာပြီးတော့လှူတဲ့တင်ငန်းကိုအလှူမခံဘူးလှူမခံဘူးဝါတော်တင်ငန်းမှာဖေကတဲ့တင်ငန်းမှာဖေလက်ထက်လာကလုံးဝအလှူမခံဘူး
ชมากะตะบาโหลเจ็ดนัวบ่บ่จิตะเนลุเสจีเลจีอยู่เดตังงานเลหลูเจินเนบะลุเลิกยามะเลซ้อมกันตั้วเดล้ามะมีจีเดมาตะเปชะทาเดตังงานโหลมีหมုတ်นี่ลูนี่ลูเปนี่ลูปั้นตุอูละปั้นตุโซดามีปั้นตุโซดาบาเดแลปั้นตุโซดามีมีหมုတ်นี่เล้งกัดนี่เดตังงาน အဲ့ဒီလိုတင်ငန်းမျိုးကိုပဲဝေယုံသုံးဆွဲတယ်လက်သေးကိုဒါတိုင်းလမ်းလှူသောတင်ငန်းကိုလုံးဝမလုပ်ဘူးအဲ့ဒါတင်ငန်းလှူခြင်းရယ်ဘယ်လိုလုပ်ရတော့ဆိုတော့အဲ့ဒီကိုတော့ကြွားတဲ့လမ်းကိုကြည့်တာအဲ့ဒီကိုတော့ကြွားတဲ့လမ်းမှာသွားပြီးတော့ဇင်ညာဘေးမှာသုံးမှုကုဋေဘေးမှာသုံးမှုတဏျာမှာရေချိုးခံဘေးမှာသုံးမှုလမ်းထဲမှာအမိုက်ပုံဘေးမှာအဲ့လိုနေရာတွေမှာသွားပြီးတော့ကိုလှူခြင်း
Yogo, long Alumakamo, Bantugu Durene, Badurene, Ponido, Malida, Yamene, Nerema, Nabujin, Toya, Shadow of Yaji, so that she did, Ponido, Nakau, Papu, Esso of Yajigo, a good of Rwanda, Jang Jano, Mugamavi, Nabujin, Toya, Yamene, Nerema, Shadow Utipara, Moya, that of Kona Sejo, Mabawana, Jang Jano, Ure. Any shadow of Yaji would then lose Eddie Lowell. Down there, my Jayanana, Bane, Bane, Tabido, Leonard, Dwaka, Bandingama, Lumakam. And as a lot of Yaji would then not lose any Bogodina, but the lower those of us, so Yaji, so much like Lama, Saw Mido, Mijidema, then got a Sahara. Chare, did they not do it? Coward. We wish we should not go to Shima, then others don't do it. Did they not go to Chote? I think I'll be awarded. Eddie Low, Eddie Low, sorry, Lukanwana, Shimiawana. And a band of good, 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 And then I landed with other solution, go out like I need, don't need any town in my. And why you think I need to buy like you and I be a member of you? Go in your cow gamma, Uzim Yako gamma, and Adam Abu Suma. What a mola, and the other little band of the Buzuma, maybe you know about who Eddie do them, Majin, Pelido, that's Shema Gatavari, Eddie Lucianola. No way, I don't know. Mijibo Macharayare, Pogo and Lenin, Lure, the Namo, Loma, Lumakam, Ude. Now they got this, she were a duty in it, Badurin. A day they were a duty as well, Dugo, ye, Goyo, ye, Bema, ye, don't they wet Hale, Benete, wet Hale, don't they got about Loma, she would then. At a Senna, Senna, the man they got a couple of good and don't they wet Siame. Dugo ye, Boma den and the Tatangi, Boma Wede, Egidi, Abba Wede, Demai, don't ever see. Don't ever tell on it, don't ever tell it. Don't ever tell it, I tell it, you told me. Then I never saw like it. Did they make my son when you've been out on even as energy? And a boy over the lower and also do they sound a book of Yan, Chinu walk on every day. Hurry, Egadigo, a she like Yamido, a boy to Egadi Yanara, Kana Yanara. เอเกติโกอาศัยไล่เปลี่ยนပြီးတော့အောက်ကဘယ်နဲ့လောက်တော့ဆိုတော့တင်းမိုင်တို့လောက်ဝယ်လိုက်ရတာပြီးတော့เอเกติโกနောက်ကနေပြန်ပြီးတော့ကလမဆာလီပတ်တလို့ခောက်တယ်ပြီးတော့လေပြန်ရမ်းလာလို့ရှိရင်ဟောဒီเอเกติတထဲနဲ့တင်းမိုင်ကိုเอเกติရောနှခုလုံးရတယ်ဒီလိုတွေရတာအဲ့တော့ဒီလိုအကျင့်မျိုးကိုခင်ရခဲစီကျင့်ရတာမလို့ဒူတင်လို့ခေါ်တယ်ဟောတင်းဟန်း၆ဘွားတော့မှတင်းမိုင်၆ဘွားတော့မှအဲ့ဒီတင်းမိ
ပဲလို့လည်းအခုတရားဟောတဲ့ချွတ်ထွက်တဲ့တင်္ဂတ်တော်ကောက်လိုက်ရတယ်။အော်တော့ကြတရားဟောသွားမယ်တင်္ဂတ်တော်ကောက်လည်းပြန်လာချွတ်ထွက်တဲ့တင်္ဂတ်ပြန်လဲလဲရထဲထဲလဲတင်္ဂတ်ဒီလိုထားတာဒုရင်ဆောင်တဲ့ပုဂ္ဂိုလ်များကဒီလိုမရှိဘူးဘုရားတိုင်တုံးတယ်တဲ့။ဘယ်နဲ့ထဲထဲလဲ။ကဲဘုရားတို့အခု ကိုကိုကစီကနေတဲ့တန်ခါတော်တွေပဲကိုကကိုပဲကြည့်ပါတန်ခါတုံးတယ်တဲ့တော့ဘယ်လိုမှမဖြစ်နိုင်ဘူးဖြစ်နိုင်မှာမလားဘေးတိုင်မဖြစ်နိုင်ဘူးမယ်လို့ဖြစ်နိုင်လို့ကျင့်သွားတာ
ชีกะดิโลเว้เจ็ดตัวละชิมากะละมาอีเดวะรอนาวเดคุปิ่งเดบัดดูเรเนี่ยบัดดูเรเนี่ยแหละปิ่งเดบัดดูเรโซดาตะการีปิ่งเผ่ปี้รอไอ้มาซ้อนนาจ่ามาพะยาพะยานี่กะตันเตมะโลพะยาไอ้เดพะยามวยนี่พะยาบาตะคู่มามะไลกูบาตะคู่มามะไลกูซ้อนขันปี้รอพ้องไปเด้บะโลพ้องไปเด้เนี่ยแหละ ซ้อนขันมีတော့ပဲဘုံမေးတယ်ပင်ဖိတ်တော့ဆုံးကိုလုံးဝလက်မခံပဲနဲ့တပိတ်ပိုက်ပြီးတော့ဆုံးခံမီတော့အသက်ထက်ဆုံးဆုံးခံတဲ့အကျင့်ကိုကျင့်သွားတာအဲ့ဒါပိန်တပတ်ဒူတင်ဘာဒူတင်နဲ့လဲအဲ့ဒါလဲမှတ်ထားအဲ့ဒါလဲမှတ်ထားအဲ့ဒီဒူတင်လဲဘုန်းကြီးတို့မကျင့်နိုင်ဘူးကျင့်နိုင်လားအာမနာနဲ့ပြောတာပြောမကျင့်နိုင်ဘူးဘုန်းကြီးတို့ဆောင်းသားဘုရားဆိုလိုက်ရတာရှင်မကားမကြီးတို့လု
ตะบะดานะดูเรเนี่ยบาดูเรเนี่ยแหละตะบะดานะดูเรဆိုတာซ้นခံတဲ့နေရာမှာမလောင်းတဲ့အိမ်ရှိတော့မရဘူးဟေလောင်းတဲ့အိမ်ရှိမှရမယ်ဝတ်သားဟင်းလောင်းတဲ့အိမ်ရှိမှရမယ်စမောင်းဟင်းလောင်းတဲ့အိမ်ရှိကြမရဘူးဆုံးခံကြွရင်မှတ်ထားတာ เออมะซูนี่ได้จะตาเห็นลองเนี่ยไอ้ไอ้เชี้ยจ้ะดาลิฉะเราเลยผิดๆเลยตัวอ่ะไอ้แม็กก็เมียซ้องทุจิยาได้เลยถั่วละลาไม่ถั่วละลาโซดาตูเมียหลุดตาหมดโกหลุดตากูบอกนี่น่ะเนาะมะแน่ก็เนี่ยส่งมาเปลี่ยนละเออดาลิเมียซ้องนี่ทุจิได้จี้ได้จี้ได้ถั่วๆๆละเลยถั่วๆๆว่าซ้องกันจี้เลยล้างจี้เลยจะตาเห็นกว่านี่ได้ลองเนี่ยดีไม่ซูอะไอ้ไอ้เชี้ยจ้ะฉะเราก็ผีตัวละไม่เมียนฮู้ตัวอ่ะ အဲ့ဒီလိုကောင်းတဲ့အိမ်ကြလို့ရှိရင်ရမယ်ဟိုရှိကြရင်နေတိုင်းပဲပြုတ်ထွက်လောင်းနေတာတော့သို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 ့သွားတယ်ဒါလည်းမဟုတ်ဘူးကသဗ္ဗဒါနာဒူတယ်ဆိုတာအစဉ်အတိုင်းပဲရတတ်ရေကောင်းနေဖြစ်စေမကောင်းနေဖြစ်စေလောင်းနေဖြစ်စေမလောင်းနေဖြစ်စေအဲ့ဒါအစဉ်အတိုင်းဆုံးကအိမ်ကိုမကျော်ဘဲနဲ့အစဉ်အတိုင်းဆုံးကရတဲ့ဒူတယ်ကိုတပ္ပဒါနာဒူတယ် ตบะธานะดูเถินเนี่ยเอ้อล่ะจีนโบก้าวน่ะเว้ยพระอินทร์นี่ชิมมากัตตวะจีเถรุปัตติภัยปี้တော့อ๋อยะหันนาจีนี่เนี่ยเจ่นနိုင်เนี่ยยะหันนาจีนี่เนี่ยเจ่นနိုင်เนี่ยโดเมียก็ไม่เจ่นနိုင်เอ้อนอกตะคู่นำมา5ก็เอกตนิฐูเถินเนี่ยบาดะเลยเปียวซ้อนซ้าได้อาคามาตะเนียเด้มาตะไถเด้เนี่ยอภิสาราตะเนียเด้มาตะไถเด้เนี่ย ตะเนียเด้มาตะไถเน้เนี่ยบาดูเรเน่แหละตะเนียเด้มาตะไถเน้เนี่ยอภิสาเอาเลยเอ้อล่ะมาล่ะเอ้อล่ะบ่อยนี่ดิเน่บ่ลงมาจิ้นลงไม่เอาจิ้นเนี่ยเล่นจิ้นลงไม่เอาตะเนียเด้มาตะไถเน้เนี่ยอภิสาเอาเลยตะแทบให้ดิบ่ผิดผู้เว้ยได้ผิดล่ะไม่ผิดผู้เว้ยซันซันนี่ดิตะนี้ตะคายะรู้สิวาสุกันนี่ก็ซันซันต้มผู้แล้วสิดิไม่ผิดผู้ล่ะ เออสงสารตัวพวกเราสิเด้อล่ะดีมาซ้าซ้าพี่นอกเตอิงกูนอกเตอิงจ้ะเนี่ยเลยไปซ้าไหนเนาะเด้นอกเตอิงจ้ะมาหันปะเลยไปซ้าไหนเนาะเด้อไอ้นี่จ้ะยันด้วยขันอ่ะเด้ด้วยขันมาบ่กูอ่ะดูเดมาไม่เจ็บเหมือนเด้โอ้ศีลพญาโตก็โหไปเองก็อวะซ้าล่ะดาโหตะบี้โตเองยောက်ดอเนเนเลพุ้งไปไหนเนาะเด้ตะบี้โตก็แช่ท้าดาบ่ผิดเด้ญาผิดเด้นี่ดีพุ้งนี้กระบ้านโชช่อนี่ดาตัวไม่ดีหูไปจิเด้นี่ตรงเลยเองซอ เออแล้วจริงๆพวกก้าวน้องสรอาจารย์ตะเนียเด้มาตะไถเน้เนี่ยอวะปี้ๆนอกถ้าบะดูลาเป้เนี่ยเบซ้อซ้าออกมาบ้ามาได้ไม่ซ้าหรอกไอ้นี่ดูเรียนเจ้าก็เอกตนิฐดูเถินลูกบุญโลปิยตายมาเปรดูเรียนงาผู้สิทวาพี่ปะนะผู้สิทวาพี่แหละแต่ไม่เปียวไม่ผิดลูกบุญนี้เปียวนี่ล่ะเดี๋ยวสรดูเรียนเนี่ยปัดตะปี้รบุญโลเดกาละมาดิตาตนาโรใส่หันบูตุตะยะท้ามาผิดเลยมั้ยนอกเดกปัตตะไบดูเถินบาดูเรียนเนี่ยแหละ เออๆๆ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 ๆ
်
ထဲလိုက်တယ်ပါထဲလဲကုနာတော့ငါဟင်းထဲမယ်ဘုရားဒီထဲမယ်ပါထဲမယ်ညာထဲမယ်စားခြင်းနဲ့ဥစ္စာအကုန်လုံးကိုကိုစားနေတဲ့လောက်ကိုခွတ်တော့ခွတ်ထဲမှာပဲထည့်ပြီးတော့တခွတ်ထဲမှာပဲစားတာကိုပတ်တော်ပိုင်တူတင်လို့ခေါ်တယ်ပြေးတာကြီးတခွတ်ထဲစားတာဘယ်လိုစားတာလဲ ခွတ်တယ်ညာကြီးရှောက်ပြီးနိုင်ရဘူးသူကခွတ်ထဲမှာပဲထည့်ပြီးတော့စားတာမျိုးပါတော်ပိုင်ဒူတင်လို့ခေါ်တယ်တဲ့နောက်တစ်ခုကခလုပိစ္စဗတ္တိဒူတင်ခလုပိစ္စဗတ္တိဒူတင်ဆိုတာကတော့ဘောဇဉ်စားနေစဉ်နဲ့ဘောဇဉ်ဆိုတာအချိုးဘဲကိုပြောတာဘောဇဉ်ဆိုတာဘာလဲပြေးတာဘောဇဉ်စားနေတဲ့အချိန်မှာတူကလာကတ်တယ် ဘုမောဗျာဒါပန်းဒီလေးဖုံးလေးပါအောင်လို့လာကတ်တယ်လာကတ်တော့ပြေဆုံးပြီတားလိုက်တာပြေဆုံးပြီလို့ဆိုပြီးတားလိုက်တာတားလိုက်တယ်ပြီးပြီတားလိုက်တော့သူကပြေဆုံးပြီဆိုတော့သူပန်းဒီလေးသူပြန်ယူသွားတယ်မကတ်တော့ဘူးပြေဆုံးပြီဆိုတာဟုတ်အဲ့ဒါကနောက်တက်ကပါးစပ်ရှိတဲ့သူကရောက်လာအောင် ราโบมงสงสารเลยจ้ะตูเอานอกจ้ะเลยเบี้ยเดี๋ยวมาရှင်เมียดิบิ๊ดจับป้าฉ่อเนี่ยเดี๋ยวมาရှင်เมียบะซงจ้องกัดขาจัดๆละละพะกุ้งเนี่ยลุกละนะရှင်เมียพุ้มเม็ดเนี่ยเลยสุดุเปียရှင်เมียพุ้มเม็ดบ่าวเพียอ่ะสุดุกะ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 ขออะไรจ้ะรอกะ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 สุดุต่อนี่ลุกต้านเนี่ยท่าดาวโอ้นี่นอกถะลาพี่รอกัดแต่หาโอ้ถัดพี่รอมะซ้าหาโอ้เดมะซ้าเดอัจฉิ่นโกขลุปิสสะปฏิดูเรนเนี่ย တခါတခါကြတော့လေဘုန်းကြီးတွေဘောကသနာဘုရောကောင်းတယ်ဘုန်းကြီးတွေပေါ့တော်ပင်ဘုန်းကြီးတို့ပေါ့တော်ပင်ဆရာတော်ကြီးပြောသွားတာရှိတယ်ပေါ့တော်ပင်ဆရာတော်ဘုရားကြီးမှာပြောသွားတော့ဆိုတော့ပေါ့တော်ပင်ဆရာတော်ဘုရားကြီးကိုဘုကုမာစီတာနာရိတ်တဲ့ဆရာကြီးကပြောတယ်အဲ့ဒီပေါ့တော်ပင်ဘုန်းကြီးကအာနာသာစားပြီးတော့ပြန်တော်မူမာလို့ဆိုတယ်ဒီလားမာစီဆရာကြီးကပြောတာပေါ့တော်ပင်ဆရာကြီးကအဲ့ဒီပေါ
ကိုယ်တယောက်ကလည်းသူ့စီတနာနဲ့သူ့တနာတရားနဲ့လက်ဖက်တုပ်လေးကတယ်လက်ဖက်လေးနဲ့ဘုံကြောင်းလေးနဲ့စားတယ်တယောက်ကဟိုမဟုတ်ဖျားပန်းဒီဆိုတော့ပန်းဒီနဲ့နှစိတ်ကောက်စားတယ်မမဖိုက်ကပြည့်နေပြီတယောက်ကလာတယ်ဟောထိုးမဟုတ်ဖျားဆိုတော့အာနာရနဲ့စားအာနာရနဲ့စားအာနာရနဲ့စားအဲ့ဒီအာနာသာစားရင်လည်းဂျာရဘဖြစ်တုံးဆိုတော့အစားအိမ်ကသူချက်နိုင်တဲ့အတိုင်းဒါနဲ့မချက်နိုင်တော့ဘူးအ
dure ajen sura, tomi tami lo tami bire nauma. Balau jarusi le bogo biobio, balau chana le tafiga biobio. Laka doleve masaro le ajen ko kalupesa badi dure. Era leve buiro loa machenai. Now the who biome, arenya ken dure ne, badure nele. Mio jauma, mio jauma, loa manevene, torema, toya, saudi vino, nerago era, arenya kendure. Poniro, Bagoda dama, teshadwara, bono di udi la, paduleve dae. Bono di udi lazo, eri, arenya kendure ni utoronia, chenware, be dae, arenya wati sura, jabure mola. Arena one is an Arab Arena can do the men. New Jama, Manevu, Amira Metoya, Saudi Vido, Torema, and Nere, a Jemu, Era, Arena can do the net. Now the good do the na, Rokamu do the Badu de Hele. A more Akashido Alma, Manevene, Debe Alma Venida, Be Alma Venida. Debe Alma Venida, Era Debe Haduneave. Era arenya kin dure a boi do ma nei nai u chang au the be lou lou chong chong nei ya de she ga to do kaung chin nya jet twa da ji ai de ne ne pyin than la da ga am bo ka tika dure so da ga do de bin au ma raung ma ma nei do be ne amu aka ma shi do kwin pin ni de ma nei de dure ne bya blao chi nyu go kaung lou sa she ma ga da ba ji u ji da A more gun, lower material. Quinny, he didn't mind, he died in it. Nebu, more.
แต่ไอ้หลุดูเรียนเจ็ดမျိုးကိုရှင်မကသမတို့ကျင့်၃ဒွါးလားရေးတိုင်ဒါကြောင့်တပ္ပသနာမှာတပါးနဲ့ရှိတယ်၁၃မှာလုံးမပြည့်ကျင့်သွားတာအခုဘုန်းကြီးပြောသွားတာအခုဆယ်ခုပြီးသွားပြီဘယ်နှခုပြီးသွားပြီလဲ၁၇တုတ်တန်ဒူရင်နဲ့ဘာဒူရင်နဲ့လဲအဲ၃ဒါမှာပဲနေတာသူကအကျင့်ဘူးပြင်းလာတပြည့်ပြည့်နဲ့ဒူရင်တွေကအကျင့်ဟာဘူးပြင်းလာလား သုတ္တံဒူရင်နဲ့သုတ္တံမှာပဲနေတယ်တဲ့သုတ္တံဒူရင်သုတ္တံမှာပဲနေတယ်တဲ့သုတ္တံမှာပဲနေတယ်ဆိုတော့ဆေနာကြီးပေါ့တရားကြောက်တဲ့ဘုန်းကြီးသုတ္တံဒူရင်ဗေရောမှာမဆောက်တည်ဘူးဘုရားကူရောမှာပဲအိတ်တဲ့ကူဘုံမှာပဲနေတယ်အေးဝိသုဒ္ဓိမဲ့မှာဒူရင်နဲ့ပတ်သက်ပြီးတော့သုတ္တံဒူရင်ဆောက်တည်မဲ့ပုဂ္ဂိုလ်တွေတွဲကိုအထူးမာရတာတစ်ခုရှိတယ်သုတ္တံဒူရင်ဆောက်တည်တဲ့ယဟန်
อเมธาเยงาเยโนเยนั้นหล่อหมုတ်တယ်အဲ့ဒါပိတ်တာတွေတအားကြိုက်တာလေအဲ့ဒီစားတွေကိုလေအဲ့ဒီအစားစားတွေကိုစားပြီးတော့သုဒ္ဓမာသုဒ္ဓံဒုရင်သွားဆောက်တည်လို့မရဘူးသုဒ္ဓံဒုရင်ဆောက်တည်မဲ့ယဟန်တော်ဒီတိအမေသာဆောင်ရမယ်နဲ့ဘာဆောင်ရမယ်လဲလေဒါသုဒ္ဓံဒုရင်ဆောက်တည်တဲ့ပုဂ္ဂိုလ်တွေပြောတာဟုတ်လားမေးလိုက်သုဒ္ဓံဒုရင်မဆောက်တည်တဲ့ပုဂ္ဂိုလ်ကတော့ကြားတယ်ကိ
anara. Amera masabu, namasabu, no matawau, nanlo mumasabu, eri limio shaune, eri limio shauma, dona durin, saudi loyare, eri limio mashaumene, dona durin, doa saudi, paye chaulomere, basaulomere, ponile de yemasabu amine, ponile de yes haute. เออดาเจ้าดาเว้ยตะเยไตเอ้อดาตะเยชอบแล้วเดะตะตุ๊ดต้งตามมามะเนนอะเมียวมูต้องอศีนี่อนันต์นี่ปะเลยมั้ยเด้ถ้าจังต้งตันดูเรซาวดีมั้ยยะหันเนาะเมียชอบย้ําแม้อสาเลี้ยงอยู่บันเนเมียวแลเอ้อเอ้อดามาดาเอ้อดีนี่ขึ้นซ้านนี่ดาณะลงไปต้งลงไปเด้ปกโกนี่เมต้งตามมาเด้ต้งตามมาเด้เอ้อดีต้งตามมาเด้กูอเมริกาตะกาจีซ้ายเห็นตุ๊ดต้งตามมาจาจามะนี่เล็ดดาเว้ยไม่อยากรู้ไม่เห็นดาต้งตามมาต้งตันดูเรตะเกซาวดีเอ้อ
ยัตถะตันติฑูเรโซราก็တော့ကိုနေဘို့လို့ညွှန်ကြားချထားပြီးတဲ့နေရာမှာပဲနေတယ်တဲ့ဘေးကိုရွှေ့မသွားဘူးတဲ့အဲ့ဒီဒူရင်အကျင့်တစ်ခုနောက်တစ်ခါကတော့ဘုရားတိုင်နေသိစီဒူတင်နေသိစီဒူတင်နေသိစီဒူတင်ဆိုတာကတော့ကြောဆံပြီးတော့ဘယ်တော့မှအသက်ထဆုံးမအိတ်ဘူးတဲ့ကဲဆင်းသားကြည့်သမ်းမအောင်ဣရိယာဘုရားလေးပါးရှိတယ်ထဲမှာ မတရားပြီးနေမယ်ထိုင်ပြီးတော့နေမယ်လမ်းလျှောက်ပြီးတော့နေမယ်ဘယ်တော့မှကြောမခင်ဘူးတဲ့ကျင့်သွားတာရှင်မကသဗ္ဗတို့ကြောမခင်ဘူးဘယ်တော့မှဘယ်တော့မှရှင်မကသဗ္ဗတို့အကြည့်ဘယ်တော့မှအိတ်နေတယ်ဆိုတာမရှိဘူးထိုင်ရင်ထိုင်မယ်ရက်ချင်ရက်နေမယ်စဉ္ညာဆောင်ရင်ဆောင်နေမယ်ဒီဣရိယာပုတ်သုံးပါးနဲ့နေသွားတာလုံးဝကြောမခင်ပဲနဲ့ကျင့်သုံးတဲ့ဒူရင်မျိုးကိုနေသိစီဒူရင်လို့ခေါ်ပါ
ဒီလိုမှလုံးဣရရေရတဲ့ပုဂ္ဂိုလ်ဖြစ်ရမှာလို့ဒီလိုဆူတောင်းတာဆူတောင်းပြီးတော့အဲ့ဒီမှာဘုရုမုဒ္ဒရာမြတ်စွာဘုရားကဗျာဒိတ်ပေးတာမင်းတောင်းတဲ့ရှုကကမ္ဘာတသိမ်းကြအောင်မယ်ဆိုတဲ့အခါကျတော့မှာဘုရားကအဲ့ဒီမှာကုသိုလ်ကောင်းမှုတွေလုပ်ပြီးတော့လူမီနန်းမီစောနာမီတော့သွာလာလိုက်တာဟောကိုယ်စင်တဲ့တက္ကမရောက်လာတဲ့အခါကျတော့ဝိပ္ပတိမြတ်စွာဘုရားရှင်ဘုရားမြတ်ဘုန်း
Pandu Mari Mari Raji Mandu Senya Pauna Miyama Lapshya Dere Tipuwa Jara Senya Bhi Tadjong Dhana Sura Kame Bhi Dhana Sura Vale Milo Mian Jinyan Maishi Shita Nwara Vae Kako Nwara Vae Kako Nwara Vae Dhabi Ori Da Dhana Ru Dila Lo Dhamma Tharo Sura Kalani Sanani Vipadana Gata Nyan Lang Hora Vipadana Nyan Yalu, Dodavan, Dagaragan, Nagam Shibi, so you know, Pian Senator, Mishi Udua, Dodavan, and Vido, Dagaragan, Sita, who was Gidore.
Aku buru ni bawa sura dana dila kani kan, ada tempo lagi nabi dia doa lagi kan kau yang biasa lagi kan lagi biasa biasa lagi biasa dia doa lagi di lo doa ni dah kan dah nak higa. Aku di mana biro, panu meri ni biro jima tu saya puna sede, yo yau dek kama tu saya mana be, enang jah biro, enang doro nayau, bau ma awi le tetehwe si de, awi sura aboyo awogu kora. Tiada boleh juga kelamari ini yang ada di sini. Sari cungna. Enam kelari ya, berapa tu? Abu cungli, cungli ya, macam mana? Enam lembaga ni yang bau macam cungli tu kubai sih. Enam dekat mana ni? Abang terlalu sih. Dekat ni ini negara. Dekat ni abang terlalu sih. Dekat mana ini negara? Di awal ni dah siapa tu cungtua lah, ngah cungtua lah, tu lawa lah. Tiada tu kubu masih usah lo. Eka tarikar, pada lembaga ni. Ekan dah dah kan, bau na lemaya sura. Enam siapa nak dapat lawan he? Enam lemaya ni apa yang ni dah terai sira? Enam, tenero bayu biaya dah. Wibin di mian sura, bayan, senkoro mian ka. Konen ni leye dah jengja. Atu dama tu ni dia wajib jembar. Konen ni mana dah jeng? Penen ni mana dah jeng? Konen ni leye dah jengja. Atu dama tu ni dia wajib jembar melu. Nadi kan cuci jauh, nadi kan lagi ada yang nampai lo. Elo atuh dama tu benda yang saya sura, belu koran rosu ye, tanah itu nak buat koran le, tanah mana buat le? Ni buat ni yang buat, tanah dia buat ni cing kopi le. Atuh dama tu benda yang buat ni, konen ni mana kahwah koran tu? Ubin ni yang buat ni koran. Elo dia buat ni pun nasi dama biru. Khabar mekhmiyah lo nadi ga lay biro cuci jora dia na payda. Eh aku ega nara ga bo nara jaro ha. Konen ni mana kahor eh rumah tu dia bunyi si deh. Dia na doa ma dia na doa ma so biro. Seni mau na dia ega nara ga bo nari lo seni mau na dia biro biro dah. Eri mana time ni ada bo. Time ni ada kahjar ada rumah ika biro aku nyabai doa. Cuma lah, ni bayi doa me, ambil demi sura nyawa doa lo semua biabu. Elo nyawa mana dia doa na, cuma ni lekian doa me. Kekai yo apa jung leh yudoa, apa leh show biro dia na doa. Ya, jadi deh. Nyawa lo, cuma kata walau ika pada kampung naji ka, apa jung leh show biro dia na doa na biadai. Iza tu ka, boleh ni biadai. Jambu biadai, ika pada kampung na wutu ka. Dua lembu itu satu, lima le awono, begini dua dua jenis membiawa. Enam dia na dua, hujau dia kahjar, pada asuhan ni biro, dia na ni na ni uyan, dia buaya ma, dia na ni ini, eri ma begini biro dia, siapa kata ba Allah, ika dada kan, bo naji sese, benep si laro solo, pidi dia degolong si biro, lujin tanya na si dia bau lara. Ha, ngabaluya kau mulai, baluya kau mulai. Tu kan aku berjodoh le di aboyong le, dapat le terhebat. Dan luya yang kau mulai di, aboyong cawan le, nyasa biago. Luar melu, sombia je, cha le cha wo, meseria dia ga wendare de. Hey, ikan dada ga mesena no. Menu ni yang bau madi aboyong le, dah khusi dah. Abian tu dek kawabu cawmi lo, menu tu malle. Mesiria ga dara, aduga dara. Ini yang yaudua lu seni dega mei, membelo lu si mele. Lu melo sombia lai, mesiria ga dalai, piancha dalai ne beda deye. Eri lu ne, tanggung yang yaudua biano, lu jenis ga bola biane. Tapi lo lu melo de mesiria dia ga dara, malu bi pian, dia senamu tau yang si yaudua bi. Lui ini sedih bola le, di rumah sombia je, kengai mai mai cahai deh. Dia wujud lulai lupi, di dua masa. Lupi awal di rumah lo sombia biru, awal itu kau lo beda ye. Nyata biaya yang korangnya cerai ye macam biru, bunuh jiru mudahnya swabia. Ima wotam kari awak go. Bagaimana bunuh cawan dengan bagaimana bunuh cawan dengan bayar cincin kau, bayar jiwu bayar, bayar demi roti. Ada di kau sama dengan belur mulai babi bayar. Ah,
อบอยงตะเวลีขောက်ပြီးတော့ဘုရားခြေတော်ရင်ချလို့တပည့်တော်ဒီဝတ်ဆုံးကိုလှူလိုက်ပါပြီမြတ်စွာဘုရားလို့ရှောင်းလဲရှောင်းပြီးတော့ဇိတံမေအောင်မီဇိတံမေအောင်မီမေငါဒီဇိတံအောင်မီဇိတံနိုင်မီဇိတံအောင်သွားပြီအဲ့ဒီလိုလက်ခမောင်းထပ်ခတ်ပြီးတော့ဘုရားရှေ့မှာပဲ ဒီတံမေဇိတံမေဇိတံမေလို့သုံးသောသံဃာကိုကျုံဝါလိုက်တယ်တဲ့အဲ့ဒီချိန်မှာပရိသတ်တွေဖယားရှင်ကိုရောမြတရားဟောတဲ့ပလင်နောက်ကကလကအတွင်းကနေပြီးတော့တရားနာနေတာရှင်မယင်ကြီးဗန္ဓုမမင်းကြီးတဲ့ဗမင်းကြီးတဲ့မင်းကအပြစ်ထွက်ပြီးတရားမနာဘူးပရိသတ်ကြားထဲမှာဖယားပလင်နောက်ကလိုက်ကကြားဝင်ပြီးတော့တရားနာနေတာ တရားနာနေရတယ်လို့ရှင်းမှလိုက်ကကြီးပြန်နေတော့ဗယ်ဒီမှာလဲဖယားရှင်မှာဒီအဝတ်လှူတာတွေပါလေအဲ့ဒါအောင်မီကွာအောင်မီကွာအောင်မီကွာလို့အဲ့ဒီလိုအော်ရန်လဲကြားလဲကြားရောဟာအောင်မီဆိုတဲ့အတန်ဟာဆက်အောင်နိုင်တဲ့မင်းများမာသာလင်အော်ရတဲ့အတန်ပဲဒီတရားဝဲမှာဘယ်သူကမြတ်မင်းနေအော်တဲ့အတန်ကိုအော်ဟဲ့ပြီးတော့နေတာလဲဟဲ့အမတ်ကြီးမြတ်သွားဆုံလန်းလန်းလို့ဆိုတဲ့အခါကြတော့မှ အဲ့ဒါဧကတာရကဘုံနာကြီးអော်တဲ့အတ္တမန်သိသွားတာဘေးသားရဲ့သိသွားတဲ့အခါကျတော့မှဧကတာရကဘုံနာကြီးကိုခေါ်ပြီးတော့ဘန္ဓုမမင်းကြီးကမေးတာမင်းဘာဖြစ်လို့အောင်မီအောင်မီလို့អော်တာလဲအမလေးတညာလုံးစစ်တရရတာဟဲ့ဘယ်သူနဲ့တိုက်နေလဲသရာနဲ့မေစရိယဘယ်သူနဲ့ဘယ်သူနဲ့လဲသရာတရားကလူမဲ့လှုပ်လိုက်မေစရိယကတားလိုက်သရာတရားကလူမဲ့လှုပ်လိုက်မေစရိယကတားလိုက်နဲ့ တညာလုံးတိုက်နေတာညင်ဦးရံကနေပြီးတော့တန်းကောင်းရံလဲမအောင်ဘူးမိုးတောက်လင်းအားကြီးစိန်ရောက်တော့မှသာနဲ့အောင်သွားလို့ဇီတံမေအောင်မီလို့ဩရာပါမြတ်သောမင်းကြီးဆောရမအဲ့ဒီမှာမင်းကြီးကသဘောကျပြီးတော့အမလေးလင်မယားနှစ်ယောက်ပေါင်းမှအဝလေးတစ်ထည့်ရှိတာလှူရက်တယ်ဟဲ့ဆိုပြီးတော့ အဲ့ဒါမှာဧကတာရကဘုံနာကြီးကိုကြီးညိုလုံးလို့ပရိသတ်ရဲ့ဗန္ဓုမမင်းကြီးကနောက်ထအဝိနှစုံထပေးတယ်တဲ့အဝိနှစုံဆုချတာအဝိဗနဲ့ဆုံဆုချတာနှစုံသူလူလိုက်တာမှာအဝိလေးတထည်တယ်အစုံလိုက်ရတာအဝိနှစုံဒါနမြားကကြီးစံတရားတရားထက်လာတဲ့အခါကျတော့နာကြီးတော့မချဘူးမင်းနဲ့ပိုင်လေးပဲရှိမထင်နဲ့ယူပေးတာ အဲ့ဒါတခါတဲ့နှစုံရတော့အဲ့ဒီနှစုံကိုယူပြီးတော့မြတ်စွာဘုရားရှင်သွားချဖရားထထူတာပဲထထူတော့ဘာနုမမင်းကြီးကကြည့်နေတယ်ဟာသူမဝိဖို့ဟဲကောင်းနေအဝိ၃စုံ၃ဒုက္ခ၃စုံလဲဘုံယူဖို့ဘုရားရှင်သွားချထူတာပဲ၄စုံဒုက္ခ၅စုံဒုက္ခဘာနုမမင်းကြီးကလည်းတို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 းပြီးတော့သူ့ကိုချင်းမြင်တယ်သူကလည်းပဲရတဲ့အဝိတွေအားလုံးကိုလှူတာနောက်ဆုံး၃၂စုံရောက်သွားပြီမနှစုံရောက်သွားလဲ သုံးဆယ်နဲ့နှစ်ဆုံးရောက်သွားတော့သူကစဉ်းစားမိတယ်ရှင်မကတ္တဗအလောင်းဧကတာရကဘုံနာကြီးကဒီလိုလုံးနေတာဟာဝိဆုံနေကိုပိုလိုခြင်းနေတယ်လို့ဖြစ်နေတယ်မဖြစ်တော့ဘူးတော်ပြီအဲ့တော့နှစ်ဆုံးကိုခြံနာမယ်ဘယ်နှဆုံးခြံနာမလဲအဲ့ဒီဘုလို့တစ်ဆုံးမဟုတ်ပုံနေမကြီးတဲ့တစ်ဆုံးပေါ့နှစ်ဆုံးကိုခြံနာမယ်သုံးဆယ်ကိုတော့လှူလိုက်တော့မယ်ဆိုပြီးတော့အဲ့ဒါဝိဆုံသုံးဆယ်ကို
เอ็งก็เปลี่ยนมีเดะน้อมมาเปยตันเดเยสนีเดะโหเปล่าเดเอ้ปုံเด้มาดิงากุโตก้าวหมู่ดิเลิกเคเดเบกุโตก้าวหมู่ดิเลิกเคเดเมเนงาเนเนี่ยวป้อมมาชုံเสียตะเถเรชื่อเดอุเรก็ญาติวาพะยาท่านก็หลูเคเดโหโซบิ่ดอตูเลิกเดกุโตก้าวหมู่ก็เอริมาวานเมียววานตาเนเปล่าเปียพันธุมาเมนี่อุเวสงนี่เป้ดาดิเดเปล่าเปียเรามาสนีเดเลิกเดปู่โกก็เลยเว ပေးတတ်တဲ့အဲ့ဒီမှာဝမ်းမြောက်ဝမ်းသာနဲ့ကိုယ်တိုင်မလူရတော့လဲပဲသာဓုခေါ်တယ်တဲ့ကိုယ်တိုင်မလူရတော့လဲပဲဘာလုပ်တယ်အေးဒါကြောင့်ဘုရားကကြီးတွေမှတ်တာဘယ်မှာကုသိုလ်ကောင်းမှုပဲလုပ်ခဲ့လုပ်ခဲ့ပြန်လာရင်အိမ်ရောက်ရင်အမြဝေရမယ်အိမ်ရောက်ရင်ဘာလုပ်မလဲအမြဝေရမယ်တော့မှာကြီးတွေကလည်းသာဓုပါတော်သာဓုလို့ဝမ်းမြောက်ဝမ်းသာခေါ်ရင် မောင်ကလူတော်လဲမဲကြီးပြူးတဲ့မဲကလူတော်လဲမောင်မြင့်တဲ့နတော်တထကုလိုပဲလင်မယဆိုတာဧကတောကမ္မကတ္တဝါနာပုံညာခေတ္တအနုတ္တရေဧကတောသံတရိတဝါနာဧကတောဝိနေဝတယုံအနုတ္တရေဘေကဘေခာဘေကဘာမှပြိုင်လာလျင်အရှုံးပေး၍အဝေးကရှောင်ရသဖြင့်မြတ်ခေါအချုပ်အထောဆုံးခေါ်သမုဟာသော
बोन्या के देव तेरे साइमियो आकाउंट यो देशे पेनाई बेरे ये गाँव छावे म्यावे टीट्रेन काई भी लेगाऊंगी बमा महाबोन्या जैसा आपो कुदूम योगो साइमियो यादो नागना रोडी उरो के अच्छे ट्वेनाई एक दो सेरना भूषु दरातुए चिरु मलवे दबाऊने रालें कमलूराना बिलादजा भावना ये बा कामुन्या को कदवाना दियो कुवा मेयो माऊबा निन्या नेते मद्वे मकाली निया तमु पियो पियो जी पूजा ले रोजाऊ एक दो तुगे निवों देखे मा सोले में कोई दबाऊ ने राले हैं तामरे दवाना नबी माले दूधो लूसी ले ये ले दबू दो ये मकोई मकवां जोशे का चली जाया कोले ये एक दो सों सों बवा अंडी मा अंची दगवा में कोई दबाऊ ने राले हैं विनी वो दे यों मेरे पाऊंडो नये बोमा मेरे पाऊंडो नये बोमा नवा समदो शिविरा अम्याई थी मोकाले ने पूजा आउंजनो अप्यो योजी जोड़ा वेंजा गोया दरी मेरा ढूढ़ाले माउने दे माउना ढूढ़ाले मैं जीवी उने ऐडी दोजनी माउना नया वान्या वान्दाने तारु खा तने तमाले में दिया वही शिलो पुना जी दिया ना दावियाने तने सही सही में बंदू मां मिनी का ले याव लावियाने रे यानी उड़ूगा इरे साउनी जी यानी उड़ू शेदे ड्वेजाऊ मोलो पंडुमा मेनी का एकां दारेगा बोनाजी को चीविरो ओ दुख मिया नालू छोड़े या छोड़ने मापाला हु ऐराने पंडुमा मेनी का दी एकां दारेगा बोनाजी को अपोटा बैंठाई दे कवलानी वोयोंगी तेरी माँ पीठा के ना बोनाजी ती कवलानी वोयोंगी छोमीरो यानी उरु इरे बोनाजी इधर ले जीवी निन्ने छोटे नेसोमीरो पनुमा मेनी का कवलानी वो योनी को तेरी माँ कुराइन छोमी रो दुगो पेठा के रा बेबी रो नानो बियानवाला दुआ बियानवाले का जरा तेरी माँ एकांदा रेगा बोनाजी का पनुमा मेनी बेगेरे कवलानी छोने जी वो काइजी मिलो अमले शेमये मोलो छोनाई ना तब वही ना उठाई जाने रे कवलानी वो योनी दीखना कोयो अकाउंट जी को तभी ताना कवला नीरे सेमियन नीलोगो भाजो जी दूसरी माले ठीक कवला नीरे वो म्यां स्वाभिया करें तो उन नीरों मुझे अपशे दे बले ठगा नीवियो भी डम न्याने जे ऐडा ले मजा भी दाई अबोगा नीवियो बोला था ना बले गा नीवियो ओ अबोमा न्याने जे पैसा ने न्याने जे लूरा ऐसा देखा ना कबला नहीं जी वो ऐसा म्यां स्वामी आते हैं तो उन्हें पलेंथे का नेवी रो नेने जेस लुवी रो प्यान हायो प्यान हायो नाउ देने मन्ने याव तो बंदूमा मेनी का चाऊनो वो भयां तो भूरा प्यान का भयां तो भूरे का जरा म्यां स्वामी आगा याऊनी रो चाऊ तो लोबी रो अपुझो खाना भेदाई यानी रोने का बियां थोड़ा नहीं रहा अब अगर ने कहा ने कबला नहीं हो मैं स्वामी यानी करो मैं यानी रोगा तो अच्छी रहो जैसे ये शिवी जो अल्लाह अल्लाह को लाने रखो कबला नहीं जी आ ची आ रहा फिर ये यानी रो ये तो कबला नहीं अच्छे हैं तो अच्छी गई थे तो जाऊँ बोलो अल्लाह अल्लाह को नाबा निरा हो दूर ऐसे मामल पनुमा मेनी का म्यांस्वाभिया को शाओ दे बोनो जीरो मुदो म्यांस्वाभिया शिमिया काऊ नो बोगा लूरा दे बीड़न म्यांने जेहा बदु लूरा ना ले भया चलो माँ भया जिन करो म्यां का देखा रो पनुमा मेनी ती म्यांने जेहा एका तारगा बोना लूरा रा ऐसे मामनुमा मेनी का तारु अ शेनर रो बियाना बीरो एका दारेगा बोनाजी को सें खाओ बीरो पेदाई पेशी तमियो तमियो ले छाव सेने लेकूरे
ပစ္စည်းတမျိုးကို64ခု၊စိတ်ဆိုရင်64လေးလုံး၊ဗရမညာ64လေးလုံး၊ရွှေခွက်64လေးလုံး၊ငွေခွက်64လေးလုံး၊သမိုင်း64လေးလုံး၊ပစ္စည်း64လေး၊ပစ္စည်းအမျိုးပေါင်းတမျိုးတမျိုးနဲ့66ခုစီနဲ့အဲဒီအေကန္တရကဘုံသားကြီးကိုလှူဒန်းပူဇော်ပြီးတော့နန်းတော်ထဲမှာပရောဟိတ်ပုံတော်ရာထူးခံတယ်တဲ့ 64ခုသောပြည့်စုံတဲ့ဘုရားရာထူးကလည်းပဲမေတ္တာနဲ့အမပရောဟိတ်ဘုံတော်ကြီးအဲ့ဒီလိုရလာတဲ့အခါကျတော့ဘုရားတန်တေရေနေ့စဉ်နေ့စဉ်ဧကန္တရကပရောဟိတ်ဘုံတော်ကြီးဟာရှင်မကန္တဝအလောင်းဟာတန်ဃာတော်ကြီးပြင့်ပြီးတော့စာရေးဓမ္မဆုံးအုပ်66လေးအုပ်တွေကိုနေတိုင်းနေတိုင်းလှူဒါန်းတယ်တဲ့အဲ့ဒီဘုရားကနေကံကုန်လို့တေ တေရခါကျတော့ဘိယတတေရေနတ်ပြည်ကိုတက်သွားတယ်ဘယ်ကိုတက်သွားလဲအေဧကတရကပုံနာကြီးသည်ရှင်မကသဗ္ဗလောင်ဧကတရကပုံနာကြီးသည်အဲ့ဒီဝိပတိမြတ်စွာဘုရားရှင်ကိုရောမြတ်လက်ထက်တော်မှာဘန္ဓုမမင်းကြီးချင်းမြောက်တဲ့ရာထူးနဲ့ဘန္ဓုမမင်းကြီးပေးသနာတဲ့သုသောလက်တော်တွေကိုအရင်ပြုပြီးတော့အတ္တထေဆုံး ကုသိုလ်ကောင်းမှုတွေကိုပြုပြီးတော့တာဝရိဏဘွေတာဝရိဏနတ်ပြည်၌နိဗ္ဗာန်ဒီကောင်းစွာမသွေဖြစ်ခဲ့ဘူးပါပဲဒကာရှင်မကသဗ္ဗအလောင်းဧကတရကပုံနာဘဝကနေပြီးတော့ 64ခုသောပစ္စည်းတွေကိုရတာအကြောင်းပြုပြီးတော့နေစဉ်အိမ်မှာစာရေးဓမ္မေ66နဲ့၄အုပ်လူတန်းပြီးတော့အလူပေးတဲ့တင်ဒီလာတွေဆောက်တည်သေသွားပြီးတဲ့အခါကျတော့နတ်ပြည်မှာတက်သွားနတ်ပြည်ကနေပြီးတော့တတန်းကုန်လူပြည်ပြန်ရှင်းလာအဲဒီလိုနဲ့ကောနာကုန်များစွာဘုရားနဲ့ကသဗ္ဗဘုရားတို့ရဲ့နှစ်ဆူအကြဗုဒ္ဓံတရခေတ်ကာလ ပါရဏတိပြီတကြွယ်မျိုးမှလာပြီးတော့ဖြစ်ပြန်တယ်တနေ့တော့အညောင်းပြေလမ်းလျှောက်ရင်းတဲ့လမ်းလျှောက်သွားလိုက်တာပိစေကဗုဒ္ဓတပါးမြေကန္နာမှထိုင်ပြီးတော့သင်္ကန်းချုပ်နေတာကိုရှင်မာကသဗ္ဗအလောင်းတစ်ထေသားတိမြင်ပါတယ်မြင်တဲ့အခါကျတော့သင်္ကန်းကချုပ်ရင်းချုပ်ရင်းနဲ့ပိစကမလောက်ဘူးပိစကမလောက်တဲ့အတွက်ကြောင့်မို့လို့ နောက်ပိစရာများမှာပဲချုပ်မယ်ဆိုပြီးတော့ပြည့်စေကဗုဒ္ဓကချုပ်လက်စသင်္ကန်းကိုခောက်ပြီးတော့သိမ့်နေတာအဲဒီလိုခောက်ပြီးတော့သိမ့်နေတဲ့အချိန်မှာရှင်မကသဗ္ဗအလောင်းတစ်ထေးကမြင်သွားတဲ့အတွက်ကြောင့်မို့လို့ရှင်ဘုရားပြည့်စေကဗုဒ္ဓတဲ့အဲဒီကြောင့်သင်္ကန်းကိုချုပ်နေတဲ့တန်တန်းကနေပြီးတော့ခောက်သိမ့်နေပါသလဲဖရာ အဲ့ဒီလိုမေးလျောက်တဲ့အခါကျတော့မှပြည့်စေကဗုဒ္ဓရှင်သူများကတကားတော်ငါတင်ငန်းချုပ်နေတာဟာအနာဘအတွက်ပိစလူနေတာနဲ့ခောက်သိမ့်နေတာပါလို့အဲ့ဒီလိုမိန်တော်မူလိုက်ပါတယ်အဲ့ဒီလိုမိန်တော်မူလိုက်တဲ့အခါကျတော့ရှင်မကသဗ္ဗအလောင်းတစ်ကြွယ်တည်းသူ့မှာပါလာတဲ့အဝတ်ကိုလှူပြီးတော့ဆုတောင်းတယ်တဲ့ အင်းနာပုံညာကံမေနာဤကဲ့သို့ပြည့်စေကဗုဒ္ဓရှင်သူမြတ်သင်္ကန်းချုပ်ရာမလောက်တဲ့အတွက်ကြောင့်မို့လို့ပါလာတဲ့ပစိုးကိုဝုကိုလှူရတဲ့ကုသိုလ်ကအဆွမ်းဘက်ကကြောင့်ငါသည်ဖြစ်နေရာဘဝတိုင်းဘဝတိုင်းမှာငါအဖို့တဆုံးတစ်ခုသောအသုံးအဆောင်ဝတ္ထုပစ္စည်းတွေကမဆုပ်ယုတ်ပါစေနဲ့ငါလိုရှိတိုင်းတောင်းလိုက်တဲ့အခါမှာတလိုက်တဲ့အခါမှာရပါစေသားလို့ ပထနာဆုတော်ကိုအရာတိကောင်းသောမတွင်တောင်းယူတော်မူလိုက်ပါပဲတည်းပြေစေကဗုဒ္ဓမထေသူမြတ်ကိုတဲ့သင်္ကန်းအတွက်ပစိုးလှူပြီးတော့ပြန်လာတဲ့အခါမှာအိမ်ရောက်တော့သူ့ရဲ့ဇနီးနဲ့သူ့ရဲ့ညီမနဲ့ သမီးရောက်မှနှစ်ယောက်ရံဖြစ်နေကြတယ်တဲ့ဘုရားတည်းဘာဖြစ်နေကြလဲအဲရံဖြစ်နေကြတဲ့အခါကျတော့အဲ့ဒီအချိန်မှာပဲပြည့်စေကဗုဒ္ဓအခြားဘောပြည့်စေကဗုဒ္ဓတပါးကလည်းပဲအဲ့ဒီအိမ်ကိုဆုံးကဝင်လာတာတတိယကလည်းအိမ်နဲ့အယောက်သမီးရောက်မှနှစ်ယောက်ကလည်းရံဖြစ်နေတဲ့အချိန်
ဒီကံဘုရားကလည်းအင်းငယ်ကိုဆွမ်းခံကြွလာတဲ့အချိန်ဆိုတော့ရံပြေတာခဏရပြီးတော့တထေးရဲ့ညီမလေးကထပြီးတော့ဆွမ်းထလောင်းတယ်ဆွမ်းထလောင်းပြီးတဲ့အခါကျတော့သူကဆုတောင်းတယ်အနာလေးကြေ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 နဲ့တပည့်တော်ရှင်ဘုရားကိုဆွမ်းထလူရတဲ့ဆွမ်းထလောင်းရတဲ့ကုသိုလ်ကံကြောင့်ဒီလိုရောင်းမှအမိုက်မှနဲ့ တည်ယူစနာကားပင်ရှောင်ကျင်ရတဲ့သူဖြစ်ပါစေဖုရားအဲဒီလိုဆုတောင်းရောအဲလိုဆုတောင်းတော့အိမ်ထဲမှာနေတဲ့တထေးရဲ့ဇနီးကကြားရောဒီကောင်မဆောင်းလောင်းတာကောင်းကောင်းမလောင်းဘူးဆုတောင်းတာကောင်းကောင်းမတောင်းဘူးငါဆောင်းလာချိန်လာနေဆိုပြီးတော့အဲ့ဒါအိမ်ထဲကနေပြီးတော့ဘုရားတရားရှိဆိုးမှန်ဆိုးနဲ့ထွက်လာပြီးတော့ ตุยาวมาสุไลเตซ้อนปิเสกพุทธาตะไบโกอะเต็นต้อเปญลุลาละอะเต็นต้อเปญลุลาပြီးတော့ปิเสกพุทธาမဖုံးပေးပြေလာဘုရားမဖုံးပေးအောင်ဆိုပြီးတော့အဲ့ဒါတဘေးကိုတောင်းယူပြီးတော့ซ้อနေကိုตုံပြစ်တယ်တဲ့ဘာတွေตုံပြစ်တယ်လဲဟာတူเจ้ามาလောင်းလာတဲ့ซ้อနေကိုตုံးပြီးတော့အဲ့ဒီမှာဘေးတတ်တွေအဲ့ဒီ ตะไบแท้ก็บาดิแท้ไล่ตรงสรแล้วไอ้ชื่อก็ญาณเนี่ยก็วัดปุ๊ดติโตะคันไอ้ไอ้มันตะไบแท้ก็แท้ไปไล่ตะไบแล้วพี่ไอ้วัดปุ๊ดติแท้ได้ตะไบจี้ตั้วพี่แล้วกัดต่ออ๋อยอมมาหลุดแต่ปู่ก็ตะเทญญะมาก็เมียนแล้วเมียนตั้วแห่อไม้มาแห่อไม้มาบาพี่หลุดโตๆลงมาละแหน่งาก็ไม่จีนะรู้สิเชี้ยนเชี้ยย้ายเชี้ยย้ายใต้ตะโลโล ပြေစေကဘုရားရဲ့တပိတ်သေးကဆွမ်းကိုဘာဖြစ်လို့တုံပြီးတော့ရှွံ့ညွန်နေထည့်ပြီးလိုက်ရတာလဲမင်းတော့အကုသိုလ်ကံတော်တော်ကြီးသွားပြီလို့အဲ့ဒီလိုပြောလိုက်တဲ့အခါကျတော့မှတထေးရဲ့ဇနီးတရိယာသွားတယ်။အော်ငါတော့အကုသိုလ်ကြီးလွန်ကျူးမိပြီ။မဖြစ်ဖြစ်ဘူးဆိုပြီးတော့ပြေစေကဘုရားနောက်ကအပြေးကလေးလိုက်သွားပြီးတော့ဘုရင်တိုင်တပိတ်ကိုပြန်တောင်းတယ်ရှင်မြတ်တပိတ်ပြန်ဆွတ်ပါဘုရား။ပြေစ
ตะเรอมะเยขันธากูอะยองตะเล่เล่ถั่วบาสีดาอะศีพะยาโลปัฏฐานสุโกราติกองสวาเมตวยตองอยู่รอมูลัยบาเวตะดีวิเวกังพุทธากะเลไอสิตัมปะสิตัมตองชังไคบะเมวันตะเมสะตุ Dabe bore nu deng ka ba san do ba na ra do ya tha Den dao ne su di kao nghe ma wai wai se se ta ne do mui san na la mi ni ke du Dao ne su ta long do wa bie se lo su be mi do kao nghe bian ten doa re Sani mao na ne yao da te se ngu do kao mu re piu bi do ne Be doa re kha jia ro na bhi ten doa bian ne อ๋อบ่อยโลเบิดายอหนิโลกะตุมมามากัตตะปะพะยาป่นอมูลาบีกัตตะปะเมยยิงกรเมยแลแท้ดอเดอะชิมหากัตตะปะอะลองนี้บารณดีดีมากระเรชิเสจ่วยวะเดตะเทลาผิดเดสนีเดละแลเบบารณดีดีมากระเรชิเสจ่วยวะเดตะเทตมิลาผิดเดอยวยอกลาเดอะคาจะรอเมิบะนะป้ากะเดตะเทมิโอ กระเรชิเสจ่วยวาดาจินเลยดูเดธนะเลยดูกုံเยเลยดูโซรเอริมามีบะจินตะวะดูพี่รอดีตะเทตะมีเนี่ยดีตะเทตาโกเปซาโพลุมีบะดิเอริมาต่ายเมนยะเลยเอ้อดินเนี่ยมาบ่อยโดเปตาโกเปียวเสียชื่อดาละฮอดิเอกตาระกะปุญนาบวะกะชะพี่รอปารมีผิ่เวกุตุศีดิสนีเตหา ဘုန်းကြီးတို့မြတ်စွာဘုရားရှင်ကိုရောမြတ်လက်ထက်ရောက်လာတဲ့အခါကျတော့ဘဒ္ဒကပိလာနီလို့ခေါ်တဲ့ယဟနာမကြီးဖြစ်ပါတယ်သူလည်းယဟနာအလောင်းပဲအဲ့ဒါမိဘနှစ်ပါးကသဘောတူပြီးတော့ပေးကားမလို့ဆိုပြီးတော့အခန်းအနေတွေပါတယ်ရကောင်းရမြတ်တိတာပြီးတော့ဘယ်နေဘယ်ရကိုလာပြီးတော့အမျိုးသမီးပို့မယ်ပေါ့
နေကောင်းရတာတွေရွေးပြီးတော့နေကောင်းနေကောင်းအချိန်ကောင်းနေရောက်ပြီဆိုတဲ့အခါကျတော့အဲ့ဒီဗရကပိလာနေထေရမအလောင်းဖြစ်တဲ့တထေသမီးကိုရွှေထန်းစေကြီးနဲ့ခေါ်ပြီးတော့အရှင်မကန္တမအလောင်းဖြစ်တဲ့တထေသအိမ်ကိုလာပို့တာပေးတတ်၏အိမ်ဘောင်းဝတကားကိုရောက်လဲရောက်ရောတထေသမီးရဲ့ခန္ဓာကိုယ်ကနေပြီးတော့မစင်ဘုတ်လိုပဲတဲ့အနန်းနေထွက်လာတာ အိနာကြီးကြီးကိုဖွဲ့လိုက်တယ်လို့ပဲအနန်းနေထွက်လာတဲ့အခါကျတော့မှဟာဘုရားနာတော့ဘုရားနာတော့ဘုရားနာတော့လို့ဆိုပြီးတော့ဟိုလူဆောင်နန်းဒီလူဆောင်နန်းတဲ့အခါကျတော့မှဘယ်ဟောမှာတော့အဆုံးတော့အဲ့ဒီတထေသမီးစီကထွက်လာတဲ့အနန်းပဲဆိုတော့မှဟာဒီလောက်တော့မစင်နန်းဘုံထွက်နေတဲ့အမျိုးသမီးနဲ့ဘယ်လိုလုပ်အတူလဲဟာမယူနိုင်ဘူးမယူနိုင်ဘူးဆိုပြီးတော့အဲ့ဒီမှာမထုတ်တာပရိသတ်ရေးအဲ့ဒါရ
ชื่อญาณบุตรเถรลาเมเรอากุโสกาลาตะเถรตะมีบัวยောက်แลยောက်ลาวะขันนาโกก็ไม่เส้นนั้นนี่ถั่วเด้เด้เอ้อน่ะเนี่ยเมาท้อไล่ตัวไอ้ยောက်ไอ้แลยောက်ก็อนัญยောက်ตัวยောက်ตัวอ่างอ้อวุรก็เนี่ยไอ้แลยောက်ก็อนัญยောက်ตัวแล้วหามนานะอุมนานะอุแต่มนานะเอ้แลนี่ซะพี่แล้วนอกตะเถรตะเดียวเนี่ยตะคันสะ ဆရာတတိယတရားကတည်းယူမယ်ယူမယ်ဆိုပြီးတော့သွားဖို့အိမ်တကားဝရောက်တာနဲ့ခန္ဓာကိုယ်ကမစင်နှံ့နေထွက်ပြန်မောင်းထုတ်အိမ်ရောက်မစင်နှံ့ပြောက်အဲ့ဒီလိုနဲ့ဘုရင်သားရဲ့အဲ့ဒီဘာသာကပိလနေရဟန္တာမကြီးအလောင်းဒီတတိယသမီးကလည်းပဲဘယ်နှစ်ယောက်ကြတော့ဆို9ယောက်ကြတယ်တဲ့ဘယ်နှစ်ယောက်တဲ့လဲတတိယသား9ယောက်နဲ့ဆေးသက်တဲ့ဆေးသက်တဲ့အိမ်တကားမောက်ရောက်သွားတာနဲ့အိမ်တကားဘောက်ကိုရ
ไอ้เฉยมาเว้ยกัตตบะเมียสวาพะยะปริณิพพานสั่นทวาบีเด้กัตตบะเมียเชิญกรณเมียปริณิพพานสั่นทวาได้อาคาจ้ะละไอ้กัตตบะเมียสวาพะยะเชิญกรณเมียเยยกลันตอจีก็เวทันเตยีฐานตุเสดีเตจะเด้บาเสดีเด้ละฐานตุเสดีเตเด้เนี่ยมาพุทธิก็ยะคุโลยอยู่อุ้มหมู่สวยอุ้ดเตเนี่ยสวยเสดีจีเตจะดา ไอ้หนูเตเนยเตเนยเตเนยเนี่ยอุปติฉัตรตะไต่ตันเนี่ยชวยนิพพานอุปติเนี่ยเสด็จจีเตอ่ะเออกัตตบะเมียสวาพะยะเนี่ยฐานตุเสด็จจีโหชวยอุปติเนี่ยเตเนยเลยโซดะตะเด้งโหกัตตกะบีลานี่เทยมะจีอะลาวเอ้ยตะเด้งตะมีจ้าได้อาจารย์อ๋องาหายอกจ้าขนยอกตัวเยหมอถุเชิงโหละขันแก่หยาบี้ ดีชวยฤาษีเนี่ยมีอัตถ์ศีลนี่တော့ยอบาจูชื่อมาแลโลเส้นตามีပြီးတော့လက်ဝတ်လက်စားတွေကိုရောင်းရလာတဲ့မွေနဲ့အလှရကတထောင်ရှိတယ်တဲ့အနံကတထွာရှိတယ်ဒုကလက်လေးပစ်ရှိတယ်အဲ့ဒါရွှေအုတ်ချတစ်ချလုံးတယ်ဘယ်တည်းသိရလက်ဝတ်လက်စားတွေနဲ့ ဆွေးဦးကြတကြလုံးပြီးတဲ့အခါကျတော့အဲ့ဒီကတ္တပဗျာရဲ့ဓာတုစီရီတီတဲတဲ့နေရာကိုလာတာချွေးအုပ်လို့မလို့တန်အားလျော်စွာပဲအဲ့ဒီအချိန်မှာဘယံဆရာတွေကအုပ်စီနေတာတပတ်ပတ်မီဘို့လို့အုပ်တစ်ချက်လုံနေတယ်အဲ့ဒါအုပ်တစ်ချက်လုံနေတာနဲ့ဒူလာတာနဲ့ကြုံတော့ဘယံဆရာကြီးတွေကအမလေးအလှူရှင်ရောက်လာတာဝမ်းသာလိုက်တာကျွန်တော်တို့ဘုရားကြီးတပတ်ပတ်မီဘို့လို့အုပ်တစ်ချက်လုံနေတာတော့ပဲမှကြီး
Era kwen bire kajara, bada gavila ni tayima ji lao eri tredha mi liha. Eri ocha ko kurai me peda de seram yendila mode ne yosa biro. Shwe ocha ko lure bire kajara jabane le puso re. Buya biro su daune emina bonya game na igedo. Kadama nya zabiya ye goram ya ye datu se di ji ma. Shwe ocha de chane. Brahma Javani go Ludare Buduka Swamaka Jao Priyadamido ye Kana Guma Sandahu Nanda Tabazi Bazama Leve Janyo Yenan Temazi Damya Swafialo Batana Sudavo Aradi Gaurama De Dao Yura Mulai Babi Dadi So down, lo, bire, kajara, ebya, yaw, lare.
เอ็งเนี่ยยောက်ลาได้เฉยมาเว้ยเฉยมากัตตะบาอะล่องตะเทศตากันทีตะเทศตะมีเลวโหตะทิยะลาได้ดิพระมหาอุโรดูเนี่ยเสียจันทาดาโหดีตะเทศตะมีเลวโหตะทิยะลาได้บาเปลี่ยนเลยตะทิยะลาดาโนช่วยเอ้ยเฉยมาบารณะตีปีมาป่วยลั่นทะเป็นเสียเย็นจิบาณีได้เฉยอีတော့ป่วยลั่นทะเป็นตั้วได้คามาดีโหลล่บาได้ตะเทศตะมีเลเนี่ยด้วยพี่တော့ตั้วได้งาแล้วกုံซีเด้เอ้อดีตะเทศตะมีเลเปลี่ยนขอราเว้ยก้าวมาเด้ ဆိုပြီးတော့ဘယောက်နေတော့လိုက်စုံတန်းတို့ရှိပါတယ်တထေသမီးတွေ့ပါပဲသူကိုက်သွားခေါ်လာခဲ့ဆိုပြီးတော့သွားခေါ်ခိုင်းတဲ့အခါကျတော့တထေသမီးကပြောတယ်ငါမလိုက်နိုင်ဘူးငါမှဝိဇ္ဇရာဆိုလို့ဆွေဆိုတာလဲဘာမှမရှိဘူးမြတ်စွာဘုရားရှင်ကိုရောင်းမြတ်ရဲ့ဓာတုစီတီကြီးမှရှိတဲ့လောဘလက်စားတွေရောင်းပြီးတော့ရွှေအုတ်ချလှူပြီးဒါကြောင့်မလိုက်နိုင်တော့ဘူးလို့ပြောတဲ့အခါကျတော့ရှင်မကတ္တဗအလောင်း
ไอ้นกาวะโกยาวแลยาวยอเปตัตติยิเอริพระธะกะบิลานิเทยมาจีอะลองမျိုးกองตะมีเยขันนาโกกสันตะกุนันตาอนันต์ถั่วละเดสันตะกุนันตาဆိုတာနတ်သက်ရှူနာမဲအဲ့ဒီလိုစန္ဒကုနန္တာအနန္တထွက်လာတဲ့နှုတ်ကနေပြီးတော့ပြရဝါစွာချိုးနာတော့ဇာတိကိုပြောတဲ့ခါမှာလဲပဲကြာညူပန်းယနံထွက်တယ်တဲ့အော်လိုက်တာဆိုတာမပြောနဲ့တထေးသာဟာ အော်လိုက်တာဆိုတာမပြောနဲ့တထေးသာဟာဘယ်နဲ့လဲဖြစ်မှဖြစ်ရလိမ့်ဘယ်လိုဖြစ်တယ်လဲတကယ်လုံးမွေးကြိုင်လို့ပဇာကလည်းပဲဆန္ဒကူပဇာကလည်းပဲကြာညိုပန်းနံထွက်တယ်ဘယ်လိုကုသိုလ်ကောင်းမှုတွေလုပ်ခဲ့တယ်လဲလို့မေးတော့ပြန်ပြောပြတယ်ကသဗ္ဗမြတ်စွာဘုရားရှင်ကိုရောင်မြတ်ရဲ့ဓာတုစေတီမှာရွှေအုတ်ချက်လှူခဲ့တဲ့ဂျာပန်လှူခဲ့တဲ့လှူပြီးတော့ဆူတောင်းတယ်အဲ့ဒီလိုပြောပြ
Dadu sedih jiwu tua biro, kabelare ne long dobi, cuma biro budare ne kabelan ani awat ini. Nya swafia u tua biro, dengan lure lebay lausi ne, sweja beruma cawani de, beruma jah semu, beruma jah bongdara lebay lausi ne, sweja ne biro biro sedih doma cewa biro lure ne, eriga ne manelu datang kong. देवाभियाने का जरा भेदा ये नबी वोटे द्वाभियाने नबी लुमी शोगा द्वाला ये ने खो तकुदो भवा बारा नबी बीने तयुगना वे क्वारे यमा अम्मा जीत उये ता नंदा लाभ्ये तेरे शिमा का दवा अलाऊंगा नंदा शिमा का दवा अलाऊंगा बदुरे ए बड़ा कभी लानी थे हमारी लाऊंगा रो बड़ा नन्ही बेशे मिनी तमी रो रे तू साधा लाभ से बड़े तनी रो ताऊ ठीक ना खाबुआ तमी नी शीरो शिमागा का बाला उन्ना डाला अमेर लोग दे बोगो बियोरे अमेर ताला बुआ तो आमे तंगे ये ने वे जाते लीडे ठोपे जो वे जाते पसोरे एनी ठेठोपे मजाए भूल जाने रे जान ने रे मुझे चीन भूल याँ मजाए भूल सेम मजाए भूल ने तू जी में आने रा ताने अमेलों दे बोगो आ दो असें ताने दो आ ढाबे सीमा बो नेगा सेम ये बसु बोझी बे लो लो याँ मला अरे ने जी में आमने ने दो वो चीन वो मुझे नेगा मी बोले से आशी दे सूरे कमाजी Adilu, niannya awal dia ramu, awal naik muka, awal naik awal sari, awal main sobi lo, siapa yang sobi lo? Amerika tua bi, nausai tua lah Amerika. Berdua orang tu, barang nabi tu tua lah, berdua leh berita. Di dek kau ni awal sari, jadi si tua tua main, tua tua tua, tengok aja ni, mau tua tua ni, si sobi biar lah tua main macam tu, kau kau tua tua. Tua tua bi lo, barang nabi bi jauh lo, tapi udah naik awal dah, satu main lausi macam ni, kau yang kiri lah. अरे पेमाना ने मैं उन्हें देखो वे ये रिवारे ताऊ बी रो जाऊँ जाइ वो मा कितना कना नानी रो बारे ने ने बेचे मेरी नई वासन का ना कौन बारा का खोने ये शिवी ठीनो नल यागा ले मैं कली जाने गये रो दूसरा डाली जाने गये रो म्योते मी ना आलू वाला मशी ऐसा ने बुरी मायारे टाइम में मिलो कहीं खोने ये भी फोगो ये था लो जादू शोभिरो म्यूज़ाउन ना दे बारी पूजो पादा बिरो मैंने उड़े था घावा ये था बो डेलो भी था ये था लो डे सुलाई जादू ये था लो डे ऐ ये था बेदवाले तो आ भी मैं उन्हें देखूं
ตั้วพี่တော့อนันตเยเฉยแม้ยถาไสเตบุญณมีบุญณญูรีก็ลักษณะฤาภาพี่တော့เมผิดไถเตเอ็งกายัตติป้าเรโซพี่တော့เอ้อล่ะชวยนั้นတော့ขอตั้วชวยนั้นတော့ยောက်เนี่ยกาจ้าတော့ไอ้นี่มาตุษาตาเนี่ยเล็ดเสร็จไปเด้ราษะบิเตกะอไบเตกะเนี่ยบวยจีนี่ก็ยัตตาฤาภีတော့อไบเตกะเนี่ยบวยจีเจ็บมามะรู้ชวยเจ้นจ้าย่อ แล้วเพียงก็ไม่ได้ขันเนาะเหมือนโดดีนี่โหลอวิสสาฤทุบพี่တော့ไปอ่ะเวียนเชียนอ่ะจี้อ่ะอวิสสาฤเอ้อตะแทปะไล่ไม่ใจผู้ตะแทปะไล่ไม่ใจผู้ดังนั้นเมยเด้เมยโหลบาดันติเมยนี่อ่ะดีอวิสสาฤเว้วะดล่ะวะเด้ดาเว้สิเด้อ่าเดี๋ยวหลอกญาณเนี่ยอวิสสาฤงามาเว้หน่อยเว้ไปแล้วဆိုပြီးတော့ชวยขยาต้องပြီးတော့ยีแท้ยีแท้ပြီးတော့เมนั้นเย็นเพียงชิ้นပြီးတော့งาดีอะเต็งวากะลุกเข้าตัวกุตุกัญญาชื่อเย งาโลจีนก็อเวสสาฤดีปริตาเมฆปอกเสดาโลเดฐานมีတော့เบิดัตติมีบ่ยีล้องฉะไล่ตามีนมาก้วถั่วลาပြီးတော့ตะคาเนี่ยปริตาเวณีปอกปริตาเวณีปอกတော့ไอ้นี่มานอกเวปะสุตันสาฤปาลาละไอ้ห่านี่อยู่วะอเสยยาโกยีต้นแลปริตาเวณีปอกอนาตองเหมี่ยวอะยะลีเมนาเยต้นไหนต้นไหนปริตาเวณีปอก အဲ့ဒီကဗရိသာဘင်ကအဝိဇ္ဇာတွေကိုအဘိဓိက္ခာနဲ့နေမှာတိုင်းသူပြည်သားတွေကိုကျင်ညာလိုက်တယ်ဒီနေ့ကစရကခတ်တာမကြားရစေနဲ့ကြိုက်တဲ့ဝိဇ္ဇာကိုယူဝဲမင်းဘုံကြီးတော့တိုင်းသူပြည်သားတွေအေးအေးချမ်းချမ်းနဲ့ဘာမှလူလီပြည့်မရှိဘူးအဝိဇ္ဇာနဲ့ပတ်သက်ရင်တွားယူရုံပဲယူသွားတဲ့နေရာကနောက်အဝိဇ္ဇာတည်တည်ပြန်ရောက်လာတာပဲ အဲ့ဒီလိုနဲ့ဘေးသားရဲ့မင်းမိဘရာနှစ်ပါးတို့သူသာတာနဲ့နန္ဒမင်းကြီးတို့ရာဇဂျောရွှေနှမ်းမှာဗာဒနတိရွှေနှမ်းမှာဆံမြန်းပြီးတော့နေတော့တနေ့တော့အချိန်ကာလမှာသူသာတာမိဖုရားကြီးကရဟန္တာအလောင်းတွေပဲပါရမီကြီးကတော်တော်ပြည့်နေပြီစဉ်းစားတယ်တဲ့ဩငါတို့မင်းကြီးဟာကုသိုလ်ကောင်းမှုလေဘာမှမလုပ်ဘူး ဒီတိုင်းနေနေတာအခုထင်းနဲ့နန်းနဲ့ကြံကန်းနဲ့ပရိသတ်ဝင်မြေကပေါက်ပြီးတော့လူဓာတ်ရေကုန်ရနေတာကအတိတ်တော့ကပုံမေစကတပုံညတာရှေ့ဘုရားကအတိတ်ကပဲအတိတ်ကတော့အခုပြစ္ဆုတ်ပါမှထိုင်စားနေတာအနာဂတ်ကြရင်ဘယ်လိုလဲကာမချက်ဘူးဆိုရင်အဟောင်းထိုင်စားနေတာနဲ့အတူတူပဲပြီးတော့မင်းကြီးသတိတော်ဝေကရအောင်ပြောမှာပဲဆိုပြီးတော့မိဖုရားကြီးသူသာတာဟာ ရှင်မြင်းကြီးနောက်ကနေလိုက်ပြီးတော့မကြတဲ့ကြာနဲ့အဟောင်းစားကြီးအဟောင်းစားကြီးအဟောင်းစားကြီးနဲ့လိုက်ပြောနေတော့ဘာပြောလဲမင်းကအဟောင်းစားအဟောင်းစားနဲ့ရှင်းရှင်းလင်းလင်းပြောဆိုတဲ့အခါကျတော့မင်းကြီးရှင်းသားပါဘုရားတော်မတော်တို့မင်းကြီးတို့ယခုလိုတက်ရွယ်ငယ်ငယ်ရွယ်ရွယ်နဲ့ချွေထီးချွေနှံချွေချင်ငန်းနဲ့လူလေတို့မရှိအောင်ယခုလိုနေရတာတိတ်ဘဝကကုသိုလ်ကံဟောင်းဟုတ်တယ်လေအေကံတဲ့မဆက်
ตะเนตะเนกูตะเป้งตะเป้งเนี่ยตะมุตะมุเลยมันตะตะคู่ตะคู่เลยตะเป้งตะเป้งเนี่ยตะเนกูเลซิ่งดันတော့အလူကြီးပေးတယ်တို့တော့လည်းပဲအဲ့ဒီလူပဲကြီးကိုဖရာရဟန္တာဖြစ်စေတာဗုဒ္ဓ ตะดองซาดิไม่ใช่เซียนซาดิขี้ตัวปู่โกดิตะงาหมုပ်ซูดาดิเว้ဝင်ซาตอกပြီးတော့ပြီးသွားကြပြန်သွားကြတော့မိမိဘုရားနှစ်ပါးတို့စိတ်ညစ်တယ်ဩလောကမှာဘုရားရဟန္တာဆိုတာမရှိတော့ဘူးလားမသိဘူးဘယ်လိုလဲငါတို့အလူကိုသိခါသာမှာတီလဝန္တာတီလသမားကြီးပြင်းညာနဲ့ပြည့်စုံတဲ့ပုဂ္ဂိုလ်တွေကြွမလာဘူးဖြစ်နေတယ်ဘယ်လိုလုပ်ရင်ကောင်းမလဲတိုင်မင်းညာယော ไตเมญญะเดคาจ่อนันทะเมญีกาชิมากัตตวะอะลานันทะเมญีกาเปาะเดโลกะมาชิมาบากวาตูละก้องนี้ดิโซราชิมาบาเอ้อโดญะลูจิตึกสึกเตเฉยมาขอนะซองตงขอนะเสตแทซงทัดเตปิ๊ดโดโดพะยายะหันนาเดโกหล้ำปิ๊ดดีกะนี่ปิ๊ดเปญญะโกโลซั่วปิ๊ดญะตังกองยาเฉิงกาละมาโกเรทีมายาดีตายะตะสีตันติอะระหันโต อากันตวะตุเหตุตังไตกังกนันตุอมังกังวรณีมายาธีตายาชิโลกระตัมมาอัสวายะติตานัยอรหันตออาตวะมิวเวญเญจิมาปิ้นเวสิญญูเมตโตลุโขขันอยู่ไทสวายะหันตาโหติญญาญญ์ช้องศีลกองโตนี
ตาสิตันติยะตะวินเพชาชิเดวาโกญะอะวันนะนิอิโตเพชาชิเนแกโกนิสิโตอิระวะระนะติมิตะวิโรโรเยชวนันสิโตอะกันนะวะชิเมียวจ้วยยอดโตมูลาจะโกมิยวยตุเวอายุจินยวยอะเลยยอดลานะเพียงคามาอะมากันตุฑังเบยคันตะวิโรโรสิระนะตุงนันทะตังสวาลุระเมบอเซนสวางโก ပရိက္ခဏံတုရွှေဆက်ကြံဖြံမြွေကြွာမြလူခန့်တော်မူကြပါကုန်ဘုရားအရှိယကိုလှမ်းပြီးတော့ပြင်တယ်မနယ်မိုးလင်းတော့စောင်းတယ်တဘာမှကြွာမလားနောက်တနေ့ညသံကောင်းရအနောက်ယကိုလှမ်းပြင်တယ်တဘာမှကြွာမလားတောင်ယကိုလှမ်းပြင်တယ်တဘာမှကြွာမလား မြောက်ခွဲအရာပင်ပြီအရာလေးမျက်နှာစုံပြီမြောက်ခွဲအရာပင်တဲ့အခါကျတော့ဥဒ္ဒရာယဒေသာယသသေတန်ဒီအရဟံတော်အာဂန္ဓဝတုဝေသုဒ္ဓံဘိက္ခံကဏ္ဍုအမကံကြွကြပါဗျာတပည့်တော်တို့လူမဲ့ဆွမ်းကိုရှင်ဘုရားတို့ကြွပြီးတော့အလူခံပါလို့အဲ့ဒီလိုလှမ်းပြီးတော့ပင်လဲပင်လဲတော့ဘေးတတေရေမဟာဘုရုမပြည့်စေကဗုဒ္ဓရဲ့ဂန္ဓမာရဏတောင်ရှိတယ်ပဲမြောက်ခွဲအရာမှာ အဲ့ဒါမဟာဗုဒ္ဓမပြည့်စေကဗုဒ္ဓကကြားရောဒိဗ္ဗသောတာအဘိဉ္စင်းဖြင့်ဩဗာရဏတိပြည့်စေမင်းကြီးနဲ့သူဇာနာမိဖုရားကြီးတို့အလူကံပုဂ္ဂိုလ်မျောနေတယ်အဲ့ဒီခန္ဓာဝရဏတောင်းဖို့မှာတရင်သုံးနေတာပြည့်စေကဗုဒ္ဓငါးရာတဲ့ပြည့်စေကဗုဒ္ဓဘာလို့လဲအဲ့ဒီပြည့်စေကဗုဒ္ဓငါးရာကိုမဟာဗုဒ္ဓမပြည့်စေကဗုဒ္ဓကြီးကနှိုးဆော်ပြီးတော့ရှင်ဖုရားတို့မနေ့ဖင်ကဗာရဏတ
ဒီကဘုရားတွေကိုရှောက်တယ်ရှင်ဘုရားတို့တပည့်တော်တို့ယခုလို ဖရာတွေမဟုတ်ရတာလေကြာပြီဖရာအဲ့ဒါရှင်ဖရာတို့ခန္ဓာမရဏတောင်းကိုပြမကြွသေးပဲနဲ့ဝါရင်းသုံးလပါလုံးမင်းဥယျင်တွင်မှာဝါဆိုတော်မူပါဖရာတပည့်တော်တို့ဝါဆိုကြောင်းနေရှောက်လို့လူတန်းပြီးတော့ဝါရင်းသုံးလရှင်ဖရာတို့ကိုဆွတ်တဲ့ကောင်စီ၄ပါးတော့ပြည့်စုံပြီးထောက်ပံလူတန်းပါရသည်ဖရာလို့အဲ့ဒီလိုခွင့်တောင်းခွင့်တောင်းတဲ့အခါကျတော့ပြည့်စုံဘုရား900ရာဆောက်ပြီးတော့ပြည့်စုံဘုရား900ကိုကိုယ်ခွဲတယ်နေတိုင်းနေတိုင်းရှင်တန်းတော်ကဆွန့်ချက်ပြီးတော့ဆွန့်လာလောင်းတယ်ဆွန့်ကတ်တယ်အဲ့ဒီလိုနဲ့နန္ဒမင်းကြီးနဲ့သူ့သာတာမိဖုရားတို့ကုသိုလ်တွေဆဲပြီးတော့နေနေလိုက်တာတနေ့တော့တရင်တစ်ခုရောက်လာတယ်နေစုံနေဖုရားမှာသဘုံတွေထကြွတောင်းညာနေတယ်အဲ့ဒါမင်းကြီးကိုယ်တိုင်ထွက်ပြီးတော့နှိမ်နှင်းမှာဆိုတော့ ထွက်တာကြီးခြေပြီးတော့နန္ဒမင်းကြီးကစစ်တိုက်ထွက်တာမထွက်ခင်မှာမာရခဲ့တယ်ဟဲ့ပြည့်စေကဗုဒ္ဓတွေဆွတ်သင်္ကန်းကျောင်းရှိ၄ပါးတော့ပြည့်စုံမလို့ဈေးနဲ့တော့မိဖုရားကြီးကြာကြာနာနာပြည့်စုံပါဆောက်ရှောက်ပါလူသားမှာတဖဘဝနဲ့မာကြပြီးတော့ရှေတန်းထွက်သွားတာရှေတန်းထွက်သွားပြီးတော့ပြည်သားနေရင်မကြဘူးခொနည်းရဲ့ဖဲကြတယ်နေတိုင်းသူ့သာတာမိဖုရားကြီးကလည်းမနဲ့မိုးလင်းအာရုံစုံတစ်ထားနေစု
ဆောင်းကမဲလို့ဆောင်းမွေကြီးတွေပြင်းပြီးတော့ဆောင်းလောင်းမဲလို့စောင့်နေတာငါနိုင်ထိုးလဲထွက်မလားခြောက်နိုင်လဲထွက်မလားခွန်းနိုင်လဲထွက်မလားကိုးနိုင်ဆယ်နိုင်နေဆုံးချင်းရောက်နေပြီဗျာမြဖြစ်နေပါလေဟဲ့ဘူးကြီးမယံမဲတကားဖွင့်ကြည့်ကြသန်းဆိုတော့ပြည့်စုံတာဘုရားငါးရာလုံးဟာကြောက်အတိဒီမှာပြိနေဗန်စံသွားကြတယ်တဲ့ဟာငိုလိုက်တာဆိုတာမပြောနဲ့တော့ငါတို့အာကိုရာမဲ့ပြီ အာယောဘုရားခါကြတော့မှာပြည့်စေကဗုဒ္ဓငါးရာရဲ့အလောင်းတွေကိုစုပေါင်းပြီးတော့အဲ့ဒီမှာမိသိန်းကျော်ပြီးတဲ့အခါကျတော့မှာအထိမ်မထာတုစီရီကြီးတည်ထားလိုက်တယ်တဲ့နောက်ပိုင်းမှာဖြစ်နေတာကိုရှင်မကတ္တဗအလောင်းနန္ဒမင်းကြီးမသိဘူးခြေတန်းရှင်မြတ်နာမှာလက်နဲ့ရှိပြီးကြာသွားတာပြန်လဲပြန်လာတော့ရှင်နန္ဒဘုရင်ဝင်နေပဲနဲ့ဥယျံတော်ကိုရင်ဝင်ပြည့်စေကဗုဒ္ဓတွေမဖူးကလာကြာပြီ ဖရာတွေဝင်ဖူးမယ်ဆိုတော့ကြောင်းနေတရားဝင်မရှိတော့ဘူးဥယျာဉ်ကြီးကအကုန်လုံးပြောင်းလဲသွားပြီတရားဝင်မရှိတော့ဘဲနဲ့စီရီကြီးတစုဘဲကနေဘယ်လိုရောက်နေတယ်လဲဟဲ့ဘုန်းကြီးမယံမြခေါ်သမိဘုရားကြီးဆိုတော့
बड़ा कभी लानी थे माजी लाऊं तू ज़्यादा मेरे याजी जाऊँ ना भी तो मूवी तो शॉट आ चिमनी दुआ भी तो खाने हम जाऊँ देने मावे पिछले का बुरा गाया लोग आपने ने बांवे सांस चोंचे बुआ तो दे मारे भैया ऐडी सेडी जी का तो पिछले का बुरा रोये ढंडोरे वो सेडी ती ढंडा वाफ़िया लो ऐडी लो बियोले बियोले यो न ပရိနိဗ္ဗာန်ဝေဒနာချုပ်ရှင်ဘုရားကတရားသေးရင်ငါတို့လို့ပုဂ္ဂိုလ်တွေလည်းပဲဒီသေးသေးဒုက္ခကြီးတွေကဘယ်လိုလုပ်ပြီးတော့လွတ်နိုင်တော့မလဲသေးသေးဒုက္ခနဲ့ကြုံရတော့မယ်အဲ့ဒီတော့မသေးခင်မှာဘာလို့မလဲဒီဒီနန်းဒီကျန်ကန်းနေတဲ့နေပေါင်းများစွာခံစားပြီးတော့လာအဲ့တော့တော်တယ်မှာသူတော်ကောင်းလေးတွေကျင်ပြီးတော့သူတော်ကောင်းထက်တွေယူပြီးတော့သူတော်ကောင်းတရားအားထုတ်မယ်တော်ထွက်မယ်လို့ဆုံးဖ
ဖျားမှာတောထွက်မယ်ဆိုရင်ဖျားနှမလည်းပဲယတိဟံဝတ်ပြီးတော့တော်တယ်လိုက်ပြရသေးတော့ဖျားလို့အဲ့ဒီမှာပြည်တဲ့တေရဇနီမောင်းတန်းတယောက်တိုင်မြင်ပြီးတော့ဌိနံကိုအက်ခဲ့ပြီးတော့မင်းမိဖျားနှစ်ပါးတို့ဒီတောထွက်ပါတယ်တော်တယ်မှာယတိသူတော်ချင်းဘဝနဲ့နေပြီးတော့တက်ထဲဆုံးမြမစရိယာသိခါဘုဒ္ဓေစောက်ထိမ့်ပြီးတော့ဉာဏ်ကျိုးကိုအားထုတ်ပြီးတော့နေလိုက်တာဇံတမာဘတ်တွေရပြီးတော့ အဲ့ဒီဘုရားကနေမနေ့လို့သေသွားတဲ့အခါကျတော့ဗြဟ္မာပြီကိုတက်သွားတယ်ဘယ်ပြီးတက်သွားအေးဗြဟ္မာပြီမှာဗြဟ္မာမင်းရဲ့ရှိသေးနေကိုခါသာဆန္ဒပြီးတော့ဘုန်းကြီးတို့ဂေါတမမြတ်စွာဘုရားရှင်ကိုရောမြတ်ပွင့်တော်မူရာကာလအရှင်မကတ္တဝါအလောင်းကဘယ်မှာသွားပြစ်တုံးလို့ဆိုတော့မကရတိုင်းမဟာတိဋ္ဌပုံနာရွာတဲ့ကပိလပုံနာကြီးရဲ့ ပါရဂမိလာနေထေမကြီးအလောင်းကဘာသာပြေတုံးဆိုတော့မတ်တဲ့တိုင်တာဂလမျိုးကောတိယပုံနာကြီးရဲ့သမိမေဘဒ္ဒါတဲ့တိုင်နဲ့ခြားတယ်မြို့လဲခြားတယ်တယောက်ကမတ်တဲ့တိုင်မှာမြို့ကတာဂလမျိုးပါဂလမျိုးလည်းတဲ့အေတာဂလမြို့မှာပြေတဲ့ရေသာပြေတဲ့ကောတိယပုံနာကြီးရဲ့သမိဘဒ္ဒါ 6 ชั่วโมงนี่อยู่ยောက်ลาได้คาจ้ะတော့ปိတ်ပလိตะเทศตาเนี่ยမိပါများကตะมีเล้เล่อบิโอဖြစ်ลาบิปိတ်ပလိลุเล็งก็แล้วเวลุบิโอဖြစ်ลาบิเออเปล่าเด้นี่ลูกตะมีดีใต้นี่ลูกไม่อยากอูไอ้หนองปิ้วมาဖြစ်มั้ยอมวยเสร็จครั้งแม้ปู่กูชื่อมาဖြစ်มั้ยปိတ်ပလိลุเล็งก็แล้วเค้าเอ้าลงเด้กะปิลาปุญนานี้ก็ ငါသားအိမ်တော်ပြုတ်မှာဖြစ်မယ်ဒီတိုင်းလေးလို့မဖြစ်ဘူးအာသားအိမ်တော်ပြုတ်ခြင်းဘူးဗြဟ္မာပြီကလာတာပြေးတိုက်မှာဇန်နေရပြီးတော့ဗြဟ္မာပြီတက်သွားတာဆိုတော့ဒီကာမဂုဏ်အာယုန်တွေကိုမခံစားခြင်းဘူးတန်းနဲ့ငင်းရောတရားသထေသမီးလေးကလည်းငင်းတယ်ဟိုကသထေသားလည်းငင်းတယ်တန်းနဲ့မိဘတွေကခဏခဏတိုက်တော့တဲ့အခါကျတော့ ပိတ်ပလီလူလင်ကတလောက်တောင်မှမိမပေးစားခြင်းနဲ့မိပါတယ်မရအောင်တမျိုးကြံပါပဲဆိုပြီးတော့ရွှေရှင်နေခပိတ်ပကြိမ်တထောင်ကိုပရိသေရတဲ့ခါမှအပ်ပြီးတော့ရွှေရုပ်ထုခိုင်းတယ်တဲ့သူကသူတယောက်တည်းကြိတ်လုံနေတာရွှေရုပ်ကြီးပြီးတဲ့နေ့ကျတော့လူအရမောင်းအောင်ရွှေရုပ်ကြီးရပြီးပြီးတယ်ဆိုတဲ့ခါရွှေရုပ်ကြီးထံအမေတို့ဖေတို့ရှေ့ပြ ကဲအမေတို့ဖေတို့ဟောဒီရွှေရုပ်ကြီးတွေ့လာအဲ့ဒါမှာအဲ့ဒီရွှေရုပ်နဲ့တူတဲ့မိမယရရင်ယူမယ်ရွှေရုပ်နဲ့တူတဲ့မိမယမယရင်မယူဘူးဟာအဲ့ဒီမှာပုံနာကြီးကလည်းပဲငါသာဘုန်းနဲ့ကံနဲ့လာတာဘာဖြစ်လို့ဒီရွှေရုပ်နဲ့တူတဲ့မိမယလောကမရှိဘဲနေရမှာလဲရှိရမယ်ဆိုပြီးတော့အဲ့ဒီရွှေရုပ်ကြီးကိုထမ်းထမ်းတော့တင်း ပုံနာရှေးရောက်ကိုပြေးတတ်တယ်လိုက်ပြီးတော့ရှာခိုင်းတယ်ရွှေရုပ်နဲ့တူတယ်မိမတွေ့ရင်အမျိုးသမီးတွေအဲ့ဒီရွှေရုပ်ကြီးကိုဆရာပေးခဲ့ပြီးတော့စေတကြောင်းလန်းငယ်လို့မဖြစ်နိုင်တာကြံပါပြီးတော့ခိုင်းတာဒါပေမဲ့ဘုန်းရှင်ကံရှင်ဆိုတော့ပြေးတတ်ရေပုံနာတွေရွှေရုပ်ကြီးထမ်းပြီးတော့တမျိုးဝင်တရားထွက်နဲ့သွားလိုက်တာနောက်တော့ပုံနာတွေကအကြံပေးတယ်တိတယ်ပုံနာတွေကမင်းတို့အဲ့လိုလျှောက်သ
मैं मैला अलोरे धाने ये छोड़ा लू सौने
เออยีชูซี่มาชูยงจี้ฉะท้าพี่တော့ตะเนียก็นี่ตัวโซจีนี่ยอโซจีนี่ไอ้ขาจ้ะတော့บาดาเนี่ยอไถ่หนอจี้ก็แล้วบาดาก็แล้วชูยงเทพโหล่เลยเอ้อบาดาเนี่ยไถ่หนอจี้ก็มะบาดาโหยีโบชูอเวสาฤเซียนยินพี่တော့ไต่ค้านเนี่ยมาไต่ท้าแก่พี่တော့ไอ้ไถ่หนอจี้ก็ยีชูซี่ก็ยีชูเซ็นล่ะยีชูเซ็นล่ะแล้วชูยงจี้ด้วยเนี่ยขาจ้ะတော့จ้อตั้วปุ๊ดตา ตุ๊ตะเข็มมาเลยเอาไปพี่တော့จ้อตั้วปุ๊ดตะเข็มมาเลยนี่มาบาลาลงนี่ตะเลหลุตูต้วพี่တော့เมพี่တော့จ้อตั้วปุ๊ดตุ๊ละนาตั้วล่ะตะคันเนี่ยชวยยกกูตั้วไฉ่ตาอ๋อเออขาจ้ะတော့มางองาก็ตะเข็มมาเลยเทียนพี่တော့ต้วปุ๊ดาชวยยกจี้บาล่ะมะลีเดชาจี้ไล่တော့ดีชวยยกจี้ล่ะตะเข็มมาเลยเอเวทมัยนี่โหเป็นไก่โมเราไม่ตื่นတော့วุโลปะสะกันนี่ပြောโซพี่တော့ยีชูใส่เซนตัวยอเซนตัวได้ขาจ้ะတော့หูปุ๋นหน้านี่ก
ကုနာတော့ငါချွေယုတ်ကြီးကိုလူမားပြီးတော့သွားပုတ်တာတင်းတို့ရဲ့တခင်မကချွေယုတ်လို့လှလို့လားအမလေးချွေယုတ်ကအသက်မရှိဘူးကျမတို့တခင်မကအသက်ရှိတယ်ဟောဒီချွေယုတ်တဲ့အစတရားတစ်ထောင်မကလှတယ်ဆက်နဲ့တောင်းလို့ရှိတဲ့တိုက်ခန်းဟာမီးထွန်းစရာမလိုဘူးတဲ့တခင်မလေးရဲ့ကိုယ်ကထွက်တဲ့အယောင်နဲ့ကိုယ်ရင်လဲနေတယ် ဥမာရဏီတို့ပပဝီတို့ဆိုတာအဲ့ဒီတာကလမြို့သူတွေဗာမြို့သူတွေတဲ့လေအဲတာကလမြို့သူတွေအဲ့ဒါနဲ့ဟုတ်ရဲ့လားဟုတ်တယ်မယုံရင်လိုက်ကြည့်ဒါနဲ့ဘုံသားရှိရောက်ချေယုတ်ကြီးထန်တယ်မော်တဲအိမ်ခေါ်သွားအိမ်ခေါ်သွားတဲ့အခါကျတော့ဘေးသက်တွေအဲ့ဒီမှာဗဒ္ဒါကထွက်တွေ့တယ်ဟာဟုတ်တာပဲဒါနဲ့အကျိုးကြောင့်ပြောပေါ့လေတူတူပြောဆိုအကျိုးကြောင့်ပြောပြီးတော့ ရွှေရုပ်ကြီးကိုဆရာဖြစ်နေယူတာပါကျွန်တော်တို့လာပြီးတော့တောင်းရမ်းပါမယ်ဆိုပြီးတော့အကျိုးကြောင်းနေပြောပြီးတော့ကောလိယဗုဒ္ဓကြီးကအဖေလုပ်တဲ့ဗဒ္ဒရဲ့အဖေလုပ်တဲ့ကောလိယဗုဒ္ဓကြီးကလည်းပဲလက်ခံသဘောတူမြို့သားရှင်လည်းတူတဲ့ပြည့်စုံစွာကြော်ရတာချင်းလည်းတူတယ်ဆိုပြီးတော့ရွှေရုပ်ကိုဆရာဖြစ်နေလက်ခံထားပြီးတော့ကဲနေကောင်းရဲ့သာအချိန်ခါကြာရင်တော့ကျုပ်တို့ရှင်ပြောလိုက်ကျုပ
ชวยยุ่งเนี่ยดูเนี่ยมีแต่มียาแกเจ้าก็เสียมากระดาบลาวพี่เนี่ยไปไม่ได้ลุเลงก็เปลี่ยวไล่เด็กขาดจ้าเราไปไม่ได้ลุเลงก็เสียเนี่ยตัวเด็ดเด็ดเบี้ยกายวันตาตาลาเสียเนี่ยตัวลาไอ้น้องมาดูเนี่ยปู่กูมาพี่นายน่ะจำพามีดอกไข่ดอกเล็บเด็กชวยยุ่งเนี่ยลาเด็ดมีแต่มีสิ่งนี้เลยสุบาลาอืมงาเด็ดดูขาดอ่ะแค่ดอกจงมีมาพี่ผู้มาพี่ผู้งาอเมริกาไปดอกกวนล้วนไอ้ ตัวจ้าจ้าเราเองน้องนี่ฟ้าดีพิวีเราเองเราเกิดสาดีพิวเราเองเด็กเงาเวทวายเจียนยิ่งเช่นนี้ก็เลยไม่ชนะสิริกาจุดเดียวมีเราเดียวเองเราเป็นผู้เปลี่ยนเอาเราโชว์มีเราไปแล้วก็ไปนานนี่ที่มาลองพิจารณาแบบว่าทางโอ้ยได้ไม่มาเลยแต่ก็เริ่มขำบุบเสียไปบุเอเยกูที่กันนี่มีเราสายเด้อ ตายยิ่งวิโรจน์ลู่เดียวไปเลยอย่างงั้นสาบานบุปผาหมากว่าไม่พลาดสิเกาหลีเกาหลีตัวว่าอยู่ตัวไม่พลาดอะไรเลยเป็นอภิรูปไม่รู้ด้านเล็กขนาดเลยจะมาบีกันเช่นอะไรปุ๊กโกโซโร่ที่เลือดอายุกำลังนี่เนี่ยมาเปลี่ยนไปไหนบูมีวาระการมาลงนั่นลู่ด้านเลยน่าท้องนี่อะไรงั้นนักสาบานตาลนาโรไม่รู้ยังบิวไหมไอ้เราไม่รู้ลมยาไอ้น้องจ้าบีกันมายังบิวตัวเอง ทุกข์ยาวยาจีเอ๋ไอ้เราเล่มขังบุเอี้ยที่เมื่อเราบวชเสพบุเอี้ยก็แต่ที่ได้สิว่าสายมีว่าจังจ้าออกมาเวลุเสพบุตัวอะไรสารเราเยอะเลยเอี้ยบีโร่ไอ้เราผู้ขายโย่ผู้ขายเนี่ยการจะกันยากันเลยบีได้เจียนยามพามาดีสามบุเรลุเนี่ยเอาตัวส่งเลยเด้ สาบุเรลุเนี่ยเอาตัวส่งเนาะไก่ทำยังไงเบลว่ามาลุเลยตากระลาตัวมาลุเขาไม่หาเบลว่ามาลุเลยมหาเดชทายว่าตัวมหาเดชทายตัวมาลุเอามาจุดดูว่าตัวมาลุเอ้ยเขาเด้นู่บาดูมีอ่ะเอ้ยจุดดูว่าตัดที่อ่ะไอ้ละสาบีใครเลยลุบดูตัวเบลมาเลยเมื่อวานได้เดี๋ยวมายีธาดัดด้วยนะเอ้ยเขาเด้นเอ้ยดูรูอับยูรูบยูแต่ไม่ยีธาปีเดียสาบารีมาเลยมันดีกว่าเนาะดูเนี่ยได้เมนี่ยากอะไรมันจะเป็นเอา
เออตรุเล่แท้ไม่อยากกินโตผ่องผ่ายังก้าวมั้ยโซบี้รอเอริมาเปยตะดิสาผ่องพี่รอเนี่ยผัดจ๋าเด้ผัดเด้คาจ๋าสาเด้บายีราโซรออัตตโนสาติโกฏันตะโบกะตะอนุรูปีกังอัตตโนมานิตาดุฏฐังปิยังละเวตุสาริกังบามิอมังเปยเปลิตะเทตาง อะเดโนมิมิเนสาติโคตตะสาอะเมโยนเวอะเพียงละกาโอบอกาตาสาสีเด่งองค์สาฉินเนอะเพียงละกาอนุรุเวกังกงเยตุรอปิยาสาริกังตะเทสะมีตะหยอกโกละบะตะละบะตุยะโอชาพี่รออยู่ไลบาอะหันจะนุปิกะปะปะไสตามิตารณาวันทั้งพี่รอยะหันอยู่เลยเม เบซาหมองเบส่งดีลัทธาปีมานอกกาลนายไวบริณารีโนอเมสิงหาปิฆาทาเกตวายะลีมีดกาเยโลสัยอาญูจงปูบงโนปังมะชันตาดีมหาหูมะพิเสเจวาตะดีมีบะสกานาถองโลดาลัทธายะเม กิเลสอายุกามวงเดโกเนเนลีมาใส่มาปาบุไม่ต่อลุเหมียลีมิบะเดอะเตซุปี้ซาลุไอ้หนองปิวบี้บีซอเยตะนี้นี่ตะชิงๆมาจมะดีตารณาวนทั้งลุยะหะมาปิวเมเอ้อล่ะยอมโหลดีมิงคลาปวยโกเผ็ดไปบาอะเมตุแจตุเดตะเทสะมีเตียวโกยะอ๋อชายูมาลุไปไล่เดซา ဟောအေမီလီကလည်းပဲဗဒ္ဒရှိရေးမိလိုက်တာဒီတိုင်းပဲအတ္တနောဇာတိခုတ္တံသဘောဂတအနုရူမီကံအတ္တနောမန္တိတံဒုဒ္ဒံပိယံလဝတုဇာတိကံတာမိကောင်းငါတွေတင်းကြီးရွှေတို့ရုပ်ရည်စံတဲ့ဗဒ္ဒမေအတ္တနောမိမိရဲ့ဇာတိခုတ္တံသာဇာအနွယ်အပြင်၎င်း ဘာသာနာသာရှိတဲ့ဥစ္စာနေအပြင်၎င်းအမှုဝေကံကုန်ရင်တူသောပေးရစာရင်ကံတထေသာတယောက်ကိုလဘတံလဘတူရအောင်ရှာပြီးတော့ယူလိုက်ပါအာဟာရီကပပစိတ်သားမိတာနာဝင်ထမ်းပြီးတော့ယဟန်ပြူလိုက်မယ်ပိဇာမောင်းမဲ့ဆုံးစီလက်ထပြီးမှနောက်ကာလနိုင်ဝိပရိတာရီနောအမောင်စိန်ဟာပြေခါထားရေးတွားရည်လီဒကာရေလို စေတ္တညုံကြုံပူအောင်တော့ပန်းပြီးတော့မချမ်းမသာသည်မာဟုမဖြစ်စေခြင်းပါတည်းစာခိုးပြီးတော့ဖောက်ဖတ်တဲ့လူတွေဒါသိသွားတော့ဟာမဖြစ်စေဘူးဒီတိုင်းဆိုရင်တော့ဘယ်နဲ့မင်္ဂလာပွဲကြီးအကြီးကျယ်စီစဉ်ထားတာတွေပြတ်တော့မယ်ကိုင်းပဲလို့လောက်ကြမလဲဘယ်လိုမှမလုပ်နဲ့စာပြောင်းမြန်ရေးကြလို့ ဘယ်လိုရေးမလဲမောင်ကမဲ့ချက်ပါတယ်မောင်ကမဲ့ချက်ပါတယ်အားချက်ကြောင်းကြိုက်ကြောင်းနေတခါလေအဲ့ဒီမှာဒီကောင်နှကောင်ရှောက်တာပရိသတ်ရေးကြားတဲ့ကနေပြီးတော့ရေးရောပောက်ကြရတယ်တို့တို့တေလွယ်တဲ့ခုံမြဲစာသုံးရဲလာထွက်သည်တန်တန်အမလေးမတ်ဒါမဘာဒါရဲ့မင်းရဲ့အတန်လေးကိုကြားတဲ့ကကိုပိတ်ပလိမျက်လုံးနဲ့ကြည့်တာမင်းမျက်ခုံးလေးကလှတယ်ဗာတယ်ညာတယ်နဲ့ဟာတို့ရေးတယ်တို့ဒီရေးတာပေါ
ဟုတ်ပါကြီးတော့ချစ်ချောင်းကြိုက်ချောင်းနေကြီးဖြစ်နေတယ်။ဒါနဲ့ဘယ်တဲ့မှာဒီမင်္ဂလာပွဲရမှာပြည့်တော်ဦးဖြစ်တော်လဲပဲ။အဲ့ဒါနဲ့ဘေးတန်းတေးဂျာလူတွေဝင်ပြီးတော့ရှုပ်တဲ့အတွက်ကြောင့်မို့လို့အဲ့ဒီမှာပိတ်မလီနဲ့မေဘာသားတို့မင်္ဂလာလက်ထပွဲကြီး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 ခန်းခန်းနာနာဖြစ်냐အဲ့ရဝင်မင်္ဂလာခန့်အပ်တဲ့အခါကြတော့မှအဲ့ဒီမှာ เนี่ยเอาดาส่งเนี่ยขาจ้ะเรามาเดี๋ยวมากูไปบิลิตอจุบไม่ไปอ่ะสิเอาจุบสาไปดายะล่ะยะเลยเลยเม็งอ่ะง่าสาเด้มายีทาดาฉิจ้องใจจ้องนี่ยีทาดาอมลีหน้าเสร็จล่ะดิเว้ยเนี่ยฉิจ้องใจจ้องออกมาเลยจม่าไม่ยีอูโนเม็งฉิงาไปได้สาว่ายะล่ะยะเลยยะบาดิเพ็ดเลยสาเด้มาสาเด้บาปาเลยติ๊ดตึ๋ยคุ้มเพ็ดสาต้งเย็นล่ะถั่วตีตันตา นอกข้างเราอเมณีนี่ซื้อเป็นนี่แท้ตั้งดีโตเลยดาดิโตยี้ท่าเราไม่เลยไม่ยี้ดาบ่าวแม้ว่าดาเยงาตาธนาวนทั้งพี่เลยหันปิ่มเลยโซ่แต่อาจารย์จม่าเลยดีได้ยี้ไปไล่ดาเอ้อดาโซยจ้าเดก็สาปู่ตมะดิดีกฤษะตรุหลุดดาเว้ยဖြစ်เลยแม้
Kau melay, enau ye si muenza, ngalay enau ye si muenza. Tuh bimari kalau tuh bosan ni mau nalu tenire. Ada di dalam jadu. Nenek ane ya kucing ane sabi lo. Abi masri ya, tika puji saut hemi lo. Mau lo nama lo neja lo, no? Ada di mana? Mereka berkata, eh, ngadi berkata, eh, mereka kau mah panggung ni tabi lo. Membeka saya meyuyen panggung nyuwadi, ngabeka saya meyuyen panggung nyuwadi. So biro panggung cahmi lo, biada ye. Yahan aji rejeng sedo mudalo, layan nandaune. Kobar le biro, cajen be biro, eka. Ho mana boleh jalan ji, panggung ni lalang san san mere. Eri lo ne abis masriya, deka buji saute miro, mau nama lo, ni ni jalan, betul mama tibu. Tolong biar jawab tu, mimari semua doa bi, mimari semua doa leh kajar siwa ini tu, usah miro kurai lupa bi, mimari siapa mimari lupa, usah siwa ini ka, eh lah tu usah miro siwa ini lupa leh kajar, bayi beli tu tidak hati ni tu, mimi si miro leh lupa mengu yau lah, leh lupa mengu yau lah, leh mimi wanita miro mimi wanita jiri lah, leh ramai balu kai nara leh ramai leh thon ni jah. เลี้ยงเด็กๆมีจีเลี้ยงเด็กๆมีจีปวดอะไรตีกองนี่ทั่วแล้วนะโบทั่วแล้วเลยตีกองนี่วันนี้มาเด็กขาดเลยจีเองเนี่ยเด็กอะไรวิโรโทรศัพท์วิโรสาระวงไปบริษัทที่มีเนี่ยขาดจ้ารอเลยดมาริโอขอวิโรไม่เลยเฮ้ยจีเองเนี่ยเด็กอะไรตัวบ้านเด็กๆตัดสายนี่ละอากูดูมาพี่หูละพี่ดาวบอกตัดที่นี่โน้ไม่เป็นอะไรโอ้ที่อากูดูกันฮะ บรรลุเลิศเดอะอากูโดกันเลยสรุปเลี้ยงลูกตาเรียกมาเบียดตาเดอะไรมาเบียดเลยเลี้ยงลูกก็ลาเลยที่เขาเนี่ยว่าจีกันเนี่ยแต่งส่วนเองเนี่ยดีสาเลยสุราแต่ที่ยี่เซน่าบ้าเจ้าหนูก็แต่ที่ยี่ใครหนูทงยาดาไอ้ดอกที่อากูโดกันฮะแต่ที่ยี่เวข้ามาบ่ เอริลูกเบี้ยวเลยเบี้ยวเลยก็เบี้ยนั่นเองแต่ว่าเลยตัวที่เราดูเบี้ยวเราโอ้พยายามเดียร์น่ารักแต่มาโมเวนเองเสียมากระดาบเอาไปบลีเราโอ้พยายามมาพูดอะไรกูสุดโลตัวเลยตัวที่น่าตัวเบี้ยวเราโอ้แต่ที่ยี่ข้ามาพูดแต่ที่ยี่เลวเลยแต่ที่ยี่ใครลูกจะนอนรู้ว่าเลวว่าเลวเดียวกูตีกองนี้บ่อละเราบ่อละเราล่าซะตีอาบุตรแต่ที่ยี่ข้ามบ่เอริลูกเบี้ยวเลยเบี้ยวเลยก็เบี้ยนั่นเองเสียมากระดาบเอาไปบลีเราที่ยี่ เราเวก้าเตรียมเสร็จเด้อเนี่ยดีจริงเนี่ยดีเลวเด้ออากุโกกะฮะแต่เรื่องงานเลวเด้อการงานขยันไม่สวยเสียเสียคนอะไรก็เอาซะไปสิเดียงานด้วยบาดเจ็บสิโรมาเลยเส้นยูดนาเจ้าเนี่ยเลี้ยงกันเนี่ยเลี้ยงลงงานเนี่ยเลี้ยงมาเรื่องนี้ท่านเนี่ยอยู่อาบังเสรีว่าไปใช้นาฬิกาเดิมไปยังได้เปล่าชั้นมาเราสุด เวลาที่เวชเสกคนนั้นก็จะชนะเลี้ยงลงงานนี่ก็สนิยุกนาเจริญเลยเอริเลี้ยงลงงานนี่ก็ลูกไก่โมลูเลี้ยงมาเรียนนี่เลยอยู่อาบังอาศัยอยู่อาเมริดารียังอาเบย์ยิ่งขาดพี่เนี่ยว่าอยู่ละที่พี่สิริอารมณ์เมื่อมาดาวพงาเขวี่ก็งานนี้ตัวเธอพี่ก็ยังพี่ก็ไม่รู้ไปไหน บ่ได้นาดันดาในข้ามาบิดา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 มาในข้ามาในน้อมิตุได้ท่าดีนวกเรียวบ่ได้นาเชื่อเจ้ากันเสียเสียมีอาลัมเชื่อบ่ยากุโนดันดาบารมีเนสาวิติเอเยมากลยานะไกเวตุโรจินโนดีบายนาเตียจงยาบุโมอาเว จงยาลีนยามยาดออาเชียงดาราเชียมังอาตันดาราหูขานาเชียงไปบัวไรไหนในข้ามาพินเดดาจะห้าวจ้าจะยัดเดวีดีเอาเนื้อรูยิ่งเข็นดันจ้องเป็นอะไรช่วยเล่าไม่เลี้ยวสามยอดมุยาลีบุมีตาดมาเชี่ยขาดเป็นตัวเส้นอุดตรงเป็นองค์ผู้พิมพ์สูบเชี่ย อารมณ์เบี้ยวเบี้ยวมุจจากุโนจาวเกเรสราวเนียปุชาเยเนเมเนสุดาลุดวามยามยาวลุรุบาวนาเอตุเนธาดีเนวะปิสิอุสะอายาเวมะชามะก้าวชามะก้าวเน
มะสู่จ้องแค่สู่จ้องขณีตะตะဖြစ်ๆပြည့်တွေ့တော့ဆေလေးရင်းမီတွေးတိုင်းတည်တွေဖြစ်ပဲနှိတ်ခမ်းမနေတော့အခွင့်အခမ်းမသိမှလဲချင်းစာရောရံတော့ကိုမှန်ဒီအမေးစင်စဲမကွာဖြေးရပါတော့ဒီတကား လေတဲ့သွားရင်းနဲ့တန်ဝေကညာနေဖြစ်လို့တော်ပြီတဲ့အပေရိတ်ခါတွေယူမနေတော့ဘူးဒီပစ္စည်းဥစ္စာတွေဘာသာအခက်ပြီးတော့ငါတွေသာသနာဝင်ထမ်းရှင်ဟန်ပြုမယ်လို့ဆုံးပြပြီးတော့အိမ်ပြန်လာတိုက်ဆိုင်တနေ့တဲ့အဲ့ဒီနေ့မှာပဲမေမရာကလည်းအလုံသမားတွေအလုံသမားတွေအလုံးလုံးတွေအနာသွားပြီးတော့ကြည့်နေတာဘာလို့နေကြတော့ဆိုလို့ရှိရင်နှမ်းတွေကိုပိုးတက်လို့ဆိုပြီးတော့နှမ်းအိုကြီးတွေကနှမ်းတွေကို ထုတ်ပြီးတော့နေလှမ်းနေတာနေလှမ်းတော့နေပူချိန်နဲ့ဆိုတော့နှမ်းတွေမှာနေတဲ့ပိုးတွေကမနေနိုင်တော့ထွက်လာရောထွက်လာတာအဲ့ဒီပိုးကောင်းတွေကိုနှမ်းပိုးတွေကိုကြည့်ပြီးငှက်တွေကဝိုင်းပြီးတော့ထိုးဆွပြီးတော့စားတော့နေတာပဲမေဘာတာတွေ့ရောတွေ့လဲတွေ့ရောမေဘာတာကမေတယ်တဲ့ပိတ်ပလိတထေးကြီးလိုပဲ အလုံးသမားတွေကိုမေးတယ်ဟဲ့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 ကိုမနန်းတွေကထွက်တဲ့ပိုးတွေကိုစားနေတာဟိုအကောင်တွေဟာအဲ့ဒါအကုသို့မဖြစ်ဘူးလားဖြစ်တာဘောတထေးမရဲ့မိဖေရတယ်အဲ့ဒီအကုသို့ကံဘဒုခံရမလဲအဲ့ဒီအကုသို့ကံဘဒုခံရမလို့ဆိုတော့ကျမတို့လည်းမခံရဘူးဘာဖြစ်လို့လဲတထေးမကခိုင်းတာကိုတထေးမအလုပ်ကိုကျမတို့လုပ်ပေးတာပဲချမ်းသာတော့လည်းတထေးမပဲချမ်းသာတာပဲ ခန္ဓာရရှိလေတထေမပဲခံဖို့အကုသို့လို့ဟာကျမတို့နဲ့ဘာဆိုင်လို့လဲတိကြီးတွေငှက်တွေနဲ့ဘာမှမဆိုင်ဘူးအဒီကကတထေတို့တထေမတို့ရဲ့အလုပ်တွေကိုကျမတို့ကလုပ်ပေးုံတက်တယ်ဖဲစံစားရတော့လည်းပဲတထေမကြီးတို့တထေကြီးတို့ပဲစံစားရတယ်ခံတော့လည်းပဲတထေကြီးတို့တထေမကြီးတို့ပဲခံလို့အဲ့ဒီလိုပြောလဲပြောလာရောပြေသတ်တည်ဟာအမလေးငါစားဖို့ဝတ်ဖို့တည်သားမအောင် ဝင်တဲ့ထွားအတွက်နဲ့အကုသိုလ်တွေဖြစ်ပြီးတဏှာလောက်ရှိတဲ့ခန္ဓာကိုယ်လေးအဝိဇ္ဇမှုတွေအကုသိုလ်တွေဖြစ်ပြီးအဲ့တော့အကုသိုလ်လုပ်တင်တဲ့ဇီဝရှာနေတာပါလားဒီတိုင်းသာဆိုရင်တော့တန်တရာမှာခေါင်းမဖို့နိုင်အောင်မေတ္တာမှာပါလားဒီဇီဝဥစ္စာတွေကိုတထင်းကြီးပိတ်မလိဟုအခင်ပြီးတော့ယဟမှာပြုတော့မယ်လို့သူလည်းပဲပေးတတ်တယ်အဲ့ဒီမှာတန်ဝေကညာဖြစ်တယ် တန္တရာမသာမင်းကြီးနာနာမုံရှေးရတဟိန်တဟိန်ဂတိန်ဂတိန်ဘေဇနာသာပိသေသယိတာမိပါရမိတဟိန်တဟိန်တွေ့ရဆုံးကြဘုံဘဝဝဲကျောရလေတောင်းတောင်းမြောင်းအာယုံဘုံဘုံ၌တာမင်းကြီးနာသူများနိဒုသူမှုမပြတ်သူထမတာလိမ္မာဟံပြဆံမပြလောက်သေးပါဟုကတန္တရာမမဟာပြမေရှာကလေးဖြင့်ရှာပွေမန်းစကနပြဘု နမမလဲတကယ်မှန်စွာမကြံသာတိတန္တရာခရီးခန္ဓာရကြီးမှာနမောစေယဘုဇကံချွန်းတဝမွေတကုံဆောက်ကိုင်းမလွန်မြောက်နိုင်သေးရာအမုန်တန်တလူဖွေးရမတွေ့နေတော့ဘေးတကယ်ဆုံးအဘုံမောစာပြရွေထာမနာအပေခရီး၌ တလေရီလျာပဲတကယ်ရေးကြောင်းဂတိန်ဂတိန်ဒေဝမနုဿာနိရယနဲ့ပေတတရိဆံလာရအရှိငါးဓမ္မဂတိကိုဘေဒနာတာပြီးကောင်းရမြန်လေစခန်းတင်လေညံဖြစ်တဲ့ပြီးညံဖြစ်နီးသောပြည့်ရှင်လိုမြောက်နိဗ္ဗာန်ရောက်ဖို့ကြိုးငါပါရမီနိဗ္ဗာန်ခွင့်စခန်းဝင်မှု လမ်းရဲ့အကြဒါနာစသည်ပါရမီအကျိုးကောင်းမှုမျိုးသောတေရယိတ်သာမီတမြင်တဲ့မြင်ရှင်ကဲ့တဲ့ဖို့အသက်မကွာချင်းစာတို့ဘဝတမျိုးအားဖြင့်ကြောစားဖြည့်ခြင်းပါတော်မီဖယားအဲဒီလိုနှောင်းဝေကညာနေဖြစ် ပြီးတော့အိမ်မောတက်သွားတိတ်ပလီတထေးကြီးရဲ့ပြန်ရောက်လာရေမောချောတထေးကတထေးပလင်မှာထိုင်ဗဒ္ဒာကထမင်းဝဲပြင်ပြီးတော့ခူးကြွေးတယ်ထမင်းစားလို့ပြီးတဲ့အခါကျတော့နေရောက်သားအေးရှိစေသကားပြောရအောင်မဗဒ္ဒာရေလာပါအောင်
บาเปียวเสียชื่อโดยแลเม็งก็เปียวเสียชื่อเดดอเวโกเปิบลีโกแล้วเวเจ้ามาเปียวเสียชื่อเดเอ๊ะเปียวเอ้าล่ะซวยเองสรุปเปิบลีก็สาเปียวเดชื่อนั้นมาบัดดาเดดีไอ้โกไล่ลาตรงมานมไอ้งก็ปิสีบาวบาลောက်อยู่ลาเดเลยเมบี เมเรขาจะเราเมบ้าดาก็พี่เรามองนี้ใบบลีไอ้งานนี่อยู่ละเดปิสิบาวหลั่นอสิบาวงาตองเนี่ยงาถองบะลောက်ตองเนี่ยเดปิสิเดลงโซดางาตองเนี่ยงาตองปิสิเดต่ายพี่รออยู่ละดาเอ้นมะอยู่ซองละก็ได้ไอ้ปิสิเดอเปียงโกดีไอ้มาชี้เองก็ได้ชี้เดชื่อๆคนเนี่ยเลยก็องค์สาปิสิเดเลยาเจจุนี่อารมณ์ เป็นอภัยเป็นบาเรฮะติปิสิริอัตตะบาลุไม่รู้เลยติยุสาติสิริอัมปิรอเบตวาไม่รู้เลยไอ้หลุเมไล่เนี่ยขาจ้ะတော့เป็ดบลีก็ရှင်มาတဲ့ငါရဟန်းပြုတော့မယ်အဲ့ဒီလိုခြေလဲဖြေကြလိုက်တော့ဘာသာကတထေကြီးเป็ดบลีဒီမှာလဲပဲတထေကြီးပြန်လာတာဟိုစောင့်နေတာတထေကြီးပြန်လာတာเนี่ยရဟန်းပြုဝင် တောင်းမလို့ကျမလည်းဒီဥစ္စာပစ္စည်းတွေအပေကြီးခါစားဖြစ်မြင်နေပြီဒါကြောင့်မလို့ဒီမိရှိတဲ့ဟောတထေကြီးယူထားကြတော့ကျမသင်္ကန်းဝုံမဲပါရမီရှင်ကြီးနှစ်ဦးတို့ဟာကာမရူပအရူပလို့ခေါ်တဲ့ဘဝသုံးပါးကိုမိဘုံဟုံတောင်းနေတဲ့တဲကုန်ကြီးသုံးလုံးလိုပဲထင်းပြီးတော့ဒီမိတောင်းနေတဲ့တဲကုန်ထဲကိုငါတို့ဝင်နေရပါလားလို့ ဒီတိုင်းဆိုရင်တော့ဒီဥစ္စာပစ္စည်းတွေမင်းလည်းမလို့ခြင်းငါလည်းမလို့ခြင်းဒီတိုင်းထားကြမယ်ကွာလူကျင်တဲ့လူယူပြီးစေတော့လို့ဆိုပြီးတော့အဲ့ဒီမှာတယောက်သားတိုင်မြင်ပြီးတော့ဈေးတဲကိုလူလှုပ်လှုပ်ပြီးတော့သဘိတ်တွေသင်္ကန်းတွေဝဲတယ်တယောက်ကောင်းတယောက်ရိတ်တယ်ဘေးတိုင်းတယောက်ကောင်းတယောက်ရိတ်ပြီးတဲ့ခါကျတော့စိတ်ထဲကလည်းပဲလောကမှာဘုရားတို့ကိုခံယူမထိုက်တဲ့ယဟန္တာရှင်သူများတေရှိနေ
ไอ้ลูกกันลาได้ยะหันนี่เว้ยผิดเลยมั้ยลูกโซบิ๊ดก็กางเลยนี่หมุบิ๊ดอโยเตเป้ไต่บอกก็เส้นน่ะบรรทุมาไม่ติดมาได้ทางปุ๋นน้ายวางก็หนีไปแล้วถั่วลาดายวางตะกานน่ะยกเดขาจ่าတော့มาอลุตมะฤณีเดเต้ชีกันนี่ဖြတ်ตွားတော့อลุตมะฤเอากะหม่ำมีเดฮ่าชีอ่ะฮะตะเทจีเป้ปลิเว้ยนอกก็ไล่นี่ดาเมบัดดาเว้ยเบลุผิดลูกอวัตซาฤเปียงงงก็เลยไม่ติดอูโซบิ๊ด อันนี้นอกก็นี่ไล่พี่รอเบยตะเตอะนี่มาจี้เด้จี้เด้ขาจ้ะတော့มาဟုတ်ပြီမှန်နေပြီတထေးကြီးနဲ့တထေးကတော်ကြီးခြေတော်ရဲ့ဝယ်ရှင်းပြီးတော့ရှစ်ခိုးလို့မှန်ပါဗျာကျွန်တော်မျိုးတို့ကိုထားခဲ့ပြီးတော့မသွားပါနဲ့မသွားပါနဲ့တထေးကြီးနဲ့တထေးကတော်ကြီးမရှိရင်ကျွန်တော်တို့ကျမတို့အာကိုးစရာမဲ့သွားမယ်ဒါကြောင့်မို့လို့ อากูเสียอเนเนี่ยชื่อกันนี่มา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 ยัดพี่รอเนบ้าจันเนี่ยกฤษดาฤาจนจมรุสอนแยกบ้าเมไข้มาเนี่ยไอ้นี่มาปริยัติไว้ตาจ๋าย่อไว้ตาเนี่ยขาจ๋าတော့ปိတ်ปลิก็เอาตะมาเจจ่นนี่โกไกตะนี้ก็ซาพี่รอตีนโตโกงาจ่วนผิดกันนี่กินโลขึ้นไปเด้ไอ้ตีนโตลุ้นนี่เนี่ยเลียดิโกแล้วเวเวชั้นอยู่พี่รอตีนโตลุ้นไกซ้าตอกจะไปรอโลปริยัติไอ้นี่มาปိတ်ปลิตะเทศีเล เลระมาฤาอกลอนไอ้นี่มาเลฤาอัดพี่รอเปปลิเนี่ยเมบัดดาโตติยะหันอตวินเนี่ยเปปลิกาชื่อกเมบัดดาก็นอกก็เอ้อถั่วตั้วไล่จ๋าตั้วยินตั้วยินตั้วยินเนี่ยพะย่าแล้วเป็นหน้าชื่อเลยชื่อมาไม่ติดอูตั้วတော့ตั้วနေดาเว้ยพะย่าเป็นมาแล้วไม่ติดอูตรุอะล่ะเลยพะย่าแล้วแต่คําว่าผู้ ยะหันนาสุราแล้วตะคามาไม่ตื่นกูโดยต่อปาณมีศีลนี้ปาณมีโน้ซอได้ด้วยจังมุโลโกไดเต็งงานเวปี้รอไล่ลาจ๋าล่ะเมยตะเยตวายเยตวายเยเนี่ยเป้มลีใส่แท้มาเบลุศีลานี่ลงโลโซโลชื่อเย
ကျွန်တော်တို့တညောလုံးမှာရှိတဲ့ပြည့်စည်တွေရဲ့တန်ဖိုးနဲ့ညီများတဲ့ဗဒ္ဒကပိလန်ဤထေရီမဟာငါနောက်ကနေပြီးတော့တကောက်ကောက်နဲ့လိုက်နေတယ်တခြားသူတွေမြင်ရင်တော့ဖြင့်ပြောတော့လေတောထွက်ပြီးရဟန်းပြုတယ်တဲ့နောက်ကနေပြီးတော့မိမတန်းလန်းတန်းလန်းနဲ့ဆိုတော့ဟာသူများကဲ့ရဲ့ဆရာဖြစ်လိမ့်မယ်ဒီလိုတောထွက်ပုံညွှန်ရတော့ငါတို့လည်းထွက်နိုင်တာပဲလို့ ပြောကြဆိုကြရင်အကုသိုလ်တွေဖြစ်မယ်တဲ့အကုသိုလ်တွေဖြစ်မယ်အကုသိုလ်ဖြစ်ခံလို့မဖြစ်တော့ဘူးအကုသိုလ်တွေဖြစ်ရင်မကောင်းမှုငါတို့လမ်းခွဲကြဆိုလမ်းခွဲမှာတော်ပြီလို့လမ်းခွဲမှာတော်မယ်လို့ပေးတတ်ရဲ့အဲ့ဒီလိုဆုံးဖြတ်အကြံရပြီးတော့ဗဒ္ဒဂဝိလန်ဤထေရီမကိုပြောပါ ဒီနေ့ဟာလမ်းဆုံးဖြစ်နေတယ်အဲ့တော့နမလို့ချောမောလှပါတယ်မိမတယောက်ငါနှုတ်ကနေတကောက်ကောက်နဲ့လိုက်ပြီးတော့နေတာဟာသူများတွေကဲ့ရဲ့ဆရာဖြစ်နေလိမ့်မယ်မာဒိဋ္ဌယွာမှာတို့ကဇနီးမောင်နှံဖြစ်နေသိပေမဲ့လို့ဖေးယွာတွေဖေးယွာတွေကတို့ကိုမသိဘူးအဲ့တော့ဘယ်လိုလဲရှိပါဘုန်းကြီးနောက်ကဒိက္ခုနီမသွားနေတာတကောက်ကောက်နဲ့လိုက်နေတာသူများတွေကဲ့ရဲ့ဆရာဖြစ်မယ် ကဲ့ပြင်မတဲ့သူတွေအကုသို့မပွားရအောင်လို့တို့ဒီနေရာကနေပြီးတော့လမ်းခွဲကြဆိုလို့ဆိုပြီးတော့ဘုရားတို့ပြင်တတ်ရဲ့အဲ့ဒီမှာပြောရပြောတဲ့အခါကျတော့ကဲလမ်းဆောင်ရောက်ပြီတိုက်တဲ့လမ်းရွေးနှမတိုက်တဲ့လမ်းကိုရွေးအဲ့ဒီလိုပိမ့်မယ်လီတရသားကရှင်မကသဘာအလောင်းကပြောလိုက်တဲ့အခါကျတော့ ဗဒ္ဒဂဝိလန်ဤကဟုတ်ပါတယ်အရှင်တဲ့မတုကမတို့ဆိုတာယဟန်တော်များတို့အညစ်အကြေးဖြစ်ပါတယ်ယဟန်ပြူကြီးမှာမခွဲနိုင်ကြဘူးဆိုရင်လူတွေတဲ့ဆရာဖြစ်ပါလိမ့်မယ်ယောက်ျားများဆိုတာလက်ရစမြတ်တဲ့သဘောရှိလို့လက်ရလမ်းကကြွတော်မူပါအမျိုးသမီးတွေဆိုတာလက်ဝဲစားရှိလို့လက်ဝဲလမ်းကနေကြွပါရစေတယ်လို့ပြောဆိုပြီးတော့ ဗဒ္ဒကပိလန်ဤရှင်မကသဗ္ဗနှစ်ယောက်တောထွက်လာရောတောထွက်လာတဲ့အခါကျတော့လမ်းဆုံတစ်ခုရောက်တော့ရှင်မကသဗ္ဗကပြောတယ်နမဗဒ္ဒကပိလန်ဤမဗဒ္ဒမင်းကလည်းသင်္ကန်းဝင်နဲ့ငါကလည်းယဟန်ဝင်နဲ့အဲ့တော့တို့နှစ်ယောက်ဒီလိုတပူးတွဲတွဲသွားနေရင်သူများပြောစရာဖြစ်တော့မယ်သူများသိရင်အကုသိုလ်တွေဖြစ်လိမ့်မယ် အဲ့တော့မင်းနဲ့ငါနဲ့လမ်းခွဲချဆိုလို့ဆိုပြီးတော့ပြောတဲ့အခါမှာဗဒ္ဒကအမျိုးသားတို့ဒီလက်ရန်လမ်းသဘောရှိလို့လက်ရန်လမ်းကကြွတော်မူပါဘုရားအမျိုးသမီးတို့ဒီလက်ဝဲလမ်းသဘောရှိတဲ့အတွက်ကြောင့်မို့လို့ဒီဝဲလမ်းကသွားခွင့်ပြေတော်မူပါဘုရားလို့ရှင်မကသဗ္ဗမထေသူမြတ်ကိုဗဒ္ဒသည်လက်ရရဲ့၃ချိန်လက်ဦး၃ချိန်ချလို့လမ်းဆုံးမှာ ပိတ်ပလိနေမေဘာတာတို့ဒီလမ်းခွဲတယ်အဲ့ဒီလိုလမ်းခွဲတဲ့အခါမှာဘိသတ္တရေမဟာပထဝီမြေကြီးတင်းစွာလှုပ်တယ်တဲ့မဟာပထဝီမြေကြီးလှုပ်တဲ့အချိန်မှာဘုရားရှင်ကိုရောမြတ်ကဗမာတရင်၃နေတုံးဆိုတော့ဘိသတ္တရေရာစကြိုမှာဘုရားဗမာတရင်၃နေလဲဧကံသမယပကဝါရာဇဂေကလန္တကနေဝပေဝေလူဝနေဝိဟရတိ ဧကံသမယဤကဲ့သို့ပိတ်ပလိမေဘာဒာနှစ်ဖြာတူဆုံးတို့လမ်းခွဲတော်မူသောအခါ၌ဘဂဝါဘုန်းတော်ချောင်းစုအောင်ရန်သူဖြစ်တော်မူသောဘုရားရှင်ကိုရောမြတ်ကြီးသည်ရာဇာဂေတောင်ကြီးငါလုံးပိတ်ဖုံးကားကိုရာဇဂျိုခေါ်တဲ့ရှင်မြို့တော်မှာ
Kalandaga niwa be, shene bauno bo san juye be me be alep shibe do. We lu wane waro banyan, we lu wongore chao yama. We are di yabeta li li pshe. Nyani shwin biyong darin dongha sambero muge bawe zadi. Eri Mahabhatavi Miji Dito Aslaude Akha Jaro Phyashin Kuromiyaka Vailu Chaunno Gani Viro Ha! Miji Lop Bala Ngayin Lop Bala Loka Bhamiya Chaun Shiva Lilo Phyashin Kuromiya Pedhuvatya Miegali Lopda Lilo Sinyi Miro Chita Mulaide Khama Paipali Lulene Bhatta Kapilani Amyodami Duha Ngaphyamu Jima Miro เมียนเปียหละสวาดอศีษิงองค์สาริโกส่งลงพี่รอยะหันปิゅเกจ่าดาเวเอริรอตรุณอู้คว้ยคว้ายะเดคามาตรุเยกงเจซุเยสวาจองเมียนงะเลยหลุดดาเวโลตีรอมูเรตีรอมูแลมูแลก็พะยาศีกรอเมียกางะต่ารอจีชีเมียวมาเตเมโลศีญีมิรอพอยังโกมะขอรอเวเน กุรอเมียพะยะตะบะเดติงันตะบิเดปิเสมิรตองขาโวขยีตัยอองจั่วรอมูเรเดอโตชุบโยยเปยตัยเยชิมังกัตตะวะโกจูราอะดุโกจูราเลตะระยะเตโซติตอตอเตโนตะเตตะเตตะเวปะระเนเยปิโสกันตะวังโบเดติธรรมเตสันตา เตโนเจวลากวาตันตระสุระตะวงสะคามะมะสงตังกูเหมี่ยวดอมูวิဖြစ်เบดอตาโทเมเปนผ่องมูขอมูทุตเตพะยาศีกุรอเมียจีติเตยายังตุเมราဖြစ်ရှင်ดงาพยาเดดอเสยยอเยตะควนลงไตเวโกอะมยายีกันลันเมโลตัมมะยีวะกรุณาตะเวเมอะเลဖြင့် เตราลีตองนะล้องดอไดโกเจญญ์ชะนุเลเมียวเมียวไตต้นดอมัวเลดอจาวบาระเนยติสสาลีลีไขเนสีโกติสสาลีลีไขเนสีโกหล่ำมีสุสุปัญญูสินีปุญญานีผิดจาโกดอวามะเนมะจาติณาเลปวยันปวยจองละมะโหเมียวสอยเนจาโกดอ ดันเดลวยยะยะนะพยาพยามะมะเวเมติเตจามะสวาปองโยตัตตวะอาลองโตปิโสกันโตวะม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 ะโกไรอาภิญมะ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 โกไรอาภิญจวาตวาสิโจรโมละยะดะเรตะเวสินเยไตมะติไลไลลงตะยงยงเนยะเวสุเวตันตระโสระวะเวมะ จ้องเสลงเสกุเหมี่ยวจะมาเสียงจ้องกันธรรมเดรันตาเทศาลีบายินทาดิเตยอลงสงตะโกกุญภิญหรติเวสามังแคบสุขเวปิสิญญันตะมีภิญลีนิลินอออาวะบงคังปรเมชวยชดอมูแกเลตะดิ ยาจะอยู่မျိုးเนี่ยนานลันดาမျိုးอาจารย์ก็บะหุปุฏฏิกาญาณเมอောက်ก็ณีพี่တော့พระอาจารย์กรรมเนี่ยสร้างจรหมู่เด้เนี่ยพระอาจารย์ถั่วจรยะเด้บารมีศีลนี้หมูโลลันควဲดาณะยောက်ลันควဲดาบะณะยောက်ไปบลิเนี่ยเมบัดดาบะดูเนี่ยบะดูเด้เอไปบลิเนี่ยเมบัดดาลันควဲพี่တော့ลาดาเมียสวาพระอาจารย์ก็บะดูโกอิญจรเด้ ใบบลีโหจ่อเด้บลีโหจ่อเลยเอ้อล่ะเสียเราอุ้ยเด็กกาจีฮ้อดาเด้ตึกขุยสิเด้ไอ้นี่ตึกขุยนี่พ่อยิงก็น้าท่องเนาะสรุปยิงก็ไอ้มาบาเปาะตรงสรุปอ๋อเด้งาราพญาสรุปเมบัดดาเลิบักก็อิญจูเด้เด้สรุปยิงก็ตะนาโลบาเด้ไม้คลีหมูโลเด้สรุปยิงก็ตึกขุยเด้มาเลยงาราพญาสรุปเมบัดดาบักก็จูเด้เด้ตะนาบาเด้ตึกขุยเนี่ยเตี่ยวแท้เด้ญาติว่าพญาก็อะคู่ใบบลีบักกันนี่จูเด้ เอ่อ
ยาเดียวมีเนี่ยนั่นแหละดามีโอจ้ากันบ่คู่ปุ๊ดติกะโลขอได้ญาณวินีออกกันสอดมีแล้วจูนี่ล่ะจูนี่ได้เนี่ยมาปริตัตติมะเทมะชาตัมมะยะหันตะบาอะตวยเนี่ยไม่จูเว้เนี่ยอาศีมาตัตตะวาจีตระเตียฤตูเดบาเยจูหาจีมะมีแล้วลักษณะรอจีลักษณะรองเกริโกพอปะ ยาวนี่รอ60เนี่ยยาวนี่รอมันเลยสุดแล้วโยโย่จูรามหูเนี่ยสาพญาศีมากัตตะวะโหจูตรงอ่ะโยโย่จูรามหูทุษานเนี่ยเบยไตดีกุรอจีอ่ะแล้วเว้ยศีลนาฤบุทธนาโรศีมามอกกลันโตก็พญามาจูหูตัวดูลายะดาพญาท่านไม่จูหูโหเอกตาวะกาจีนมาอ่ะอะคู่ตัตติยะตาวะกะဖြစ်တယ်ศีมากัตตะวะจ้ะတော့พญาရှင်กุรอมญาก็ จุมะဖြစ်မယ်ငါသာသနာတော်မှာဒုရင်ဆက်သုံးပါလုံးကိုဆောင်တဲ့ပုဂ္ဂိုလ်ကြီးကြွလာပြီလက္ခဏာတော်ကြီးလက္ခဏာတော်ငယ်တွေနဲ့ဖော်ပြပြီးတော့ရောင်ကြီးတော်၆ဆိုင်တွေကလည်းအပြိုင်အပြိုင်နဲ့ပြေးတတ်တယ်ဟုတ်ဘဟုပုတိကညောင်မင်းကြီးနဲ့တကောကတတော်လုံးမှာလျှက်ရှိတယ်ပြေးနေတယ်လို့ဝင်းထင်ပြီးတော့နေတယ်ညောင်ရွက်ဟာလေအနီးရောက်ရှိပေမဲ့လို့ မြတ်စွာဘုရားရှင်ကိုရောင်မြတ်ရဲ့ရောင်ကြီးတော်တွေကြောင့်ခန္ဓာကိုယ်ကထွက်တဲ့ရောင်ကြီးတော်တွေကြောင့်အဲ့ဒီညောင်တွေကအရွက်တရားဘယ်လိုဖြစ်နေတုံးလို့ဆိုတော့တခါလဲရွှေချထားတဲ့ညောင်ရွက်တွေလို့ဒါပင်လုံးတတော်လုံးကရွှေတွေသွန်းတာလို့ဖြစ်နေတယ်တဲ့ဒါကြောင့်ဘုန်းကြီးတို့မာဂန္ဓာယုံဆိုတော့ဘုရားကြီးကမြတ်စွာဘုရားရှင်ကိုရောင်မြတ်ရဲ့ဒီရောင်ကြီးတော်၆ပါးဘွဲ့ကိုရေးတဲ့နေ
dao dama dama zame zeda neka meindu babadarao yana bhagavando ajin shen shino mya bhyaji nila thana ma sambo zedo mya naro ma saye todo nyo yang pepe kwe ngaro se se ma Nila yo, nila yue nyo phe nyo ni cha nyo pwe cha miya nyo yato. Leya leya so piao nyo mauno yao ni oro di. Nega vengu, winjin au te, weya se yue, mien te ko miuro muja li gomi nega. Gesolai sama moli moli kaunde ma moli kaunde wa bori nyangwe shwe eina bata aulande Piu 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 yao xin Chu chu piu mao kwe Sabana miu jua kuro xin Mui mui da sando Kwe kwe ba leando Nyo yao we miya ne du biya ino Mai mai na niyam jiao no Nai nai maya khao jo Nyo yao chwa nila yao jido ऐसा मियाँ स्वामी आये यांजी रोजी को टकूजिन शिष्टों जीरे मियाँ ये था रा मामली खाऊंगे बाबरी न्यांगे उसे इन्हों पता आऊँगा दें प्यो प्यो प्ये यांशे चो चो प्ये माँगे साबंदा म्यूज़ा गुरो शे Mwe mwe da sando, kwe kwe ba leyambo, nyo yao we miyane dubyay. No, mai mai na miya yao no, nai nai maya khao jo, nyo yao jwa nila yao nido.
ปิดาธานมาปวยรอญะลงโดมาซะอยู่ถွေถွေยองเผ่เผ่กวยงาโรเสิกเสิกมาปิดาซะชวยเนใดนี้ชวยเอ็นทีเนชวยเยตองชวยเซนปันโดเลียนเลียนไถเวว่าชวยโดยองนี้โดดีนี้ในกะเวงกูเวเจอ้าวเทเวอาชะเยเมียนถွေกุนยูโดมูจาเลโรมีนะกา So like ba dwe dwe da yi ro Pye pye lwa ni ro Thay thay le la min tu bhyay no Le le dhamya yao no Pha pha maya khao jo ช่วยเอาจั๊วปิดาอย่างนี้รออรหัตถานามาอยู่รอตั้วรอเมียวอยู่รอมาสะอยู่พ้นหนูช่วยเอาเผ่เผ่กวยงารอเสิกเสิกมาอรหัตตาสังเวลาอย่างนี้มวยทีเนมวยเย็นตั้งมวยเส้นปั้นโหลเลียนๆเผ่หลูช่วยเว้นรออย่างนี้รอดอดีนี้ ในกระเวงกูวินเจอ้าวแท้เวอาชะเยเมียนถั่วกุมิวรอมูจาเลโหมีสกาโยโยดาสเวรอโยโยดาสเวรอปิ้วปิ้วเลยาเฉตอง We will listen in to Vyana Jiji Dhamya Yauna Mi Mi Maya Khaunja Shuyao Jwa Oda Da Yau Nida Lohi Dhatha Nama Adhara Dhera Nukha Mama Saye Tho Inni Aung Phe Phe Kwe Ngaro Se Se Ma Lohi Dhatha Gavala Ni Tanda Ni Ne Chani Pancha Paramya Yato Leya Leya Thainji Leya Leya Thainji Nito Yau Niro Do Nili Nekavengu Vinche Aute Vaya Shaye Nyantwe Konyuro Muja Lego Midaka No, no, Pshya Shara Lo, lo, Pshya Vara Piao, piao, Vinho, Neme, Tu Piaino เยเยตะเมียยาวนอเยเยตะเมียยาวนอเกเกตะเมียคองจอเกเกตะเมียคองจอนิยองจวลอหิตะยาวนิรอธรรมะธรรมะเลเจบวรอเจบวรอละบวรอกาสะยวยคะเมมะจวินโทโตโกรอเยไสไสมา เมไกดาสะท่านเจนนี่ปะเสปันยองเดเนนี่ด้วยเลยเลยนี่ด้วยเลยเลยวาเจนอยาวนี้รอดอดีนี่ในกะเวงกูเวเจอ้าวแท้เวอาชะยวยเมียนถั่วกุมอยู่รอมูจาเลกุมีตะกา Kākāyā sūnā Sāsādāma gōnā Vīvīpṣu mūjū tūpjāyīnā Tau tau dhamyā yāunā Mau mau dhamyā khaunchā Mau mau pe me se yau nyi ro
ตวาตระสะนะวะอะสระวัตตันตะวะตะวะเทชุมโยอะรุณัยโยยิเมตังเลยะเสปันโตเปญญะเปียวเปตะเลเลถะโตยองนิโตโตนิลีนะกะไวตูเวเจอัฏฐะเวอาเสยะเวเมญถะกวนมิโรมูจะเลกุมีตะกา ने नीला शेंदो श्वे श्वे न्या सेंपो यौं जों चु कुम्यु श्वे कुरा शी शिद न्या यौं नो ठी ठी कया खाउं जो शुभ्यो ज्वा बाबा यौनी रो दो भगवान बोलना तेरे बुशाओ ना मुझे आउटोनियो यों तो सोने चितो मुझे तो शिनो मिया भयादी मैं अमागाओ बच्चन भी सी सदो निभे बुझी कला यों ना जगो स्वमा दमो अजनो दोई दीरे दीरे दूसरा में गनाई ปัญญาตัญโญสิงโฆหน่วยนองอุกังด้วยขอตองทั่วปรณัยทาตุปทัญญังตวาสังฆะละเยตันนะเตวะโตมุแลวาตองลังกาเตชองชวยพ้องพ้องปรณเมจีพะยากุกุนิยังชิน ลลลุเปียงเลยเมียเยผู้จินุเลยาเวกีกีติปนาสินกีกีติตระชวนเอสลิติชิขากาเวน เอริโลพระญาติของเราเนี่ยจี้ไอ้จองนี่တော့6ปั๊บก็ตะบ้าเจตะบ้าเจเสียเสียတော့พระญาติတွေကปูโซตั้วดิเด้ไอ้ดิโลยောင်นี่တော့ดิหลွတ်တော်มูรี้တော့พระญาติของเราเนี่ยก็บ่ฮู้ปุฏิกาญาณมีนี้ออกกันนี่พี่တော့ไปเปลี่ยนโกซ่องเด้ชิมังกัตตะวะโหซ่องเด้เอริโลพระญาติของเราเนี่ยซ่องนี่တော့มูเด้อะยะโกชิมังกัตตะวะนี่ไส้ๆเนเนยောက်ลาพี่เด้คาจ่าတော့ พระญาติของเมียนเล่เมียนไล่ก็เมียยักษ์กันนี่ซาพี่แล้วมินิโกเล่ก็ညှုတ်ပြီးတော့အဝေးကနေတကြိမ်ခလန်းလန်းကနေမတ္တရလက်ဦးလေးကြီးခါလင်းညှုတ်လို့တကြိမ်နဲ့မင်းမဝေးကတကြိမ်အနီးနာရောက်တဲ့အခါကျတော့တကြိမ်နဲ့ဘေးသာရဲ့ဘယ်နဲ့ကြိမ်ရှိတယ်သုံးကြိမ်ကြည့်လို့ယူနေတော့ရှေခိုးတယ် ရှိခိုးလို့ပြည့်တဲ့အခါကျတော့တတ်ထားမိဗန္ဒီဘဂဝါတာဝကောဟမတမိဗန္ဒီဘုရောကြည့်တော်မူသောမြတ်စွာဘုရားဘဂဝါဘုရားရှင်ကိုရောမြတ်ကြီးဒီမေဖျားတပည့်တော်ရဲ့တတ်ထားဆရာပါပဲဘုရားအာဘုရားတပည့်တော်ဒီတာဝကောဟတမိရှင်မရရဲ့တပည့်တာတာဝကဖြစ်ပါသည်ဘုရားလို့အဝါဆန်းရှင်တော်ကြအောင်ကောင်းစွာမသွေလျောင်ထားလိုက်ပါပေတော့တည်း ဘုရားကြည်တော်မူသောမြတ်စွာဘုရားတဲ့ရှင်ဘုရားဒီတပည့်တော်ရဲ့ဆရာဖြစ်တော်မူပါပြီတဲ့တပည့်တော်ကဆရာဖရာရဲ့တပည့်တော်ကဖြစ်ပါတယ်ဘုရားတို့သုံးကြိမ်တိုင်းတိုင်းတတ်ထားမိဗန္ဒီဘဂဝါသာဝကောဟမတမိအဲ့ဒီလိုတပည့်အဖြစ်ခံယူတယ်ခံယူပြီးတဲ့အခါကျတော့ဘုရားရှင်ကိုရောမြတ်ကချက်တန်းကတ္တပါတင်ရှင်သားရဲ့ဘုရားဘောမှာအခုလို့ရုပ်တေကမှုပြုလိုက်တာဟာ มหาปฐวีเมยีโกราเจตันอโยติเปิเมโซยยุทธนาบ่นั่นเตยเลยดองทุชิเดมาปฐวีเมยีฮาเด้ตีมะขันနိုင်တော်เวเนตုံလုံးลาเลยเมดาใบเมโลงาพะยามาတော့มวยญิตะเบนหนองมาမတုံလုံးပါဘူးฉิตันเอหิกัตตะบะฉิตันกัตตะบะลาลองงาพะยาเตชินทาโกธรรมอมวย
ตัวเราไม่รู้ว่าว่าพระอาจารย์ของเรามีกาอาวาสกองกามะเมจารอมูลัยบาเวตะดีเสดากะตะบาเตเมอโยติเปดะหาตึกกูโยติลงอาจีนี่เด้เมดีไตนะมหาปฐวีมีจีโกเมอโยติเปจีเดมหาปฐวีมีจีถัดหลุหลาออกมาเด้ ငါဖရာတော့ကွာတော့မွေးညင်းတပည့်တော်ကတောင်းလို့ရှိမရှိပါဘူးတဲ့အဲ့ဒါမင်းငါတရားဟောမယ်တဲ့ကဲလာခဲ့တော့အေဟိကတ္တပအေဟိကတ္တပဘယ်နဲ့လဲပိပ္ပလိကနေဘယ်လိုဖြစ်လို့ကတ္တပဖြစ်သွားတာတော့ဆိုရင်ကတ္တပအနွယ်မို့လို့ကတ္တပလို့အနွယ်ကိုခေါ်တာမျိုးနွယ်ကိုခေါ်လိုက်တာဘုန်းကြီးတို့များစွာဘုရားကဂေါတမအနွယ်မို့လို့ဂေါတမကတ္တပအနွယ်မို့လို့ကတ္တပနာမည်အရင်းကပိပ္ပလိ ဒါပေမဲ့သူရဲ့မျိုးနယ်ကိုလိုက်ပြီးတော့မြတ်စွာဘုရားကအေဟိကတ္တပါရှင်သာကတဝါငါရှိလာခဲ့ငါဘုရားဒီသင်္ခေတဘုဒ္ဓမအမေပြီးတော်မူမယ်လို့ဘုရားရှင်ကိုရောမြတ်ကခေါ်တော်မူလိုက်တဲ့အခါကျတော့မြတ်စွာဘုရားခြေတော်ရင်ဝတ်ရှင်းတဲ့အချိန်ဘုရားရှင်ကိုရောမြတ်ကအဲ့ဒီမှာမိတော်မူတယ်တဏမတိဟာတေကတ္တပါအေဝံသိခိတ္တပံ ဒေဝမေဟိရောတ္တပံပိစုပန္တိတံဘဝေတ္တိထေရေတုနဝေတုမြေစီမေတုတိအေဝိတေကတ္တဗတိခိတဗံစေတံကတ္တဗတင်ချက်သားဟာမိမိထက်အသက်သိခါကြီးတဲ့သူကိုနဲ့ရွယ်သူဒန်းသူကိုအောင်ငယ်တဲ့သူလူ၃မျိုးယဟန်၃မျိုးကိုရကပြောတယ် မဲတဲ့ကြီးတဲ့ပုဂ္ဂိုလ်ရှိမဲတဲ့မဲတဲ့ရွယ်သူဒန်းသူပုဂ္ဂိုလ်ရှိမဲတဲ့မင်းနေတဲ့ပုဂ္ဂိုလ်ရှိမဲအဲ့ဒီတည်ရင်သုံးပေါ်သုံးပါလုံးမှာအလွန်အမင်းထမ်းတဲ့ဟိရိဥဒ္ဒပတရားနှစ်ပါးကိုအရင်ဦးဆုံးဖြစ်ပွားစေရမယ်မင်းအဲ့ဒီလိုနေနိုင်မှမလားတည်ရင်သုံးပေါ်သုံးပါလုံးကိုမင်းဟိရိဥဒ္ဒပကြောက်ချင်းလန့်ခြင်းဒီလိုမင်းထားနိုင်မှာမလားလို့ ဘုရားရှင်ကိုရောမြတ်ကမေတော်မူတဲ့အခါကျတဲ့ဧဝံဗန္တိတပည့်တော်မြတ်စွာဘုရားအဆုံးအမကိုလက်ခံပါတယ်ဖုရားဒီတော့မြတ်စွာဘုရားကသူ့ကိုဒီဩဝါဒကိုဘာဖြစ်လို့ပေးရတာတော့ဆိုလို့ရှိရင်တဲ့ရှင်မကတ္တပါတို့အမျိုးကဗြဟ္မဏပါဠပုံနာမျိုးကလာတာအနွယ်အဖြစ်ကတ္တပါအနွယ်မျိုးအဖြစ်ဇတ်အဖြစ်ပုံနာမျိုးပုံနာဇတ်ကလာ ပြမနာမျိုးကလားဒါကြောင့်ဇာတိမှန်ရှိတယ်တဲ့ဗာမှန်ရှိတယ်တဲ့လေအဲဇာတိမှန်ရှိတဲ့ဇက်ကြီးတယ်ပေါ့ချင်းချင်းပြောလို့ရှိရင်တော့အဲ့ဒါဘုန်းကြီးတို့အိန္ဒိယမှာရောက်ခဲ့တာပဲတချို့ဇက်ဘလောက်ကြီးလဲမကြီးလဲသူတို့တောက်တဲ့ယူခဲ့တဲ့ယူမတိုက်ဘူးအဲဒီလိုတွေရှိတာဟုတ်ဇက်ကြီးတဲ့ဇက်ခွဲတဲ့ဆိုတာဟိုဝိရဒုပ္ပဇာတော်ကိုပြန်ကြည့်ရင်လည်းသိတာပဲသူတို့ဇက်မှန်က
ตาเนี่ยเนี่ยนาตาเยเนี่ยเสียတော့ဇက်ခွဲတာလေးအဲ့ဒီမှာအဲ့ဒီမှာဝိရုဘာကငါထိုင်နေနေရာကိုမြတ်မတူးမတန်းသလိုလုံးနဲ့ဒီတာကြီးဝင်မင်းနေတနေ့တိမယ်ဆိုပြီးတော့နောက်ဆုံးတော့ဘာဖြစ်လဲတာကြီးဝင်မင်းနေအကုန်မျိုးဖြုတ်ပြတာဝိရုဘာမင်းကသူ့အမေကကြုံမအဖေကကောသလမင်းဒီဇက်တော်ရှိသားပဲဘုန်းကြီးတို့ဟောတာခဲ့တာဝိရုဘာဇက်တော်ဆိုတာအဲ့လိုထီအောင်ဇာတိမှန်ကြီးကြတယ်တို့က
ti man go pe bo lo me a chi go a chi lo na le no me ne yoe du than nu no me ao ngae de pauk go no ai di pauk go tou ma lo ma me ka go mo hi di uddapa de ya na ba tha pi do me set san ya me lo myat swa bya ka brahma u so o wa na ta che pe de ai la go tu lak khan de o man de shin me ya pyo de dai de pi do lak khan ma me lai na ba me chin tou ma me ก็มีนอกแต่เสียพระญาติกรณ์เนี่ยกะตาตมะติหาติกัตตะบะเอวันติกิตัปปังยังกิจิตมันตุนิตามิกุตลุปะทะหิตัมตะบะตังอัฏฐิงกัตตวะมนะติงกะไรตวะตัปปะเสตตะตังตัมปะนะหะไรตวะอหิตาตอตอธัมมันตุนิตามิเอวหิติกัตตะบะติกิตัปปัง Now, the church and the
नाने जे खामा आयु डबा से मधुआ बने तयागु असा अले असो तो बालो मा पिन्या ना पतारा ना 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 बालो ने सर्वीरो तया ना नहीं बा मला दी ओ वारा असो मागो मैं लाइना नहीं बा मला लो तया जे गोरमिया का अवासा कांगा मधे में जारो मुलाई बावे दी เสด็จกะตะบาเด้งาพะยาศีกรณ์เมียยะตานนารมมาเมยะหันปิ้วเมซวยยินทุติยะอัจฉะไล่นายะมากะมิตยานาเดอะคามาเด้สึกกูอายุธรรมมะตวาสิเบเด้ตยาสะฮ้อดีกะนี่ปิ้วเด้ตยาซ้องนี่ที่อองอสะอะเลอซ้องตုံးบาลงมาปัญญานะปะตาระนะนะบาลงเด้ใส่ปิ้วเมนานัยบะมะลาลุพะยากะตู้กะติตองเด้กะติตองเนาะเอวบันดิก้าวมาบิญญะสวาพะยาบันนี่โลญะสวาพะยาเนี่ยก็เนาะญะกะดิอ่อวาระโหดีกะดิโหตองอาระโหซวยยิน အရှင်မဂတ္တပါအကြမ်းမြင်ဘုဒ္ဓတံများတဲ့သူဖြစ်တဲ့အတွက်ကြောင့်မို့လို့ငါတိတယ်ငါတတ်တယ်ဆိုတဲ့မံကိုပယ်ဖို့လို့တဲ့တရားနာနေတဲ့ဟိုဒါငါတိပိသာကြီးပါအလျောက်တော်လည်းဒါငါတိပိသာကြီးပါအဆုံးတော်လည်းဒါလည်းငါတိတာပဲဆိုပြီးတော့တရားထဲမှာစိတ်မပါပဲနဲ့ပညာမန္တိတက်နေမှာကြောက်လို့ဘုဒ္ဓတအကြမ်းမြင်များတဲ့အရှင်မဂတ္တပါ ဒါကြောင့်အဲ့ဒီမံကိုလည်းပယ်ဖို့လို့အတွက်တရားရှင်ကိုရောင်မြတ်ဒီဩဝါဒကိုပေးတယ်တဲ့ပေးတဲ့တူတူပြန်မှနမတ္တကဇာတိမံနမတ္တကဘာမှလဲနမနှစ်ကပညာမံနမနှစ်ကဘာလဲလဲပညာမံအဲ့ဒီမံနှစ်ပါးကိုပယ်နိုင်မှမလားလို့မေးတော့ဧဝံဗန္တိကောင်းပြီနောက်ဆုံးတစ်ချက်ကြံသေးတယ်မြတ်စွာဘုရားကဒါကမတိဟံဒေကန္တဗ္ဗဧဝံသိကိတဗံ ဒါတတပါကတ္တသမိကာယတ္တတတိနဝေသဟိတတိတိအေဝဟိတေကတ္တဗံသိခိတဗံချက်တာကတ္တဗံတိချက်တာဟာကာယကတ္တတတိအာနာပါနအာယုန်တို့မှာဖြစ်တယ်ဒုက္ခဝေဒနာနဲ့ရှင်မဖြစ်တဲ့ပထမဇံအဲ့ဒီပထမဇံကိုသင်ရှင်သားရဲ့တဏ္ဍာမှာဆုံးခွာမသွားရအောင် အားထုတ်နိုင်ပါမလားလို့ဘဂဝံဘုန်းတော်ချောင်းဆူအောင်လန်းသူဖြစ်တော်မူသောဘုရားရှင်ကိုရောမြတ်ကအဝါစာကောင်းစွာမဲ့သူမိန်ကြားတော်မူလိုက်ပါပေသတည်းရှင်သာကတ္တပါတဲ့ကာယကတ္တတတိအာနာပါနတတိခန္ဓာကိုယ်ထဲမှာ ဘုရားတို့ဒါအထူးပြောကြရမလို့တော့ပါဘူးသတိပဋ္ဌာန်တရား၄ပါးထဲမှာကာယ ानु ဘသနာသတိပဋ္ဌာန်ဝိညာဉ် ानु ဘသနာသတိပဋ္ဌာန်စိတ် ानु ဘသနာသတိပဋ္ဌာန်ဓမ္မ ानु ဘသနာသတိပဋ္ဌာန်ဆိုတာအဲ့ဒီလိုသတိပဋ္ဌာန်တရားတွေအားထုတ်ရင်းနဲ့ဒုက္ခဝေဒနာနဲ့ရှင်မဲ့ဖြစ်တဲ့ပထမဇံအဲ့ဒီပထမဇံဟာချက်သားရဲ့တဏ္ဍာမှာဆုံးခွာမသွားရအောင်အားထုတ်နိုင်မှမလားလို့မေးတော့ဧဝံဗန္တ
ဒီမှာကတ္တပါဟာဥပတိတံပတ္တိနဲ့ပြေဆုံးတဲ့သူဖြစ်လို့သုကုသူချက်ခင်တွေ့တာတဲ့တဏှာလောဘမဖြစ်ဖို့လို့ညစွာဘုရားသည်အဲ့ဒီမှာဒီဩဝါဒကိုပေးတာပါလို့ဒီလိုပဲတို့တို့ကျင့်ကျင့်လိုရင်းမှရအောင်ပြည့်တတ်ဒီဩဝါဒသုံးချက်ပါဩဝါဒဘယ်နဲ့ချက်လဲ เอ็งงาพะยาไปเอาหมดเลยอวาระโกตินเชตันไล่หน่าနိုင်มั้ยဆိုရင်ရခုချိန်ကစပြီးတော့တင်เชตันဒီငါဘုရားရှင်ကိုရောမြတ်တာသနာတော်မှာတိတ်ခါမတင်သိမ်မဝင်ရပဲနဲ့ဂတိ၃ချက်ကိုရပြီနဲ့တပြိုင်နဲ့တည်းယဟန်ဖြစ်စေဩဝါဒပတိကဟနယဟန်လို ဘဂဝါဘုန်းတော်ချောင်းစုအောင်လန်းသူဖြစ်တော်မူသောဘုရားရှင်ကိုရောမြတ်ကအဝါစာကောင်းကားမဲ့သွေမိန်ကြတော်မူလိုက်ပါပေတည်းကဲယဟန်ဖြစ်တော်လဲလွယ်လိုက်တာပြေတတ်တည်းဘုရားနဲ့သူနဲ့နှစ်ယောက်တည်းဘုရားကယဟန်ပြည့်စုံဆုံးဖြစ်သွားတာပဲဟောမိနေတော်ဘောဓမီကြီးတို့တော့ဘော ကရုဏာတရား 18 ကိုလိုက်နာနိုင်ရင်ဘိက္ခုနီမဖြစ်စေဆိုတာနဲ့ဘိက္ခုနီမတွေဖြစ်ကုန်ရောဒီတိုင်းပဲရှင်မကသဗ္ဗလည်းပဲ
ตัยวนแล้วไม่ได้เอากมวนแล้วผ่าไปเนี่ยญาติสวาพญาเยอไม่ดอผิดอ๋อวาดปฏิกัสสนะยะหันเนี่ยเอ้อล่ะยะหันผิดตั้วบีโซไล่จ้ะโตไปยะได้ยะหันแล้วผิดแล้วผิดตั้วบหุปุฏติกญาณเป็นอ้อมมาเด้ยะหันผิดตายะหันแล้วผิดแล้วผิดตั้วยอ ရှင်မကသမကိုနောက်တော်ကနေခေါ်လို့မြတ်စွာဘုရားကြီးခရီးဆက်ကြွသွားပြီတဲ့မြတ်စွာဘုရားကရှေတော်ကရှင်မကသမကနောက်တော်ကလိုက်ကြွားသွားတယ်တဲ့ကြည့်ရတာအလုံးအလုံးကိုတင့်တယ်တဲ့အလုံးအလုံးကိုကြက်တည်းရှိတယ်စားတဲမှာဥမာထားလို့ပြောထားတာရှိတယ်မြတ်စွာဘုရားနဲ့ရှင်မကသမကြွားသွားဖို့ရွှေလေကြီးရဲ့နောက်မှာရွှေလေငယ်တွေတွဲပါလာတယ်လို့ဖြစ်နေပါတယ် ရှင်ကမြတ်စွာဘုရားကရွှေလီကြီးနဲ့တူတယ်။နောက်မှရှင်ကတော့ရှင်မကသမကရွှေလီငယ်နဲ့တူတယ်။ရွှေလီကြီးနောက်ကရွှေလီငယ်လိုက်သွားသလိုပဲတဲ့။အလုံးကိုကြည့်လို့တင့်တယ်တဲ့။အလုံးကိုချက်သရေရှိတယ်တဲ့။ဒါနဲ့တဏှာရောက်တော့မြတ်စွာဘုရားကလမ်းပေါ်ကနေလမ်းပေးဆင်းတယ်။လမ်းပေါ်ကနေပြီးတော့သွားနေတဲ့လမ်းပေါ်ကနေပြီးတော့လမ်းပေးဆင်းတယ်ဆိုတော့ကဘုရားထိုင်ခြင်းနဲ့ဆိုတာသိတယ်။ပြီးတော့
ไอ้โมโลเข้มไม่ไล่ตาเข้มไม่ไล่ปี้ได้คาจ้าတော့มาบ่นอจิတော့หมูตอนเนี่ยสวาพะยาอิดีเนี่ยมาไถนองหมู่ว่าพะยาชินน้อมเนี่ยพะยาพะยาตะบี้တော့เข้มไม่ได้ดุกะดุกุเต็งงั้นบ่มาไถนองหมู่ว่าพะยาตะบี้တော့ด้วยชินนี่ก็ต้องกาลัปปะโลอโจสีวาผิดบาเลยมั้ยพะยาตะบี้တော့เข้มไม่ได้ชินๆตูรูเปล่ามั้ย ရှင်မြတ်ဒီဘောမှာသတင်းသုံးမိပါထိုင်မေးပါရှင်မြတ်ထိုင်မေးရင်တပည့်တော်ကုသိုလ်ရပါတယ်တပည့်တော်အတွက်အကျိုးစီးပွားတွေအများကြီးဖြစ်ပါလိမ့်မယ်ဘုရားလို့ရှောက်ထားတဲ့အခါကျတော့မှာမြတ်စွာဘုရားရှင်ကိုရောမြတ်ကအဲ့ဒီသင်္ကန်းပေါ်မှာအตาရထိုင်သတင်းသုံးသတင်းသုံးပြီးတော့မြတ်စွာဘုရားကအဲ့ဒီရှင်မကတ္တဗာကြီးခင်မေးတဲ့သင်္ကန်းလေးကိုလက်လေးနဲ့ကင်ကြည့်တယ်ပွတ်ကြည့်တာပွတ်ကြည့်ပ
ญาติสาวพญาก็ไม่ไล่ได้ไอ้หลูบาเพลโลเมียสาวพญาก็ดีติงงานก้าวละจีลาโลไม่ดอมูดาโดสอยติงงานนี้แลไม่รู้เดบาแลไม่รู้เดเลยเอ้บาเพลโลเมียสาวพญาเนี่ยกูโลเมียก็กูละติงงานชื่อนี่ทาเวบาโลชื่อมันก็ประมาณเนี่ยติงงานนี้เลเจียได้แล้วสอยพญาเนี่ยดันดูทาจินโล ทีนี้อ่ะอธิบดีได้ชื่อแต่กาไปได้พญาวุฒิเนี่ยติงงานกูวุ่ยยะได้กูတော့ဟာพญาပဲတဲ့พญาเนี่ยดันดูท้าจินลุนักษาพญาก็ติงงานกูชิมุไล่ตาชินตันกัตตวะเมติงงานก้าวละยีลากว่าติงงานนูญญะละยีลากว่าဆိုရင်ရှင်မကัตตวะကဒီติงงานကိုဘုရားသူလှူမှာလှူရင်နက္ခာဘုရားကติงงานကိုဘုရားသူဘေးရမှာ แต่อย่างพ่อเยอะเนี่ยสาบยาตาธนาတော့มาพญาเนี่ยติงงานတော့ကိုလေဝတ်ခွင့်ရှိတာရှင်မကတ္တဘာတမားလေဟိုရှင်နာရီဘုဒ္ဓနာတို့လေအဲ့ဒီခွင့်ရေးမရဘူးရှင်မောက္ခလလည်းမရဘူးအနိနာမပြုစုလှုပ်ကျွေးနေတဲ့ညီကိုတဝင်းနဲ့ပွဲတဲ့အရှင်အနန္ဒလည်းဒီခွင့်ရေးကိုဘုရားကမပေးဘူးဖျားပေးတာအကြောင်းရှိတယ်ဖျားနဲ့ဒန်းတူထားခြင်းလို့ဒီတော့ကိုရောနဲ့ဒန်းတူထားခြင်းလို့ရှင် ဒီရှင်မကတ္တဗအရင်သာသနာတော်တွေကိုဝင်လာတာအဲ့ကသာဝကတွေဖြစ်တဲ့ရှင်သာရိပုတ္တရာတို့ရှင်မောက္ခလံတို့ဒီပုဂ္ဂိုလ်တွေကိုထားပါလားဆိုတော့မြတ်စွာဘုရားကရှင်သာရိပုတ္တရာတို့ရှင်မောက္ခလံတို့ဆိုတာဟာမြတ်စွာဘုရားအရှင်ကိုပြိဋိဘံစံသားရလိမ့်မယ်ဟောဒီငါသားတော်ကြီးကတ္တဗဒီတတ်တော်130ရှိမိတယ် ရှင်မကတ္တဗသတ်တော်ဘလောက်တဲ့လဲဟာသတ်တော်ရှေရှာတော်ကြီးပဲရှင်မကတ္တဗဟာပေါ်သေးသေးမအောင်မင်းနဲ့မင်းလိုက်သတ်တော်တရားနဲ့ဆက်ရှေတော်မူလိမ့်မယ်ဆိုတာကိုဖယားမြင်တယ်တဲ့ညစာဘုရားပြိဋိဘံစံပြီးတဲ့နောက်မှာတန်ခါအုတ်ဆောင်ဟာဖယားကိုစားတန်ခါအုတ်ဆောင်ဟာဒီရှင်မကတ္တဗမထေကြီးဖြစ်လာလိမ့်မယ် ဖယားရှင်ပြိဋိဘံစံပြီးလို့လေးလမြောက်တဲ့အခါမှာဝေဘာရတောင်းသတိပင်ကြီးပေါက်နေတဲ့လှိုင်ကူမှာသင်္ကန်းနာတင်ကြလိမ့်မယ်
เอริเต็งงานน่ะปวยโกตัดต่อชีพชิดเดดีชิมากะตะบันดิอุสังเจ็บบะเลยเมพะยาเป้เกเรเต็งงานโกปะคงมาเต็มพี่รอพะยากูซาบะดุกูซาเลยพะยาไม่ชีไปเมลุญัสวาพะยาเป้เกเรเต็งงานนี้ตุมาไม่ชีกูล่ะบะดุเต็งงานเลยพะยาเต็งงานดอดิพะยาเป้พะยากูซาเป้ เอ้าญาติพี่น้องหมู่เกเรดุบุตรเต็งงานนี้ก็ปะคงมามาเต็มพี่တော့ญาติพี่น้องเนี่ยกูซ้าหลุดเดไอ้เต็งงานน่ะเต็มปวยนี้มาตางาฤ4ซ้ายอ่ะอ่องลุสุบิ๊ดเนาะญาติพี่น้องก็ดาฤကိုจั่วเต็มพี่တော့อนาคตันตญาณတော်จี้ဖြင့်မြင်လို့เต็งงานเลยมาบ่แลมาได้เลยดังจังที่เต็งงานเนี่ยกุญจี้ကိုญาติพี่น้องก็ชี้จิ้วนี่ล่ะ ญาติพี่น้องศีลมากัตตมะเมตตังก้าวล่าจีลากวนลงไปတော့ดิศีลมากัตตมะไม่ถี่จีน่ะอัจฉิชื่อเนี่ยบะยินได้ลุบวะเด้ก็ดิปิสิก้าวไล่ตาเบยก็ยาตะเลเบยมาเวยะเลลุเมยิชูซ้าชูตวาเอ้อล่ะศีลมากัตตมะยะอัจฉิมั้ยศีลมากัตตมะศีลมาตวาไปတော့ตุปิสิตะคู่ก็ตวาไก่จีไปတော့ตวามะเมเนี่ยดิปิสิบะลောက်ตันเลยเบยไซมาเวลุยะตะเล เมไล่ตาเนี่ยศีมากัตตมะရဲ့အကျင့်ကခိုးလို့ပုံပါတယ်ကပြေးလိုက်တော့တာအခုသူ့ရဲ့ဆရာဖြစ်တော်မူတဲ့မြတ်စွာဘုရားရှင်ကိုရောမြတ်ကသင်္ကန်းကောင်းလာပြီလားလို့မင်းတော်လဲမူလဲမူလဲကိုရှင်မากัตตมะကမြတ်စွာဘုရားဒီသင်္ကန်းကြီးကိုရှင်မရားကိုလှူပါတယ်ဘုရားရှင်မရားဝေယုံသုံးဆယ်တော်မူပါဘုရားလို့လျှောက်ထားတဲ့အခါကျတော့မြတ်စွာဘုရားရှင်ကိုရောမြတ်ကချက်တန်းကတ္တပ္ပ เมงาโหดีเต็งงานหลุยเมงาเบเต็งงาวะมาเลยสวยร้องมาชิมากัตตวะกะบ้งหนอจีรหมู่ต้อมญาสวาพะยาชิมเมยาวุ่ยยုံหนอหมู่เต็งงาโหตะเบ้ดอก็ส่นเมซวยเองตะเบ้ดอวุ่ยยုံมาเมญาสวาพะยาโลอวาสะชินเนรจาอองก้าวสามะตวยเลี่ยวท้าไล่บาเบ้ดอตะดีดีรอบ้วยจีรหมู่ญาสวาพะยากะเจตนากัตตวะเมเซนาอองเซนาอองงัดเต็งงาอจองลิเมงาเนเนเปียวปะอองเม งาพญาရဲ့တင်ငန်းဟာဟောင်းလွန်နေတဲ့ပန်းတကူတင်ငန်းဖြစ်တယ်ဒီနေရာမှာတင်ငန်းဆိုတာမှတ်ပရေးတိုင်ဒုက္ခတင်ငန်းကိုပြောနေတာဗာတင်ငန်းကိုပြောနေတာသိမ့်မိုင်းတဲ့ဧကတိတော့လဲလာမဟုတ်ဘူးပခုံးတင်တဲ့တင်ငန်းချင်းလဲလာအဲ့တော့မြတ်စွာဘုရားရှင်ကိုရောမြတ်ကသူပခုံးတင်တင်ငန်းဒုက္ခတင်ငန်းကြီးရလာပုံလေးကိုမြတ်စွာဘုရားကပြောပြတယ်ငါတင်ငန်းကအဟောင်းကြီးกว่าတယ်ဒီတင်ငန်းဟာပန်း
ပထမရတဲ့သင်္ကန်းဘဒုအလောင်းမှာပတ်ထားတာတော့ဆိုပုံနာလို့ခေါ်တဲ့ကြုံမလေးသေးသွားတာအဲ့ဒီကြုံမသေးသွားတော့အိန္ဒိယထုံးနှံရှင်လာရပရိသတ်အဲ့ဒီကလာမသာကိုပိတ်တင်နဲ့ပတ်တာကိုလုံးတကိုလုံးအဲ့ဒီလုံးပတ်ထားတာပတ်ထားတဲ့အခါကျတော့ပရိသတ်ရေမြတ်စွာဘုရားအဲ့ဒီပိဿသွားကောက်တဲ့နေ့ကအဲ့ဒီအာဓုဘအလောင်းကဘယ်လိုဖြစ်နေတော့ဆိုတော့ပုတ်ပွားနေပြီတဲ့လောင်းတေတော့တက်နေပြီအ
ไปซะโหตั้วคว่าไล่တော့อตาတွေก็ลောက်တွေก็ติงงานเนี่ยป้าล่ะป้าล่ะเปยได้เอ้อเนี่ยเอ้อนี่ติงงานฮะงาพะยาရှင်กรณีอ่ะดีโลดีโลตั้วก้าวล่ะเนี่ยติงงานเอ้อไม่ดีติงงานเนี่ยจ้างก็เลยไม่ซินซาอุ้นเนาะไม่วุลุผิดป่ะมะล่ะงาพะยาวุ่ยอมมีเนี่ยห้าวนั้นนี่เนี่ยติงงานพะยาก็ดีติงงานตําไมลีเปียวป่ะล่ะไอ้นี่โตตั้วชาหาเนี่ยติงงานเนาะ ตะเทศะจวยดิหลุเดติงงานบ่ฮู้ตะจองงาพะยาวุบพี่รอฮาวนอนนี่เดติงงานสรอมมาญัสสาพะยาเดฮาวนอนนี่เดติงงานเพิ่นผิดไปจีซูรงเนบาเดปกโกริหาศีลมีฮะติงงานวุลุมะยาบ่ฮู้เดญัสสาพะยาเยติงงานโกคงจีซูไม่ရှိเดปกโกริตีละกงตมะรีโกปัญญาโกบ่เอ้อโกจีซูไม่ရှိเดปกโกริวุลุมะยาฮู้
ปริปัตติอัจจังโหผิดเจ็ดไหนเนี่ยซ้อนเอ็นชื่อเนี่ยปันนะกูซาวเนี่ยปู่ปู่นี่ตาเลยวุ้ยอยู่โหลย่าเนี่ยเป็นงั้นถ้าโหตีโหลญาติบาญาติโหไม่หนอหมู่นี่ตาเออใช่มั้ยก็ต่อไปบาเดียวเลยบ่หนอจี้โหลโหญาติบาญาติเสียเมย่าน่ะซ้อนมั้ยสู้ยิงเบ้ตุ๊กตังก็หนีไปแล้วบะดุอะล้องน่ะเว้ตั้วขวานน่ะได้ปิศาบิผิดไปดิแต่เว้อ แล้วแม่พระองค์อามาขันไล่ดอกเอ้อน่ะมญาสวาพระองค์ถ่ายนี่เด้ดูบุตรเต็งงานนี้ก็ปี้ปี้ตาผิดตัวไปพระองค์หลุปี้ตาผิดตัวไปเอ้อน่ะเนี่ยมญาสวาพระองค์ก็โกรธปาลาได้บะคงบงก็เต็งงานကိုရှင်မကသဗ္ဗလက်แท้ကိုထဲတာအဲ့ဒီချိန်မှာဘေးသားရေမဟာမထေရကြီးနှုတ်တယ်တဲ့မြတ်စွာဘုရားရှင်မယားတို့ဟာပြုနိုင်ခဲ့တာကိုပြုတော်မူကြပါပြီဖုရား ရှင်ဘုရားဝေယုံတုံးဆရာဝင်တဲ့ငါကိုရှေတုံးကဘုရုကိုမရှင်ဘုရားမပိတ်အပ်ခဲ့ဘူးပါဖုရားဖုရားတို့ဘီတော်ဟာရှင်ဘုရားတို့ရဲ့ဂုံကျေးဇူးတော်တွေကိုဆောင်တန်းနိုင်ခြင်းကမစွမ်းနိုင်တော့ပါဘူးဖုရားလုံးမပြောတော့လဲပြောပြီးတကယ်တော့စိတ်စေတနာမရှိတယ်မှာမထွေမြေကြီးဟာဧတံတေရဲ့အဲ့ဒီမှာပြဲသွားတုံလုံးတယ်မြေကြီးဟာမပြောတော့လဲပြောပြီးတကယ်တော့အသက်ထင်ရှားရှိတကယ်တော့ ตะคันไอ้นี่มามีเงินจี้ตัวหลุดเตะเงินเนี่ยแลไปได้ขนาดจ้ะเรามาเมษวาพญาရှင်กรณ์เมียกาရှင်มากัตตวะโหนอกต่อบากันนี่ขอลุเปตัตติเยวินลุวงโหจั่วทวาบิเบาะจั่วทวาแลวินลุโหยောက်ทวาบิได้ขนาดจ้ะเรามาเมษวาพญาရှင်กรณ์เมียธรรมมาตูต้องเลยได้สุอะได้ปิยไตดูรินสะป้องมาได้ดูรินมันบาแล เอ้ยเดชะ3มาတော့ดูดินนี่ကိုสร้างดีပြီးတော့วิปัสสนาเตียรี่โจษาปวงเมียอั้นทุ่งไล่ตาตัตตะอัฏฐะธิเวติ9เนี่ยเนี่ยปุถุชนบวชน่ะเป็นเนี่ยอัครวะธิเวติชื่อเหมี่ยวก็นี่มาตอนโทชิมังกัตตบะมะเทตุเมียจีติอรหันตังกิเลสตาอาตวะขอเลยเอากุขะเนี่ยยะหันนาဖြစ်တော့ ပါမုန်ကောင်းသာမသိဆိုင်ရောက်တော်မူခဲ့ပါပြီဒကာဘုရားရှင်ဘုရားနဲ့ခဏရဖဲနေလိုက်ရတယ်ဘေးတိုင်ရဲ့ရှေ့ရမြောက်တဲ့နေ့မှာယဟန္တာဖြစ်တယ်ယဟန္တာဖြစ်တော့လည်းပဲဘုန်းကြီးပြောခဲ့ပြီရှေ့ကအတိုင်းဒုရင်ဆက်3ပါးလုံးကိုအပြည့်ကျင့်တယ်တဲ့ကြောင်းထဲမှာဘရောမမဒီကိုလွန်တီးကောင်းမကြီးပဲနေတယ်တဲ့ တကယ်ဂရီပေါင်းကြောင့်များသောကြောဝချမ်းသာတဲ့တတိသားကြီးကသာသနာတော်ဝင်လာတော့လည်းပဲသာသနာကျင့်စဉ်တွေကိုပြေးပြေးပြင်းပြင်းကျင့်သုံးသွားပါတယ်ဒုရင်ဆက်3ပါးလုံးကိုကိုယ်တိုင်လည်းကျင့်တယ်ကျင့်ခြင်းနဲ့ကိုယ်တော်လေးကိုလည်းနီးပေးတယ်နီးပေးပြီးတော့အဲ့ဒါကိုယ်တိုင်ပဲတရားတွေလှည့်လည်ပြီးတော့ဟောနတ်စွာဘုရားထာမလည်းပဲလာပြီးတော့တရားတွေလာနာတယ် ရှင်မကသဗ္ဗနီးတူကျညာဟဲ့လို့ဆိုပြီးတော့အဲ့ဒါဟောခဲ့တဲ့တရားဟာတန်ရုပ်ပါဠိတော်ကြီးမှာကသဗ္ဗတန်ရုပ်ဆိုပြီးတော့တုတ်ပေါင်း73တုတ်ရှိပါတယ်ရှင်မကသဗ္ဗကိုအကြောင်းပြုပြီးတော့စံထားပြီးတော့ဥပမာထားပြီးတော့တန်ဃာတော်တွေလိုက်နာကျင့်သုံးဖို့လို့မြတ်စွာဘုရားတိုက်တွန်းခဲ့တဲ့တုတ်ပေါင်း73တုတ်ရှိပါတယ်တနေ့တော့သာဝတိပြီး เจโตชวยจองတော်ตังฆาโรတွေကိုဘွဲတည်းပြီးတဲ့နေရာမှာဘုရားရှင်ကိုရောမြတ်ကရှင်မကတ္တဗမထေသူမြတ်ကိုခေါ်ခိုင်းပြီးတော့ဣတေတကံဘေခုမမသာဝကန္တဒုတဝါရဏံယတိတမကတ္တဘောဘေခဝေယံတို့မြတ်အိုရှင်မတို့ဒုတဝါရဏံဒုတိ73ပါးလုံးကိုအပြည့်အစုံကျင့်သုံးတယ် မမသာဝကံဘိက္ခုနာငါဘုရားရှင်ကိုရောမြတ်ရဲ့သာဝကဖြစ်ကုန်သောယဟန္တော်တွေထဲမှာယတိတံရောယံမကသဗ္ဗောအကျင့်မကသဗ္ဗကိုရောကြီးသည်အဋ္ဌိရှိပါပေ၏။အိသအေသောအဋ္ဌိရှိမကသဗ္ဗမထေသူမြတ်ကြီးသည်အကံအေကောမြတ်ဆုံးအတ္တဆုံးအလုံးဆုံးပါပဲရေလို့ဘဂဝံဘုန်းတော်ချောင်းဆူအောင်းလံသူဖြစ်တော်မူသောဘုရားရှင်ကိုရောမြတ်က အဂါထာနေမြတ်ဆုံးရထာနာ၌တပေတိကောင်းသာမသွေချီးကျူးတော်မူလိုက်ပါပေသတည်းအဲ့တော့ဘုန်းကြီးတို့မြတ်စွာဘုရားရှင်ကိုရောမြတ်သာသနာတော်မှာဒုရင်73ပါးလုံးကိုဆောင်းတာ
ရှင်မကသဘာတဲ့ဘိက္ခုနေတွေထဲမှာတော့တဘာမှမရှိဘူးပြည်တိုင်းဆောင်းလည်းမဆောင်းနိုင်ဘူးဒါကြောင့်တပ္ပနာမှာတဘာတဲ့ပေါ်ခဲ့တယ်ဟိုလက်ဝဲရံလက်ရရံဆိုတာကတော့ရှိတယ်အမျိုးသားတွေဘက်ကဒါရီဘုရားနဲ့မောက်ကလံအမျိုးသမီးတွေဘက်ကခေမာနဲ့ဥပ္ပလောဟောအဲ့ဒီအက္ခဘာဝကအဆုံးကတော့ရှိတယ်ဒါပေမဲ့လို့တတိယမြောက်အက္ခဘာဝကတတိယမြောက်ဘာဝကကြားတဲ့အခါကျတော့ရှင်မကသဘာကိုဘုရား
turin pemayada wudua. Turin memayada wu. We need a dralo for it. We need a. We need to wear it. You don't need Dananama. We could need my Dananama. Shamakalabalo, when you machine. Shenari Bodanalo, when you don't need Dananama, she did. Kimayadware. Shenari, Shenari Bodanalo, when you came ayadware. Shema Mogalanolo, when you go, Shema Obolonga Yadware. ตะเวเมลุเชมากัตตวะโลลุเวญิวจารออะเมโยตะมีโยเยเบิกขุนีตานานามาไม่ရှိဘူးတဲ့ဒါကြောင့်ตัปปานามะตะบาเรท้อเนี่ยกุรอจีเวตัตโตเตยะ 20 เอราเมษาเมียปรินิพพานสันนาโกตีรจ้วลาละจ้วลาတော့ရှင်မကသဗ္ဗမရောက်ခင်မှာဘာလို့ကြာလဲဒီကမန္တမင်းနေတဲ့ရှိတဲ့နတ်တွေဇမာတွေကဘုရားအလောင်းတော်ကိုမီးရှို့တာမီးလုံးဝမငြိမ်းဘူးမီးလုံးဝမတောက်ဘူးဘုရားသားကြီးမီးလုံးဝမတောက်တဲ့အခါကျတော့မယန္တာကြီးကဆင်းနေတယ်ဘာဖြစ်လို့မီးမတောက်တယ်လဲတေဇောတာဘာလို့မလောင်တယ်လဲဆိုတော့ရှင်မကသဗ္ဗမရောက်သေးလို့အလောင်းတော်ကိုလုံးဝမီးရှို့လို့မရဘူးလေဘုရားအလောင
มีก็อโชมะขะดันเนี่ยไอ้นี่มาไม่ช่วยยาเนี่ยดะกาจีนี่ท้าไล่จ้ะဆိုပြီးတော့ตาထားတာตาတော့တို့တို့ဖြတ်ပြောမယ်ရှင်မကသဘာကြွားလာအောင်ကြွားလဲကြွားလာအောင်အဲ့ဒီမှာရှင်မကသဘာကဒိဋ္ဌာနဲ့ညသာမရဘူးအဝိဒိနဲ့ပသောဒိနဲ့ပတ်ပြီးတော့တခါလဲရှင်ပသောဒိနဲ့ပတ်ပြီးတော့အထထပတ်ပြီးတော့ရွှေတလားရွှေခေါင်းတော့မှထဲပြီးအလုံးပိတ်ထားပြီးပြီ အလုံးပိတ်ထားပြီးတဲ့အခါကျတော့မှအဲ့ဒီမှာရှင်မကသဘာမထေရသူများကမြတ်စွာဘုရားရှင်ကိုရောင်မြတ်ရဲ့ခြေရင်းကနေပြီးတော့မြတ်စွာဘုရားကိုဥသုံးကြီးသွားတိုက်တာဘုရားတိုက်အဲ့ဒါရွှေအခေါင်းကခြေထောက်ကနေပြီးတော့ခြေရင်းဘက်ကနေပွင့်လာပြီးတော့တတ်တော်ထင်ရှားမြတ်စွာဘုရားအလားခြေထောက်နှစ်ဆုကရှင်မကသဘာကိုအပူဇော်ခံနေတဲ့ပိတ်ထားပြီးသားအလောင်းကြီးကအခေါင်းကပိတ်ထားပြီးသားသူကတော့ပွင့်လာ အဲ့ဒီပုံဟာဘုန်းကြီးတို့ခုအောင်တဲ့ကုသေနာယုံမှာဘုန်းကြီးတို့ပြည်သားရောက်တဲ့ခါသွားကြည့်အောင်တဲ့ကုသေနာယုံမှာဘုရားခြေဘဝနှစ်ခုအပြည့်ထွက်နေတယ်ခြေမှာရက်နေတာရှင်မကသဘာဥသုံးနေတိုက်လို့ပြီးနေပြီးရောခြေဘဝတော့ကအလိုလိုပြောင်းသွားပြီးတော့ခုနတုန်းကခြေမိုင်းကအခေါင်းကလည်းပိတ်သွားတယ်သူ့သူပြန်ပြီးတော့အဲ့ဒါရှင်မကသဘာဥတိုက်လို့လည်းပြီးနေပြီးရောဘယ်သူမှမရှိပါဘူးလေသူကသူမိဘုံကြီးမ
อลาวเนี่ยอคองเนี่ยแท้ลาพี่เนี่ยอลาวเนาะฮะตะคายอเปญบ่เปลี่ยนถั่วละเดชิบัวก็น่ะส่งมาชิมากะตะมาอุละไตละไตไล่ออเอริเดิมมาตัดต่ออจีซုံးเนี่ยจันเนเกะดาล่ะชิมากะตะมาเว้ตัดต่อเตยะ 24เนี่ยจันเนเกะดาล่ะชิมากัตตปะเวตัตตะเตยะ24ตัวละตัตตะบะลาเลเตยะ24ตัวละเบยไดบะมาปรินิพพานสันโดลาบิอะลองเนาะกัตตปะเจ้าอ่ะเออโมนี่โหลเมียนสวาพะยาเนี่ยตานนาโรมากัตตปะอมีเกเนี่ยเทช้าเกเนี่ยปกุฤษีเดพะยาเยหันนาฤดิเลชีเดเออกัตตปะเนี่ยปะตะปี้တော့ပြောมั้ยกัตตปะพะยาเดกัตตปะพะยาเทช้าปွင့်တော့โสติปาละนามะเจ้าปุญญะมาเดนุ่งเนี่ยอาบวะวะดิปิ้งหุเชยวิเวตอဆိုပြီးတော့วิเวตတော့ 78 มาก็တော့มาพะยาปิ้งชีกาปွင့်တော့หมู่ตัวละกัตตปะพะยาบาพะยาเดเลย อ๋อบวชชินตูนี่แหละกัตตปะอะไรอะเมยนี่โตอะคู่มงยามาชื่อแหละอะลองเนาะกัตตปะบาแลเบกัตตปะโหลสุดไล่ย่าတော့มั้ยเออดิกัตตปะพะยาอะไรนอกแต่กะอุรุเวลากัตตปะอะไรนดีกัตตปะอะไรกะยากัตตปะอะไรอาชิมากัตตปะอะไรสิทธะกฐิกะกุมารกัตตปะอ๋อพะยาละแท้กะกัตตปะนี่นอกแต่กะตันเนญะกุมารกัตตปะถ้าพะยาละแท้กะ นอกแต่กะเก็งชิปุระกัตตปะนอกแต่กะปองลองศีลกัตตปะဆိုပြီးတော့กัตตปะတွေကအများကြီးပဲ
เออเบิกกัตตวะแหละอะกูอะลองนากัตตวะอะลองนากัตตวะเนี่ยตวานนี่จ้ะเบิกกัตตวะโดโลอไมจ้องโหไล่ไล่ได้อาคาจ้ะรอพ่อนี่โดดิอาศีมากัตตวะจีลงมาบ่ฮู้บะยะได้อาศีมากัตตวะจีก็เบมาปริณีบันสันนารงสอเยวิภาระตองมาเบมาปริณีบันสันนาแหละยาตะโจမျိုးปัปปะแหละวายนี่แหละตองนี้งาลงเนี่ยมาวิภาระตองสุราศีเลยไอ้นี่วิภาระตองสยีเป็นนี้ป่าวยาไหล่กูมา ประมาทเถิงานะเตียนเกเรไหล่คูมาเวชิมากัตตวะติปริณีพันธ์เนี่ยด้วยจังหมดโลพ่อนี่โดญมหานัยงามมงยาอนาวเหมี่ยวแผ่ไม้60กว่ามาชื่อเดอะลองเนาะกัตตวะหาชิมากัตตวะลงมาไม่ขึ้นไหนมูโลอไมจองมะยาก็สุบาเดบาสิโลเลยสอเยชิมากัตตวะติญมหานัยงามก็จั่วเดอสินลาแล้วไม่ชื่อแก ก้าวนี่บ่ยิโดปิยตะตวานนี่แหละอะล้องเนาะกัตตวะอะล้องเนาะกัตตวะสรว่าพญาหมู่ยะหันน่ะบ่แล้วบ่ยิดาอะล้องเนาะกัตตวะยกผู้เนี่ยปกปู่ฤทธิ์ปริณีบันสันในเนี่ยบ่เลุถ่าล่ะสะท้องบ่ป่าวป่าล่ะก้าวตုံးเนี่ยก้าวตုံးเนี่ยสรยะหันน่ะก้าวตုံးน่ะล่ะสรยะหันน่ะสะท้องเนี่ยสรว่าพญาพี่อ่ะ ဆိုတော့အလောင်းတော်ကသမားရဲ့ပုံကိုဘုန်းကြီးတို့ဗီဒီယိုမရောက်ဘူးသေးဘူးတော့ဗီဒီယိုနှိပ်ွေကြည့်လိုက်တာဗီဒီယိုကိုကြည့်တဲ့အခါဗီဒီယိုခွေထဲမှာလည်းပဲအလောင်းတော်ကသမားကဂရုံးနေပဲဆိုတော့အလောင်းတော်ကသမားဒီဖယားမဟုတ်ယဟန္တာဘာလဲမရေးတာအေးဥကောင်းတော်မှာဆန်တော်မှာပါတာကိုကြည်ချင်းအားဖြင့်ဘုန်းကြီးတို့ပြေးတိုင်တာယဟန္တာလို့ဘုန်းကြီးတို့ပြေးတာဒီလိုမှအကောင်းကြီးအဲ့ဒီယဟန္တာဟာ
कंपेशन नराबड़ी सिद्धू मेने बामेने ले बिया नराबड़ी सिद्धू में लेते हैं यहाँ ना यहाँ ना यहाँ ना लोटे शादे अशिंकतपारे ऐरे शिंकतपाये जाती का बेरारो सोलोशी ठीले म्यो सीएनसु पाऊं लाऊं युआ जाने में ना पाऊं लाऊं युआ रे पायवाले रे पाऊं लाऊं युआ जादी रे भाई जो बीए दाई दाजो पाऊं लाऊं शिंकादबा पाऊं लाऊं शिंकादबा सुना ऐरा भाई बीए दाई ऐरा भगवान जो आऊं है नमँ जो कुआरे या मत तो यहाँ साउडी रे तो यहाँ आठ उदे यहाँ डालो ठेंशारे ऐरे पाऊं लाऊं शिंकादबा बीहो नेंगा พระพุทธเจ้าตรัสขาจาติโหกะณีภิโรยมภิโหปัญจั่วลาတော့เอริปองลองศีลกัตตวะญาณาจีเนี่ยอตุธัตตอ33คนสุปาลาเรเดธัตตอบะลောက်แลธัตตอ33คนสุเนี่ยอตุเมียสวาพะยาศีกรณ์เมียเนี่ยเมยูတော့ตสุบายาลาเรเอน่ะพะยาศีเนี่ยธัตตอฤโหทาปนาภิโรอัตถะญมะเวงาอนันต์ปยามา ที่ป้องลองเสียกัตตวะก็เสดีดิเสดีดิชอบเตะล่ะเสดีดิเสดีดิเสดีดิชอบเตะล่ะตูเตะเกเรเสดีดิมาตั้วๆพี่รอตวาตวาโซเลยเด้ตูเตะเกเรเสดีดิมาตั้วๆพี่ตวาๆพี่แห่ละตะเถนตองยิงก็หนีพี่รอตูแลโหชิมากัตตวะจีโหลเวเนี่ยอดีตยังไม่ရှိหูชิญๆโดยจ้องไม่ถ่ายรู้บ่ตะเนียมาตูเตะเกเรเสดีมา ตวาตะเนตองไล่โอเวดัดต่อชื่อเสดีมาตะเนตองไล่ไอ้นี่โหลเนี่ยตวายินตวายินก็หนีพี่တော့ชอบตวายไล่ตาปี้ไตเมี้ยหมู่เนี่ยต้อจ้องไอ้นี่ก็นี่ตะเส้นอเมี้ยต้อจ้องเนี่ยไอ้นี่ก็นี่ตะเส้นตုံต้อจ้องไอ้นี่ก็นี่ตะเส้นเบโกย่องล่ะတော့ဆိုတော့ย้อนเนี่ยเบโกตาธนาปุตวาล่ะย้อนเนี่ยเบโกตาธนาปุอตวามาอခုเนียอခုเนียปုံตองปုံญาเนี่ยมะกูตองโตเยสုံเนี่ยอะมา ไอ้นี่อะล้องတော့กัตตวะก็โหย้อนเนี่ยก็ไม่ยောက်တော့เว้ยไอ้นี่มาเนี่ยมันไม่จำชื่อพี่တော့ปริณีบันสันดาปริณีบันสันเนี่ยอาการจ้ะတော့มาไอ้นี่มาบาลงจ้ะตะเลยอศีกัตตวะจีญูโก้เวสิกัดเนี่ยดกาธรรมฤาศีกัตตวะเนี่ยอะล้องတော့มีตะโจพี่တော့ไอ้นี่มีตะโจเนี่ยญาติมาเว้ยปองลองศีกัตตวะเนี่ยยกถุတော့โกยกถุတော့โกตีท้าพี่တော့ อล้องบ่ปรินิพพานสันนิเรปงตระบ่ตีท้าพี่တော့โกกั่วจ่าดาหมอลุเอ้ออล้องดอกัตตปาเด้บาลุขอเลยอล้องปงตระปรินิพพานสันนิเรปงตระอล้องเปลี่ยนหน้าดาบ่เอาเข้าไม่แท้อูบ่
เอราจอมโหลอะลาวดอกัตตปะโหลขอดาชิมากัตตวะมโหกัตตวะเมสวะเบียมโหปองลาวชิงกัตตวะเยปงทูโกปริณีมันสั่นตัวได้ในญาติมาอะไรเนี่ยมาปริณีมันสั่นน่ะได้เอราชาวโกจิญูได้ดการมาริกาตีทันโกเวอ่ะโหลเอราโหอะลาวดอกัตตปะอะลาวดอกัตตวะสุดามาทาอะลาวดอสุดาตีตัวได้อะลาวโหเบียดาโหลาเบียได้ โอ้เชลาวโนบะเซลาวโนยะฮาลาวโนดาเมียวบ่ละมุอะลาวโซดาตีตวาเลอะลาวนี้บ่เปียวดาเอริอะลาวปงตันตันทุบพี่รอโกเวเรเนียมอโลอะลาวโนกัตตะบะบาโลขอดะเลอะลาวโนกัตตะบะดิพะยาบ่ฮู้ยะฮานาบาละบะเยไดเกเอราอะลาวโนกัตตะบะพะยาตะไมเลปี้ดิไกปี้ๆบ่ฮู้ล่ะ ပြီးပြီရှင်မကသဗ္ဗအကြောင်းလည်းပြီးပြီဒါကြောင့်ဘုန်းကြီးတို့ရှင်မနေငယ်မှာရှိတော့အလောင်းတော်ကသဗ္ဗသည်ရှင်မကသဗ္ဗတတ်တော်တရားနဲ့ဆွေတဲ့ရင်သုံးသွားတဲ့ဒုရင်73လောက်ကိုဆောင်းသွားတဲ့ရှင်မကသဗ္ဗကြီးလုံးဝမဟုတ်ဘူးဆိုတဲ့အကြောင်းပေါင်းလောင်းရှင်ကသဗ္ဗဖြစ်ပါတယ်ဆိုတဲ့အကြောင်းအရာပါကသဗ္ဗနဲ့နာမည်တူအကြောင်းအရာများကိုဒီနေ့ရှင်မကသဗ္ဗရဲ့ထေရဘာရန်တရားကို
ကျင့်သုံးခံမှုရှောက်တိရတဲ့သီလကုသိုလ်ကံစေရနာထုံးမတဘာမိမိတို့တတ်ဆွမ်းသမျှသောလူတန်းဝေယျဖျားများတို့ကိုစေရနာသုံးနာပြထမ်းပြီးတော့လူတန်းရတဲ့ကုသိုလ်ကံစေရနာဤသို့ပေါင်းအများများလာစွာသောကုသိုလ်ကံစေနာပေါင်းကောင်းမှုတို့ကြောင့်မအိုးရမနာရမတရားဖြစ်သောအသင်္ကတတ္တများလာစွာသောနိဗ္ဗာန်ရွှေ့ပြီးမြတ်ကြီးတို့ဒီဌာနဒီသီလဒီဘာဝနာတွေနဲ့လင်မြန်စောစွာ ရလွယ်ရောက်လဲမြတ်မှာပြုလဲနိုင်ကြပါစေကုန်သော်ရဲ့လို့ဗဒနာအောင်စုပြုနိုင်ကြပါစေကုန်သတည်း